དེ་ཅན་པོ་རེད། སྤྱིར་བཏང་གི་ཁྱིམ་ཚང་གི་ནང་ང་དེ་རིགས་གཉིས་ཡོད་གི་ཟེར་ནི། ད་སྤྱིར་བཏང་གི་འུ་ཆོ་གི་དེ་གི་ཆོས་དད་མང་ཚོགས་གི་ད་མང་ཆེ་བ་ཟིག་གི་ཁྱིམ་ཚང་འུ་ཆོ་གི་ད་གྲྭ་བ་མེད་ས་དེ་ཉུང་ཉུང་ཟིག་རེད། སྤྱིར་ན། གལ་སྲིད་དེ་གི་ཅིག་རང་གི་ཉེ་རིང་ས་གསུམ་ཟིག་གོ་ན་ཆོག་གི། དེ་མོའི་གྲྭ་བའང་མེད་ནི། རང་གི་བུ་རྒྱུད་ན་ཡང་དེ་གི་གྲྭ་བ་མེད་ནི། དེ་མོ་ཡིན་དུས་དེ་རང་གི་ཁྱིམ་ཚང་གི་ནང་ན་དེ་གི་ཅིག་ཆོས་ལུགས་གི་སློབ་གསོ་འདི་སྤྲད་ནོ་དེ་མ་བོ་དུས་དེ་ཕ་མ་སུ་འདྲ་ཟེར་ན། ད་ཅིག་གཞན་པ་ན་དེ་གི་དེ་ངོ་ཤེས་འདྲ་ངོ་ད་ཅིག་འུ་ཅིག་གྲྭ་འབུམ་འབུམ་ཡིན་དུས་ཁྱེད་རང་ད་གྲྭ་ཟིག་འབོད་རྒྱུ་ཟེར་ན་རང་གི་ངོ་མ་ཤེས་ན་ངེད་ཚང་གྲྭ་ཟིག་ཡོང་རོགས་གོ། ཁྱོད་དེ་གི་ཅིག་མྱུར་ནས་མཉམ་དུ་ཁྱོད་ངོ་ཟིག་ཧ་གྲོགས་ཤིག་ད་དེ་མོ་དེ་ལོབས་འདུག་ནི། དེ་ཡ་བ་འདྲ་འདྲ་ཟིག་གི་དེ་གི་ད་ཅིག་ངེད་ཚང་གི་ཁྱིམ་ཚང་གི་ནང་ང་གཟའ་འཁོར་འདི་མོ་ཟིག་གི་ནང་ང་ཅིག་བློ་ལྡོག་རྣམ་བཞི་དུ་བྱ་རྒྱུ་གི་དེ་གི་སློབ་ཁྲིད་ཟིག་འགོ་བཟུང་བསམ་གི་ཡོད། ད་ནི་ད་ཅིག་ངེད་ཆོ་ག་ཐད་ཀར་ཅང་དེ་གི་ཟིན་ཞོག་ས་ཅང་མེད་གི། དེ་ཁྱེད་ཀྱི་དགོན་པ་གྲྭ་ཚང་སོགས་བླ་མ་སོགས་དང་འདི་མོ་སོགས་ཡ་ར་ཞུས་འདུག། ཁྱེད་རང་དགོན་པ་རང་གི་དགོན་པ་ན་འདི་མོ་འདྲ་ཡིན་ན་ཡ་ར་ཞུས། ཉི་མ་བདུན་ག་རིང་གང་འདི་མོ་གི་སློབ་ཁྲིད་ཟིག་གནང་ནི་ཟིག་ཅིག་ངེད་ཀྱི་ཁྱིམ་ཚང་གི་ནང་དེ་གནང་རོགས་ཟེར་ནི། ཁྱེད་རང་དེ་གི་ཞུ་བ་ཡེད་རྒྱུ་གི་དགེ་འདུན་གི་གདན་ད་དུར་གི་བཤད་ལུགས་གཅིག་ད་ནི། དེ་ནས་དེ་གི་ད་ཡ་ཁྱིམ་ཚང་ཕྱི་ལ་དེ་གི་ཅིག་རྒྱུགས་ལེན་ནོ་གི་གདན་ཞུ་དགེ་རྒན་ད་དེའང་ཡོད་དགོས་རྒྱུ་ཟིག་རེད། སྤྱིར་བཏང་གི་དེ་གི་གང་ལྟར་ཀྱང་ངའི་ཁྱིམ་ཚང་ཟེར་གོ་རྒྱུ་དེ་སློབ་གྲྭ་ཟིག་གི་འཆར་གཞི་འདི་འདྲ་ཟིག་རང་གི་བསམ་བློ་འདྲ་ཟིག་ན་ད་ཅིག་ནོར་བ་ཡིན་ནའང་ཐང་། ད་ནི་གང་ལྟར་ཀྱང་དེ་མོ་ཟིག་སོང་། དེ་ཡིན་ན་སློབ་གྲྭ་ཟིག་མཚོན་ན་གི་སློབ་གཙོ་ཟིག་དང་སློབ་མ་ཟིག་བསླབ་གཞི་ལ་སོགས་པ་འདི་མོ་གི་སྒྲིག་ལམ་ཡོད་དགོས་པ་གཞིར་བཞག་གི་སྟེང་གི་མཚམས་མཚམས་སུ་ཅི་ཟེར་ཟིག་དེ་སློབ་གྲྭ་ཕྱིའི་དེ་གི་ད་ཕྱོགས་གང་ཐད་གི་དེ་གི་ཅིག་འཇོན་གི་ཡོད་མེད་གི་སྟེང་ཅིག་རྒྱུགས་ལེན་ནོ་གི་འདི་མོ་མང་ཡོང་དགོས་ཁོ་ནི་རེད་ན། འོ་དེ་མོ་གི་ཡ་བ་ནི་ཁྱིམ་ཚང་འདྲ་ཟིག་ནང་ཅིག་ཁུར་གི་རྒྱུགས་ལེན་ནོ་གི་འདི་མོ་གི་དེ་གི་གདན་ཞུ་དགོས་གི། དེའི་གདན་ཞུའི་དགེ་རྒན་གི་ཚད་གཞི་དེ་ཆི་མོ་ཟིག་དགོས་གི་ཟེར་ཡོང་ན། འོ་ད་ཅང་དེ་གི་ད་ལྟ་འདིའི་མདོ་སྔགས་རིག་གནས་དང་བཅས་པ་ཐམས་ཅད་དུ་ཐུགས་མཁྱེན་འདུག་གོ་ནོ་གི་དེ་གི་གཞུང་ལུགས་རབ་འབྱམས་པ་དང་ནི་འབུམ་རམས་པ་ལ་སོགས་པ་དེ་མོ་ཟིག་ག་ཅང་ཡང་མི་དགོས་གི། འོ་ཡ་དེ་གི་དེ་ཡང་ཅང་ཡང་མི་དགོས་གི། འོ་ན་ཆི་མོ་ཟིག་དགོས་གི་ཟེར་ན། དེ་འདྲ་འདྲ་ཟིག་གི་ནི་དེ་གི་ཅིག་ཡང་དགེ་ཚུལ་སློང་འདི་མོ་གི་དེ་གི་ད་ལྟ་འདི་རྣམ་པ་ཅན་གི་དེ་གི་བླ་མ་དང་དགེ་བའི་བཤེས་གཉེན་ལ་སོགས་པ་མཁན་པོ་ལ་སོགས་པ་དེ་མོ་ཡང་ཅང་མཐའ་གཅིག་ཏུ་ངེས་པ་མེད་གི། གང་ལྟར་ཀྱང་ཆི་ཟེར་ཟིག་དུས་དེ་ནི་ཆོས་ལུགས་ཀྱི་སློབ་གསོ་རང་གི་ཆི་ཟིག་གི་ཆེད་དུ་གདན་ཞུ་ཡེད་གོ་ན། དཔེར་ན་བློ་ལྡོག་རྣམ་བཞི་ཟིག་དེ་གི་ད་ཁྲིད་དགོས་གི། ཉི་མ་བདུན་ག་རིང་གང་དེ་མོ་གི་ད་དེའི་རིང་གང་དེ་གི་ཅིག་ཡོང་རོགས་དགོས་གི་ཟེར་རྒྱུ་ཟེར་ན། ཁུར་གི་བློ་ལྡོག་རྣམ་བཞི་ཟིག་ག་ཅིག་གོ་བརྡ་ཟིག་ག་ཞིབ་མོ་ཟིག་སྤྲད་ཤེས་ནི་ཟིག་ཡིན་དང་ན། ངས་དེའི་དགེ་རྒན་འདིའི་དེ་གི་ད་དེ་སང་ང་དེ་གི་གདན་ཞུ་ཡེད་དགོས་རྒྱུ་དགེ་རྒན་གི་ཆ་རྐྱེན་འདི་འགྲིག་འདུག་གོ་གི་བསམ་གྱི་ད་དེ་ཡོད། སློབ་གསོ་ཟིག་དང་ཁྱིམ་བདག་སྒྲིག་ཁྲིམས་ཟིག་དང་། ཚོགས་པ་ཟིག་དང་ལས་བྱ་ཟིག་དེ་ཟིག་གི་སྟེང་ནས་སོང་བཞག་ཐབས་སམ། དེ་ན་དེའི་ནང་ནས་ཁྱིམ་བདག་གི་སློབ་གསོ་རེད། ཁྱིམ་བདག་གི་སློབ་གསོ་དེ་ད་ཁོང་གིས་གསུངས་པ་ནང་བཞིན་དུ་གལ་ཆེ་རྒྱུ་ཚང་མ་ལ་གཅིག་གྱུར་ཡིན་གྱི་རེད་ཟེར། དེ་ཕྱོགས་ལ་ཅིག་འདུ་ཤེས་ཟེར་གོ་ན་ལྟ་ཚུལ། ཡིན་ན་ཡང་ཅིག་ཁ་སང་དེ་རིང་རེད། སྔར་གྱི་འདི་ཚོའི་ནང་ན་གནད་དོན་གང་ཡོད་གི་ཟེར་ན། ད་ཁྱིམ་བདག་ཕ་མ་ཡིན་ན་རེད། དེ་མ་ཡིན་པའི་ཁྱིམ་བཟའ་ཚང་གཞན་དང་གཞན་ཡིན་ནའང་རེད། དེ་ནས་ཅིག་དགོན་པའི་དགོན་བདག་ཅིག་ཡུལ་ཚོའི་འགོ་དཔོན། ཅིག་སྡེ་བ་གི་ཅིག་སྡེ་དཔོན། འདི་ཚོ་ཚང་མ་བོ་ཡང་ནས་ཡང་དུ་སློབ་གསོ་སྤྲད། ཡང་ནས་ཡང་དུ་གོ་བརྡ་སྤྲད་ན་དེ་སློབ་གསོ་གཏན་ནས་མི་འགྱུར་བས། དེ་ཅིག་ད་འཇིག་རྟེན་མ་རབས་ཀྱི་སྤྱོད་པ། རྐུ་ཡེད་རྒྱུ། ཇག་རྒྱག་རྒྱུ། འོ་ད་འདི་མོ་ཡི་གི་ཕྱོགས་ལ་དེ་གཞིགས་ནས། ད་ཅིག་བོད་རང་གི་ས་ཆ་འདི་མ་ཟད། མི་རིགས་གཞན་དང་གཞན་ལ་སོང་ད་དེ་ཅིག་ནག་ཚོང་རྒྱག་རྒྱུ། འདིའི་རིགས་ཅིག་ཏུ་གནད་དོན་རབ་དང་རིམ་པ་མང་བོ་ཟིག་ཏུ་ཁ་སང་དེ་རིང་འབུད་དང་འབུད་བཞིན་པའི་སྒང་རེད། དེ་ཡིན་ན་ད་འདས་དུ་ཁྱེད་དུ་སོང་ཡིན་ན་དུ་ཁྱིམ་བདག་སློབ་གསོ་ཅན་པོ་དུ་ཆི་ཟིག་འདྲི་ཟིག་ཅིག་ཏུ་དཔའ་དགོས་ས་ཡག་གི་ཅིག་དཔའ་སྟོབས་ཡོད་ས་ཡག་གི་ད་མ་གི། འདིའི་ངན་པ་སྲིན་པོ་ཁྲོ་ཅན་གྱིས་བཟུང་ཟིན་གི་གནས་འཛིན་ཐུབ་འདྲ་བཀོད་པ་ཡོད་དམ་མེད་ཅིག་གི་ད་ཚུར་ཕྱོགས་ནས་ཅིག་སོང་ན་དུ་དྲི་བ་གཅིག་དེ་འཕྲོ་ད་དེ་ཁྱིམ་བདག་གི་སློབ་གསོ་དང་འབྲེལ་བའི་གྲྭ་བ་ཟིག་ཡིན་ན་ད་མ་འོངས་པ་ན། རང་གི་ཁྱིམ་ཚང་ལ་གྲྭ་བ་རང་གིས་བདག་རྒྱག་ཐུབ་ནི་ཟིག་རང་གི་ཁྱིམ་ཚང་ལ་གྲྭ་བ་རང་གིས་སློབ་གསོ་བཏང་ཐུབ་ནི་ཟིག་དེ་མོ་ཟིག་ཏུ་དགོན་པའི་གྲྭ་བ་འདི་ཚོ་ཡིན་དགོས་གི་ཟེར། དེ་ཡིན་ན་ད་ལྟ་ཁོང་རྣམ་པའི་དེ་གསུང་བཤད་གི་ནང་ན་ད་དགོན་པའི་གྲྭ་བ་འདི་དག་དགོན་པ་འདི་སྤུས་དག་དང་མི་དག་ཚང་མ་བོ་འདི་དགོན་པའི་དགོན་བདག་ལ་རག་ལས་ཡག་གི་ཟེར། དེ་ཡིན་ན་ཅིག་དགོན་པའི་གྲྭ་བ་འདི་ཡང་དག་པ་ཉིད་དུ་སོང་ན་དེ་ཡང་དགོན་པའི་དེ་དགོན་བདག་གི་གཟི་བརྗིད། དེའི་དེ་ནུས་པ་དང་དེའི་ཁྱད་ཆོས་དེའི་ཡོན་ཏན་རེད། དགོན་པའི་དེ་གྲྭ་བ་འདི་ཚོ་སྤུས་ཀ་ཇེ་ངན་ན་སོང་། དགོན་པའི་གྲྭ་བ་འདི་གྲྭ་བའི་ས་ནས་འདུག་མ་ཐུབ་རྒྱུ་འདིའི་སྐྱོན་འདི་ཡང་རྩ་བ་གནད་དེ་ལོག་ན་དགོན་པའི་དགོན་བདག་ག་ཐུག་ཡོད་ད་ལ་གི། དེ་ཁོང་རྣམ་པས་ཅིག་མང་བོ་གསུངས་བཞག་ད། དེ་ཡིན་ན་ཁྱེད་ཀྱི་ལྟ་ཚུལ་ཡང་དེ་ཡིན་གྱི་རེད་བསམ། དེ་ཡིན་ན་ད། ད་མ་འོངས་པ་ན་བོད་གི་དེ་གྲྭ་བ་འདི་ཚོ་ཚང་མས་བོད་གི་ཁྱིམ་ཚང་རང་བདག་སྐྱོང་ཐུབ་ནི་དེ་མོའི་གྲྭ་བ་ཟིག་ཏུ་གསོ་སྐྱོང་ཐུབ་དགོས་ནི་ཡིན་ན། ད་ཐབས་ལམ་གང་ཚོད་བསྟེན་ད་དེ་ཁྱེད་རང་ནི་འདིའི་ཐབས་བཀོད་ཅིག་འཐེན་དགོས། ཁ་སང་དེ་རིང་ད་ས་ཆ་འདི་དང་ནི་དེ་ཡུལ་ཕྱོགས་འདིའི་དགོན་པ་ཡིན་ན་རེད། སྡེ་བ་འདི་ཚོ་ཚང་མ་ལ་ཆ་རྒྱུས་ན་གི་ཉམས་མྱོང་ན་གི་དེ་ན་གང་ཡིན་མི་ཤེས། གཞན་དང་གཞན་ལ་བསམ་བློ་བཏང་སོང་ནི་ཡིན་ན། ད་ཅིག་དགོན་པའི་དགོན་བདག་ཡིན་ན་རེད། དགོན་པའི་ལས་སྣེ་བ་ཚང་མས་ད་ཅིག་བཤད་གྲྭ་དང་སློབ་གྲྭ་འདི་ཚོ་ཚང་མ་བཙུགས་དགོས་གི་ཟེར་དེ་རིགས་བཤད་དང་འདི་མང་ཚོགས་འདིའི་ནང་ན་གནད་དོན་གང་ཡོད་གི་ཟེར་ན་མང་བོ་ཟིག་གི། འོ་ད་དགོན་པ་ཟེར་གི་འདུག་ཀྱི་དེ་གནས་དགོས་ན་ཁོང་ཞག་ག་དེ་ལྷ་སྡེ་ཟེར་དགོས་ན་འདྲ་གི། དགོན་པའི་སྡེ་བ་འདི་ཅིག་འདོན་སྐུ་རིམ་ཡེད་ནོ་དེ་ཡོང་དགོས་གི། འདི་འདོན་སྐུ་རིམ་ཡེད་ནི་ཟིག་མ་ཡོད་ནི་བཟུང་སྟེ་དགོན་པའི་བཤད་གྲྭ་དང་སྒྲུབ་གྲྭ་འདི་ཚོ་ཡོད་མ་ཡོད་ཀྱང་མེད། འོ་དེ་མོ་ཟིག། འོ་ད་དེའི་ཅིག་ཏུ་མང་ཚོགས་ཀྱི་བསམ་འཆར་དེ་དང་བསྟུན་ད་དེ་ཁྱེད་རང་ནི་ད་ཅིག་ཐབས་བཀོད་གང་འཐེན་ན་གི་ཟེར་ནས་ན། མང་ཚོགས་ཀྱི་སྟེང་ཧར་ཆེད་དུ་དེ་ལོ་གཅིག་ཙམ་རེ་ལོ་གཉིས་ཙམ་རེ་འོ་འདི་མོ་ཡ་དེ་འགྱོ་ནི་ཅིག་ཞབས་བརྟན་ཚོགས་པ་ཟེར་གྱི་དེ་མོ་ཟིག་ཏུ་བཤད་ནས་དེ་རྒྱུན་མཐུད་ནས་དེ་ཕྱི་བ་དེ་བཏང་འགྱོ་བ། དེ་ཡིན་ན་དེ་མོའི་ཞབས་བརྟན་ཚོགས་པ་འདྲ་བཙུགས་དགོས་ཐུག་ཟེར་གོ། དེ་མོ་གི་ནང་ནས་སོང་ནས་བཟུང་སྟེ་ད་ང་འདྲ་ཟིག་གི་ད་ཀྱང་འགྱོ་འགྱོ་འདི་དུ་གོར་ཟ་འགྱོ་འདི་ཕྱོགས་དང་ད་དུ་བུད་སོང་ནས་ཡིན་ན། ད་གྲྭ་བ་འདི་ཚོས་རང་གི་མདུན་ལམ་ད་ནི་རང་གི་ཁྱིམ་ཚང་གི་ཅིག་མདུན་ལམ་འདི་ཚོ་འདང་བརྒྱབ་ནས་ཁྱིམ་ཚང་བདག་སྐྱོང་བྱེད་ཐུབ་ཀྱི་ཟིག་ཡོང་རྒྱུ་ཡོད་ཀྱི་རེད་དམ་མ་རེད། དེ་ཚོ་ཐབས་ལམ་ཅིག་གང་དགོས་ནི་རེད། ད་ཁྱེད་སྤྱིར་བཏང་གི་དུ་ལྟ་ཚུལ་གི་སྟེང་ནས་ཅིག་གསུངས་ཟིག། ལགས་སོ། ལགས་སོ། ད་ཁྱེད་ཀྱི་དྲི་བ་དང་པོ་མ་འོངས་འདྲ་ཟེར་ན། ད་ཅིག་དགོན་སྡེ་དང་གྲྭ་ཚང་བླ་མ་དགེ་བའི་བཤེས་གཉེན་ཐམས་ཅད་ཀྱི་ཡིན་ན་ཡང་། ཆོས་ལུགས་ཀྱི་སློབ་གསོ་ཆོས་འཇིག་རྟེན་གཉིས་ཀྱི་ཐད་ཀྱི་ནང་ཅིག་སློབ་གསོ་ཕུན་སུམ་ཚོགས་པ་ཟིག་དང་། སྒྲིག་ལམ་ཡང་ཅིག་རབ་དང་རིམ་པ་ཟིག་བྱེད་ཐབས་མང་ང་ཟིག་བསྟེན་རྒྱུ་ཟིག་ཡིན་ན་ཡང་། ད་རུང་ཅིག་གོ་བ་མི་ལོན་ན་ཁྱེད་རང་འུ་ཅག་མང་ཚོགས་འདིའི་ནང་ན་འདི་མོ་གི་དག་ཅིག་ད་རྩ་བ་ཉིད་ནས་བཀོད་སྒྲིག་དགོས་མི་ཐང་ཁྱེད་རང་མགོ་ཤོར་འགྱོ་ནི་བྱ་འགོ་གི་རྒྱུ་ནི་མོ་ཟིག་ཡོད་གི། ཡོད་ན་འདི་ཁྱིམ་ཚང་རང་གི་སློབ་གསོ་གི་སྟེང་གི་བྱེད་ཐབས་ག་འདྲ་ཟིག་ཡོད་གི་ཟེར་རྒྱུ་ད་དྲི་བ་དེ་ར། འོ་ལགས་སོ། ཡིན་ན་ད་གི་ད་སྤྱིར་བཏང་གི་ངོ་མའི་ལྷ་ཐོ་གུར་གི་རྩ་ན་འདྲེ་སྣ་ནག་ཅིག་ཡོད་འདི་ན་ཟིག་གི། འུ་ཆོ་གི་ད་གི་བྱ་བ་ཡག་པ་བཙོག་པ་གཉིས་ཀ་ཅིག་ཤེས་ཡོང་ཁོ་ན་ནི་དེ་མོ་ཟིག་རེད། ཡིན་དུས་དེ་ནི་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་མི་འདུལ་གྱི། ཉན་ཐོས་ཀྱིས་འདུལ་གྱི་ལ་སོགས་པ། ད་སེམས་ཅན་རང་སོ་སོའི་ཁམས་དབང་མོས་པ་རྣམ་པ་སྣ་ཚོགས་ཡིན་གྱི། དེ་མོ་ཡང་ཡོད་དགོས། འདི་ཚོ་ཐམས་ཅད་དོ་ཅིག་མཐའ་གཅིག་ཏུ་འདི་རེད་ཟེར་འདུག་ཁྱེད་རང་དེ་གི་སྒེར་དམིགས་བསལ་བ་ཟིག་གི་སྟེང་གི་ལན་རྒྱག་དགོས་ན་དཀའ་གི། ད་ནི་ད་ཅིག་མང་ཤོས་འདྲ་བོ་དེ་གི་ཡིན་ན་དེ་གི་ནུས་པ་འདོན་ཁོ་ཚོ་བྱ་བ་དེ་ནང་མང་ཤོས་འགྲོ་ཐབས་དགོས་ན་ད་ཕལ་ཆེར་དེ་མོ་ཟིག་ཡིན་རྒྱུ་རེད་གོ་ཟེར་སྐད་ཆ་གླེང་རྒྱུ་དེ་མ་གཏོགས་ཟིན་མིན་ནི། མཐའ་གཅིག་ཏུ་འུ་ཆོ་གི་དེ་གི་བྱ་བ་གང་དང་གང་ཟིག་ནང་100%་བོ་ཁས་ལེན་ཆོག་རྒྱུ་ཟིག་དང་100%་བོ་ལེགས་འགྲུབ་ཡོང་ཆོག་རྒྱུ་ཟིག་གང་ནས་ནང་ཅིག་དཀོན་མོ་ལྟ་བུ་དེ་རེད། ཡིན་ན་ད་གི་ཆི་ཟེར་རྒྱུ་དེ་ནི་གལ་སྲིད་སྤྱིར་བཏང་གི་ད་ངས་འདི་ཐད་གི་ཆི་ཟེར་རྒྱུ་དེ་ནི་ཕ་མ་དང་བུ་རྒྱུད་ཀྱི་བརྩེ་སེམས་གི་ཐད་གི་ཆི་ཟེར་ད་དྲིས་ལན་ཟིག་རྒྱག་འདོད་གི། དེ་ཡིན་ན་ཆི་ཟེར་རྒྱུ་དེ་དཔེར་ན་དགོན་པ་གྲྭ་ཚང་ལ་སོགས་པ་འདི་མོ་གི་དེ་གི་ཅིག་དེ་གི་མང་ང་མང་ང་ཟིག་བཤད་དེ་དེ་གི་གོ་བརྡ་སྤྲད་རྒྱུ་ཟིག་ནང་ད་རུང་ཁ་མི་ཉན་རྩ་བ་ཉིད་འདི་ཡིན་ནི་རེད། སྤྱིར་བཏང་གི་དེ་གི་ད་ཕ་མ་དང་བུ་ཕྲུག་གི་དེ་གི་བར་གི་བརྩེ་སེམས་འདི་ཅིག་དགོན་པ་དང་ནི་མང་ཚོགས་ཀྱི་བར་གྱི་ཅིག་འབྲེལ་བ་ཟིག་ད་ནི། དེ་ནས་ཅིག་ཆི་ཟེར་དགོས་ནི་རེད་གོ། ད་རང་བཞིན་གྱི་གྲོགས་པོ་ཟིག་གི་བར་གྱི་འབྲེལ་བ་མ་ཡིན་པའི་སྒོ་ནས་ཅིག་ཚེ་རབས་འཁོར་བ་ཐོག་མེད་ནས་ད་མ་ཐུག་གི་བར་དུ་ནི་ཅིག་བག་ཆགས་ཟིག་ཟབ་མོ་ཟིག་ཡོད་ཀྱི་རེད་ཟེར། ཤེས་རིག་གི་ཆ་ནས་མང་ཆེ་བ་ཟིག་དེ་ཡིན་གྱི་རེད་ཟེར་ནི། ཡིན་ན་འུ་ཆོ་གི་ད་ཕ་མ་སུ་དང་སུ་ཟིག་ཡིན་གྱི་ཟེར་ན་རང་གི་བུ་རྒྱུད་དེ་ཅིག་ཆི་ཟིག་བརྩིས་བཏང་ན་ད་དེ་ཅིག་ཁ་ཉན་ནི་འདྲ་འདྲ། དེ་ཅིག་དེ་གི་ད་དང་ལེན་ཡེད་ནི་ནི་དེ་མོ་ཟིག་རེད། ཡིན་ན་གལ་སྲིད་འུ་ཆོ་ཆི་ཟེར་རྒྱུ་ཟེར་ན་ཅིག་དཔོན་པོ་གིས་བརྩིས་ན་ཡང་ཁ་མི་ཉན། རྒྱལ་ཁབ་ཀྱིས་བརྩིས་ན་ཡང་ཁ་མི་ཉན། བླ་མ་གིས་བརྩིས་ན་ཡང་ཁ་མི་ཉན། ད་རང་གི་བུ་རྒྱུད་དེ་ཅིག་བརྩིས་བཏང་ན་ཅིག་ངོ་མ་རྒྱུད་དེ་ཁྱེར་རུང་ད་ངོ་མའི་སེམས་གི་མི་བཟོད་དེ་ཁྱེར་རུང་། ད་ཅིག་རང་གི་བྱ་བ་དེ་དཔེར་ན་དགའ་བོ་དོན་འཐེན་ནི་ངན་པ་ཟིག་ཁ་ཤས་དེ་ནི་བླ་མས་མི་འདུལ་དཔོན་པོ་མི་འདུལ་ཅིག་ཅིག་གིས་མི་འདུལ་རྒྱུ་ཟེར་ན་ད་བུ་རྒྱུད་ཀྱི་ཅིག་ངོ་མ་དེ་གི་ཅིག་ད་ཤ་འདི་ལྟོ་བཅད་དགོས་ནི་རེད་ཟེར་འདུག་ཀྱང་ཅིག་ངན་པ་སྐད་ཆ་ད་ཅིག་སེམས་ལ་ཟུག་གི་ནི་མོ་བཤད་བཏང་ན། ཅིག་དེ་གཉིས་ཀྱི་བར་གྱི་བརྩེ་སེམས་ཀྱི་འབྲེལ་བ་འགྲོ་ཟེར་གོ་ནི་རེད་བ། ད་དེ་མོ་ཟིག་གི་ཤན་ཤུགས་ཀྱི་སྟོབས་ཀྱིས་ཁྱེད་རང་ད་རང་གི་བུ་ཕྲུག་འདི་དག་ངོ་འདྲ་ཅོག་མི་ཧྲ་ཁྱེད་རང་དམིགས་བསལ་གྱི་དེ་མོ་ཡང་དག་འབྱུང་སྲིད་ཀྱི་རེད་ཟེར། མཐའ་གཅིག་ཏུ་དེ་ཡང་ངེས་པ་ཡོད་ཀྱི་མ་རེད། བུ་ཕྲུག་གི་ཁ་མི་ཉན་ནི་ཕ་མ་ཡང་ཡོད་ཀྱི་རེད་ཟེར། ཕ་མ་དང་བུ་ཕྲུག་གི་བར་ལ་བརྩེ་སེམས་མེད་ནི་ཡང་ཡོད་ཀྱི་རེད། ད་མང་ཆེ་བ་འདྲ་ཟེར་གོ་ནི་རེད་བ། ད་ཅིག་མང་ཤོས་འགྲོ་ཡོང་ན་དམངས་གཙོ་ཟེར་གོ་ན་ད་དེ་མོ་གི་ཅིག་འདེམས་ཤོག་ཟིག་འཕངས་བཏང་ན་ཕལ་ཆེར་མང་ཆེ་ཤོས་དེ་ཕ་མ་སོ་འདྲ་ཟེར་ན་བུ་རྒྱུད་གི་བླ་མ་ཅིག་བུ་རྒྱུད་གི་ཅིག་ཁ་ཉན་རྒྱུ་འདྲ་འདྲ་ཅིག་འདི་མོ་འདྲ་འདྲ་ཡིན་དང་དུས་དེ་ནི་ད་སློབ་གསོའི་བྱེད་ཐབས་གང་དང་གང་བྱ་བ་གང་དང་གང་ཟེར་ན་བྱ་བ་ངན་པ་ཟིག་བཅོས་བསྒྱུར་དགོས་ན་ཅིག་རང་གི་བུ་རྒྱུད་དེ་ཅིག་བརྩེ་སེམས་ཟིག་གི་ཆ་ནས་ཡང་ཅིག་དམིགས་བསལ་བ་རེ་རེ་ཡོད་རྒྱུ་ཨེ་ཡིན་ན་བསམ་གྱི་གི། ད་སར་བྱེད་ཐུབ་ཤེས་རིག་གི་ཆ་ནས་ཅིག་ད་ཡོད་གི། དེ་རེད། དེ་ནས་དྲི་བ་གཉིས་པ་ངོ་རྡོག་རྡོག་སོང་ན་ཆི་མོ་འདྲ་རེད་གོ་ལ། གྲྭ་བ་ཚོ་ཆོས་ཀྱི་སློབ་གསོ་གཏོང་དགོས་ཟེར། ལགས་སོ། གྲྭ་བ་རང་གི་ཁྱིམ་བདག་རང་གི་བདག་སྐྱོང་ཆི་བྱེད་ཐུབ་དགོས་དུས་གྲྭ་བ་ལ་ཆོས་ཀྱི་སློབ་གསོ་གཏོང་དགོས། ལགས་སོ། རེད། དེ་འདི་གི་ཆ་ད་ང་གཙོ་བོ་རྙིང་མ་རེད། གསར་མ་ནང་ན་ཡག་གི་ད། ད་འདི་འདོན་སྐུ་རིམ་འདི་ནས་སོང་གི་འདུག་ཅག་ག། ལགས་སོ། འདི་འདྲ་འདྲ་ད་མ་ཡིན་པའི་དེ་མི་ཀུན་སྤྱོད་རང་ང་ཅིག་རང་གི་གི་ས་ཟིག་འདུག་ཅིག་ཅང་པོ་འདི་མེད་ཀྱི་ཟེར་གོ། ཚང་མ་སློབ་གསོ་གཅིག་གི་ལམ་མ་འགྱོ་ཐུབ་ཅིག་གི་ཐབས་བཀོད། ད་དེ་གོང་གི་དེ་ད་ཕལ་ཆེར་རིགས་མཚུངས་འདྲ་ཟིག་རེད། སྤྱིར་ན་ད་བླ་མ་དགོན་པ་གྲྭ་ཚང་འདི་ཚོ་ཐམས་ཅད་ཀྱི་གཅིག་ན། སྤྱིར་བཏང་གི་མང་ཚོགས་ཀྱི་ཁྱིམ་ཚང་གི་སློབ་གསོ་འདི་ཡང་དགོན་སྡེ་གི་འདི་རྒྱབ་སྐྱོར་ཡོད་པ་གཞིར་བཞག་རེད་མ་གཏོགས། མཐའ་གཅིག་ཏུ་དེ་རང་དེ་གི་ངེད་ཀྱི་ཁྱིམ་མཚེས་ཨ་ཁུ་མར་སློབ་གསོ་ཟེར་ནས་ཡོད་པ་འདྲ་ཟིག་ཨང་དེ་ངེས་པ་རེད། ད་འདི་ཅི་བྱ་ཤེས་རྒྱུ་མ་རེད་ཟེར་གྱི་ཡོད་རེད། གང་ལྟར་ཁྱིམ་ཚང་གི་སློབ་གསོ་འདི། དགོན་སྡེ་གི་སློབ་གསོ་འདི་རྒྱབ་སྐྱོར་གཞིར་བཞག་གི་སྟེང་གི་འགྲོ་དགོས་ཀྱི་རེད། དེ་ད་སྤྱིར་བཏང་གི་དེ་རེད། དེ་ཡིན་དུས་དེ་ནི་དཔེར་ན། ཅིག་ད་འདི་མོ་གི་སྐོར་ར་འདི་ཚོ་ཐམས་ཅད་དུ་ར་ཟིན་ཁ་ཅིག་ད་ནི་དེ་གི་ལེགས་བཅོས་ཤིག་གཏོང་དགོས་ཀྱི་ཡིན་ན། དགོན་པ་གྲྭ་ཚང་གི་དེ་ཅིག་ཡང་དང་འདི་མོ་འདི་ཕྱོགས་བྱེད་ཐབས་བསྒྱུར་རྒྱུ་དེ་ད་ཧ་ཅང་གལ་ཆེ་གི། ད་ཁྱིམ་ཚང་གི་སློབ་གསོ་གི་ངོས་ཐད་གི་ཆ་ནས་བཤད་ན། ངས་ད་ལྟ་གོང་དུ་ཁྱིམ་ཚང་རང་རང་སོ་སོ་སྒྲིག་ལམ་ཟིག་འཇོག་རྒྱུ་གི་ད་དོན་ཚན་ཟིག་བཤད་དོ། དེ་ཡིན་ན་དེ་གི་སྒྲིག་ལམ་འཇོག་འོང་དུས་དེ་ནི། ད་ཆི་ཟེར་གྱི་དེ་ད་དེའི་ཁྱིམ་ཚང་རང་གི་དེ་གི་གྲྭ་བ་ཆོས་ལུགས་ཀྱི་སློབ་གསོ་གཏོང་ནོ་དེ་དེའི་གྲྭ་བ་དེའང་ཁུར་གེ་དེ་མོ་གི་སྒེར་ཞེན་ཅན་ཟིག་ལོག་འདུག་ན་རྩ་བ་ཉིད་ནས་འགྲིག་གི་མ་རེད་ཟེར་བ། ཁུར་གེ་ཆི་ཟེར་གྱི་དེ་ཆོས་ལུགས་ཀྱི་དེ་གི་ཁྱིམ་ཚང་ལ་དེ་གི་སློབ་གསོ་གཏོང་ནོ་གྲྭ་བ་དེའང་ངེས་པར་ན་ཅིག་དེ་གི་ཆོས་ལུགས་ཀྱི་སློབ་གསོ་སེམས་ཀྱི་སྟེང་ན་ཡོད་རྒྱུ་གི་ཆོས་ལུགས་ཀྱི་སློབ་གསོ་ཅན་པོ་ཟེར་བ། ད་ཅིག་འདོན་བྱ་མང་བོ་རྒྱག་རྒྱུ་ཅན་པོ་དེ་ནི་ཁུར་གེ་གྲྭ་འགྲོ་ནི་སྐྲག་སྐྱིད་དགའ་མོ་ཟེར་ན། ཁྱིམ་ཚང་གི་ནང་སྒྲིག་ལམ་ཟིག་ཞོག་ད་ཡ་དེ་གི་གྲྭ་བ་ཟེར་ན་གྲྭ་འགྲོ་རྒྱུ་གི་སྒྲིག་ལམ་གཅིག་དགོས་གི་ཟེར་རྒྱུ་གི་ནང་གཅིག་དང་མོ་འཇོག་རྒྱུ་རེད། དེ་མོ་ཟིག་ཡིན་མི་ཉན་གི། ཁུར་གེ་ཡིན་ནའང་ད་གི་ད་འདི་འོ་དེའི་བྱ་བ་དེ་མི་འཐུས་པ་གཞིར་བཞག་གི་སྟེང་གི་ད་ཁྱིམ་ཚང་གི་ཆི་ཟེར་གྱི་དེ་དེ་འདི་སློབ་གསོ་འདི་ཡར་ཅིག་ཡར་རྒྱས་གོང་འཕེལ་གཏོང་དགོས་དུས་དེ་ནི་ཁྱིམ་ཚང་འདི་འདི་མོ་གི་སྒྲིག་ལམ་ཟིག་ཡོད་དགོས་དུས། ད་འུ་གི་ཁྱིམ་ཚང་སྒྲིག་ལམ་འདི་འོག་ད་ནི་ད་འདི་ཚོ་ཡང་ཅིག་མི་རིག་གི་གོ་མི་འགྲིག་གི་གོ། འདི་འུ་ཅིག་གི་སེམས་གི་སྟེང་ངོ་མའི་དེ་གི་ཅིག་དེ་གི་ད་དགེ་འདུན་པའི་ཞལ་ཡར་འབུལ་རྒྱུ་ཅན་པོ་གི་དེ་མོ་གི་ལྷག་བསམ་རྣམ་དག་གི་ཞལ་འདེབས་ཡིན་འབུལ་བ་ཡིན་ན་དེ་ཅང་དམིགས་བསལ་རེད། ད་དེ་མོ་མ་ཡིན་པའི་ཡོ་ཅིག་བཞག་མོ་ཅིག་བཞག་འདྲ་མི་འདྲ་མང་ང་ལས་སྐལ་ལས་ད་རྒྱུ་འདི་མོ་ཡིན་ན་མི་འགྲིག་གི། ངར་སང་གི་འདི་མོ་དེ་མེད་ཟིག་ཁྱིམ་ཚང་གི་སྒྲིག་ལམ་གི་ནང་བཞག་ན། ད་ཕལ་ཆེར་ཅིག་དེ་གི་དེ་རུ་གི་སྒྲིག་ལམ་གི་ནང་དུ་བཞག་འདུག་ཁྱེད་རང་དེ་མོའི་བྱེད་ཐབས་རེ་བཀོལ་ན་ཡང་ཅིག་དགོན་པ་དང་མ་བསྡད་པའི་སྒོ་ནས་ཡང་སྒེར་གི་ད་ངོ་མའི་ཆི་ཟིག་འདི་དགེ་འདུན་རང་ཁྱིམ་སོ་ཟིན་ནས་བར་ང་རང་ཆགས་སོ་ཟིན་ནས་ཡ་བ་ན་ན་ཟིག་ཡང་ཅིག་དམིགས་བསལ་གི་ཁྱིམ་ཚང་གི་ནང་སྒྲིག་ལམ་དེ་མོ་ཟིག་བཞག་བཏང་ན་ཅིག་གི་ལས་རེ་ནུས་པ་ཐོན་རྒྱུ་ཟིག་ཨེ་ཡིན་ན་བསམ་གྱི་གི་ད་ཟེར། གསུང་བཤད་དེ་ནང་ནི་འདི་ན་འདི་རྒྱུ་རེད། ད་འོན་ཀྱང་གསར་ཁ་མ་ཐོན་ནས་ལྷག་སོང་ན་ཟིག་ད་ང་ལ་དྲི་བ་གཉིས་དེ་ན་ཆོག་གཅིག་དེ་ན་ཆོག་མདོར་ན་ཁྱེད་ཀྱི་སྤྱིར་བཏང་གི་སྐད་ཡིག་དང་བསམ་བློའི་སློབ་གསོ་གི་ཐད་ནས་ཁྱེད་ཀྱིས་མང་པོ་མང་པོ་ཅིག་གསུངས། དེ་དག་ཐམས་ཅད་པོ་ང་ལ་ཡང་ད་བདག་གི་སེམས་དང་ཧ་ཅང་མཐུན་གི་ཟིག་ཡིན་ན་ད་མ་ཤེས་རྒྱུ་ཟིག་ཆ་ལུགས་ཀྱི་ཐད་ནས། སྐད་དང་ཆ་ལུགས། ཆ་ལུགས་ཟེར་རྒྱུ་འདི་ཧ་ཅང་གལ་ཆེན་ཟིག་ཡིན་ཟེར། ད་གང་ཟིག་པཎ་ཆེན་ཐམས་ཅད་མཁྱེན་པ་སྐུ་ཕྲེང་བཅུ་པ་ཚང་གིས་གསུངས་ནི་ཡིན་ན་ཡང་། ཁྱོད་ཀྱིས་བོད་སྐད་བཤད་པར་ངོ་ཚ་ན་མ་བཤད་ན་ཆོག་བོད་ལྭ་གྱོན་པར་ངོ་ཚ་ན་མ་གྱོན་ན་ཆོག་འོན་ཀྱང་ཁྱོའི་ཤ་དང་རུས་པ་ཇི་ལྟར་བྱེད་རྒྱུ་ཡིན་ཞེས་པའི་གསུང་གདམས་ངག་དེ་རྣམས་ནི་རང་ཅག་རྣམས་ལ་བཀའ་དྲིན་མཚུངས་ཟླ་དང་བྲལ་བའི་རྩ་བའི་བླ་མ་ཆོས་རྗེ་ཡིད་བཞིན་ནོར་བུ་ཚང་གི་སྙིང་གཏམ་འཕྲིན་གྱི་རོལ་མོ་གི་ནང་ན་ཡང་། བོད་རིགས་ཟིག་ཡིན་ཕྱིན་ཆད་བོད་ཀྱི་སྐད་ཡིག་དག་ཀྱང་མི་བྱེད། ཆས་གོས་དག་ཀྱང་མི་བྱེད་ན། དེ་ཚེ་བོད་ཅེས་པའི་མིང་བོར་ཚར་བ་རེད་ཟེར། སྐད་དང་ཆས་གོས་གཉིས་ཀའི་སྟེང་ན་རྩ་དོན་ཧ་ཅང་བྱེད་གོ་ཡོད་མོ་ཟེར། དེ་ན་ཁྱེད་ཀྱི་ཆས་གོས་ཀྱི་ཐད་ནས་ད་དེ་ཡང་ཁྱིམ་ཚང་དང་ཧར་ཐད་ཀར་འབྲེལ་རེ་བསྡད་ཡོད་དུས། མ་འོངས་པའི་དུས་ན་ང་ཚོ་བོད་མི་རིགས་ཀྱི་ཁྱིམ་ཚང་རེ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 ། དཔེར་ན་ད་རེས་དར་ལག་རྫོང་གཅིག་གི་དཔེར་ན་ད་དགོན་ཁག་12ཀྱི་ལྷ་སྡེ་མི་སྡེ་ཡོངས་སུ་རྫོགས་པ་ལ་བོད་ཀྱི་ཆས་གོས་གཙང་མ་ཟིག་སྤྲད་རྒྱུ་བྱེད་དགོས་ནས་ན་ཐབས་ཤེས་ག་འདྲ་ཅིག་བྱེད་དགོས་གི་ཟེར་རེད། ད་དེའི་ཕྱོགས་ནས་ཁྱེད་ཀ་དྲི་རྒྱུ་ཞིག་ཡོད། དེ་དྲི་བ་གཅིག་ཡིན། དྲི་བ་གཉིས་ཡིན། འོ་དེ་ནས་སྤྱིར་ང་ཚོའི་ཕུང་པོ་འདྲ་མཉམ་ཟེར་རྒྱུ་ཟིག་གླེང་གི་ཡོད་ནི་རེད། དེང་སང་སྤྱི་ཚོགས་ཁྲོད་ན་ཧ་ཅང་གླེང་བྱ་གཙོ་བོ་ཉིད་དུ་གྱུར་ཡོད་ནི་གླེང་གཞི་ཞིག་རེད་ཡོད་གི། དེ་ཡིན་ན་ཁྱིམ་ཚང་སློབ་གསོ་ལ་དེ་ཡང་ནི་ངེས་པར་དུ་དགོས་རྒྱུ་ཟིག་རེད། ཕུང་པོ་འདྲ་མཉམ་ཟེར་རྒྱུ་འདི་ཁྱེད་ཀྱི་ལྟ་ཚུལ་ལ་དགོས་རྒྱུ་ཟིག་རེད་ད་དགོས་རྒྱུ་ཟིག་མ་རེད། གལ་ཏེ་དགོས་རྒྱུ་ཟིག་ཡིན་ན་ཐབས་ཤེས་གཙོ་བོ་དེ་གང་འདྲ་ཅིག་འདྲེན་དགོས་གི་འདུག་ཟེར། ད་ང་དྲི་བ་གཉིས་ཡོད་པ་དེ། ཆས་གོས་ཀྱི་ཐད་དང་ཕུང་པོ་འདྲ་མཉམ་གྱི་ཐད་ནས་ཁྱིམ་ཚང་རང་རང་གི་འགན་ཁུར་ཅི་འདྲ་ཞིག་བྱེད་དགོས་གི་ཟེར་རྒྱུ་དེ་དྲི་བ་གཉིས་ཡིན། ཁྱེད་ཀྱིས་དེ་ལ་གསལ་ཐག་ཆོད་པའི་གསུང་ལན་ཅིག་གནང་ཤོག། འདི་ཆོས་དད་མང་ཚོགས་ཀྱི་ཁྱིམ་ཚང་སློབ་གསོ་ཟེར་ཡོང་དུས་འུ་ཆོས་དགོན་སྡེའི་ཁ་ཕྱོགས་གླེང་གོ་དུས་ད་དགོན་སྡེ་དང་འབྲེལ་ཡོད་འདྲ་གླེང་བཏང་རེད་མ་གཏོགས། སྤྱིར་བཏང་གི་ང་རང་ཉིད་དེ་འདྲ་ཟེར་ན། ཅིག་རང་གི་ཁྱིམ་ཚང་གི་ནང་སློབ་གསོ་འདྲ་ཟེར་ན་ཡང་། ཅིག་ཕྱོགས་མང་ང་ཟིག་ག་འབྲེལ་བ་བཞག་གི་ཁྱེར་རུང་། ད་ཅིག་མང་ང་ཟིག་སྒྲིག་ལམ་འགྲོ་འཆར་གཞི་འདྲ་ནི་མང་ང་བཞག་གི་ཁྱེར་རུང་། སྐད་ཡིག་ཡིན་ན་དེ་རེད། གཙང་སྦྲ་ཡིན་ན་དེ་རེད། འཕྲོད་བསྟེན་ཡིན་ན་ཡང་དེ་རེད། མང་མང་ཟིག་གི་དེ་འཇོག་དགོས་རྒྱུ་ཟིག་རེད། དེ་ཡིན་དུས་དེ་ནི་དེ་གི་མཐའ་གཅིག་ཏུ་དེ་གི་གྲྭ་བ་ཟིག་གི་རང་གི་ཁྱིམ་ཚང་གི་ནང་འདི་མོ་གི་སློབ་གསོ་སྒྲིག་ལམ་འཆར་གཞི་འདི་མོ་ཟིག་འཇོག་རྒྱུ་ཟིག་གལ་ཆེ། ད་ནི་ཅིག་དེ་ནང་འཐུས་སྒོ་མ་ཚང་བ་མང་ང་ཡོད་རྒྱུ་རེད། མྱི་གཅིག་གི་བསམ་བློ་རེད། ཡིན་དུས་ངས་ད་ལྟ་དགེ་རྒན་ཟིག་གདན་ཞུ་དགོས་ཟེར་གྱི། ད་ནི་དགོན་སྡེ་གི་རྒྱབ་སྐྱོར་དགོས་ཟེར་གྱི་དེ་ཆི་ཟིག་ཡིན་ཟེར་ཡོང་ན། བསམ་བློ་འདྲེས་འདྲེས་ཡེ་ཁྱེར་རུང་དེ་གི་དེ་ཡ། ངེད་ཀྱི་ཁྱིམ་ཚང་འདི་སྒྲིག་ལམ་འདི་མོ་ཟིག་ད་འདིའི་ཁ་ཆི་ཟིག་ཁ་གསབ་དགོས། འདིའི་ནང་མ་རབས་འཕྲོད་རྒྱུ་ཆི་ཟིག་ཡོད་གི་ལ་སོགས་པ། སྤྱིར་བཏང་གི་དེ་བྱ་བ་གང་དང་གང་ཟིག་སྒྲུབ་རྒྱུ་ཟེར་ན་ཅིག་རང་ལོ་སྒེར་གཅོད་འདྲ་འདྲ་ཏག་ཏག་སྒྲུབ་གི་འདུག་རྒྱུ་དེ་མྱི་གི་སྐྱོན་ཆ་ཟེར་ནོ་དེ་སྨོས་མ་དགོས་པ་རེད། དེ་འདུག་དེ་ཁྱིམ་ཚང་གི་སློབ་གསོ་སྒྲུབ་ནི་ཟེར་ནོ་ཆ་ནས་ཡིན་ན་དེ་དཔྱད་བསྡུར་ཡག་པ་ཟིག་ཡེ་འདུག་ཁྱེར་རུང་། རང་གི་ཁྱིམ་ཚང་ཁེ་ཕན་ཡོད་ནོ་དང་མེད་ནོ་ནམ་ཡིན་ན་དཔྱད་བསྡུར་ཡེ་དགོས་རྒྱུ་དེ་སྨོས་མ་དགོས་པ་རེད། ཡིན་ན་ད་རང་ཁྱེད་ཀྱི་ཆོས་གོས་ཀྱི་ཐད་ཟེར་གོ། ཆོས་གོས་ཀྱི་ཐད་ད་ང་ཡང་དེ་གི་སྤྱིར་བཏང་གི་བསམ་འཆར་ཆེ་བོ་འདྲ་འདྲ་ཟིག་ཡོད། ཡོད་རྒྱུ་རྒྱུ་མཚན་ཆི་ག་ཡིན་ཟེར་ཡོང་ན། ད་ངེད་ཚོ་དེ་གི་དཔོན་འཁོར་སྡེ་བ་འདྲ་ཟིག་ཡིན་ཁ་ཅིག་ད་ནི་ཡང་ཅིག་ཐུན་མོང་མ་ཡིན་པའི་ཅིག་ཆོས་གོས། ད་གོན་ལུགས་གོན་སྟངས་ཟེར་གོ་ནི་རེད། དེ་མོ་འདྲ་ཟིག་ད་སྐེ་རགས་ཟིག་བཅིངས་སྟངས་ཡིན་ནའང་ཅིག་དེ་མོ་ཡིན་རེད། ཡིན་ནའང་ཁ་སང་དེ་རིང་ཅིག་དེ་གི་ད་ཅིག་ར་མིན་ལུག་མིན་འདྲ་འདྲ་ངོ་མ་ཅིག་ཆོ་མིན་རིག་མིན་མང་ཟིག་ཡེ་ཡོང་གོ། ཡང་ཅིག་ཞྭ་མགོ་སོ་རྫ་ཤི་ཁ་བ་རིག་འདུག་གོ་འདྲ། ཡང་ཅིག་སྐེ་རགས་སོ་གསེར་རྟ་རིག་འདུག་གོ་འདྲ། ད་ཅིག་ཡུག་གི་ཅིག་གི་མུ་གི་ཅིག་གམ་འདུག་གོ་ནི་འདི་མོ་གི་ཅིག་ཧྲེ་ལྷད་མང་མང་ཟིག་དེ་གི་ཆོས་གོས་གི་ཐད་ད་ཟེར་ན་དོན་འདྲ་འདྲ། དེ་ནས་ཅིག་བོད་ལྭ་རྒྱུན་པར་གི་མི་གོན་ཉན་ནི་འདྲ། ད་དེ་མོ་ཡེ་གོ། ཕྱི་རིགས་གི་ཆ་ནས་བོད་གི་དེ་གི་བོད་རང་གི་དེ་གི་བོད་ལྭ་གོན་ནང་དུ་ད་ཅང་དེ་གི་དེ་རྫ་ཤི་གི་གོན་པ་དང་ནི་དེ་གི་དེ་དཔོན་འཁོར་གི་གོན་པ་དང་དེ་གི་མདོ་ཁམས་གི་གོན་པ་དང་ཨ་མདོ་གི་གོན་པ་གི་ཁྱད་པར་མེད་གི། ད་ནི་ཡང་ཅིག་ཆི་ཟིག་གོ་ནོ། ད་ཐུན་མོང་མ་ཡིན་པའི་དཔོན་འཁོར་གི་ཆོས་གོས་གི་ཅིག་ཐུན་མོང་མ་ཡིན་པའི་ཁྱད་ཆོས་འདྲ་དེ་ཡང་དེ་གི་ཅིག་ཧ་ར་གི་ལི་མི་མངོན་པ་ལོག་འགྱོ་ན། འདི་ཡང་ཅིག་སྲོལ་རྒྱུན་རིག་གནས་ཟིག་ཡིན་པའི་ཆ་ནས་གི་སྲུང་སྐྱོབ་རེ་དགོས། འདི་ངེས་པར་ན་དགོས་རྒྱུ་ཟིག་ཨེ་རེད་གོ་བསམ་རྒྱུ་གི་ལྟ་ཚུལ་དེ་མོ་ཡོད་གི། ད་ཅང་མཐའ་གཅིག་ཏུ་དེ་དགོས་རྒྱུ་རེད་ཟེར་རྒྱུ་ཡང་ཅང་མེད། ད་ནི་ཡིན་ནའང་དེ་གི་དེ་ཡིན་དུས་དེ་ནི་དེའི་ཆ་ནས་ར་ཟིན་ཁ་ཅིག་དེ་ནི་ཅིག་རང་རང་སོ་སོ་ས་གནས་ཆི་ཟིག་ཡིན་ནའང་དེ་གི་རང་རང་སོ་སོའི་གོན་པ་དེ་གོན་ན་ད་ཕལ་ཆེར་ཡག་རྒྱུ་རེད་གོ་བསམ་རྒྱུ་དེ་མ་གཏོགས་ཙམ། འོ་མཐའ་གཅིག་ཏུ་དཔོན་འཁོར་གི་མྱི་ཟིག་ཡིན་དུས་གི་ནི་རྫ་ཤི་ཁ་གི་ཞྭ་མགོ་གོན་མི་ཉན་ཟེར་དུས་ཁྱེད་རང་སུ་ཞིག་གིས་ཡང་དེ་ཅང་དེ་བཤད་ནི་མིན། ད་ནི་ད་དེ་དཔོན་འཁོར་གི་མྱི་ཟིག་ཡིན་པའི་ཆ་ནས་གི་དཔོན་འཁོར་གི་ཆ་ལུགས། ད་ནི་དེ་ནས་དེ་གི་རང་རང་སོ་སོ་གང་གི་མྱི་ཡིན་ན་དེའི་ཆ་ནས་རང་གི་ཆོས་གོས་དེ་གྱོན་ན་དེ་ཡང་ཅིག་ཡག་པ་ཟིག་ཡིན་རྒྱུ་ཨེ་ཡིན་ན། ད་མ་ཡིན་ན་གང་ལྟར་ཀྱང་བོད་གི་ཆོས་གོས་བྱ་དགོས་རྒྱུ་དེ་ཐུན་མོང་གི་ཅང་རྩོད་པ་མེད་གི་ཟིག་མཐའ་གཅིག་ཏུ་དགོས་གི་ཟིག་རང་གི་ཁྱིམ་ཚང་གི་ནང་འདྲ་ཟིག་ནང་ཅིག་སློབ་གྲྭ་འགྲོ་གོ་ནི་མྱི་ཁ་ཤས་ད་འདི་མོ་ཡོད། ད་ཡིན་ན་ཡང་དེ་ཚོ་ཚང་མ་འོ་འདྲ་ཟིག་ནང་ཅིག་སློབ་གྲྭ་གི་ནང་ན་ཆི་མོ་ཡིན་རྒྱུ་ཧ་གོ་ནི་མ་རེད། མི་རིགས་ས་གི་ད་ཁྱིམ་ཚང་གི་ནང་ཐོན་བཏང་དུས་མཐའ་གཅིག་ཏུ་བོད་ལྭ་གོན་ཁ་འཇོག་རྒྱུ། ད་ནི་འདིའི་སྟེང་དུ་སློབ་གསོ་རྒྱག་རྒྱུ་བོ་ད་ཁྱིམ་ཚང་གི་སྒྲིག་ལམ་གི་ནང་འདྲ་ཟིག་ནང་ཅིག་རང་གི་ཉམས་མྱོང་གི་སྟེང་གི་བཤད་ན་དེ་མོ་ཡོད། རྗེས་ཕྱོགས་འདྲ་ཟིག་ཡིན་རྒྱུ་ཟིག་ནང་དེ་གི་ཆོས་གོས་འདིའི་ཐད་གི་ཡིན་ནའང་ཅིག་ཕྱོགས་གང་ཅིའི་ཐད་གི་མ་འདང་ས་ཡོད་ནོ། ཅིག་དེ་གི་ཧ་ར་ཁ་གསབ་ཡེ་འདུག་ཁྱེད་རང་དེ་གི་ཡོད་པ་གཞིར་བཞག་སྟེང་གི་ཅིག་དེ་གི་འཐུས་སྒོ་ཚང་བ་འདྲ་ལོག་རྒྱུ་གི་ཐད་ད་གང་ལྟར་ཀྱང་དེ་གི་མཁས་དབང་རྣམ་པ་དང་ནི་དེ་ནས་ཅིག་དེ་གི་དགོན་སྡེ་དང་འདི་སོགས་བླ་མ་དགེ་བའི་བཤེས་གཉེན་ཐམས་ཅད་ཀྱིས་བཀའ་སློབ་གནང་ཡི་དེ་གི་རང་གི་ཁྱིམ་ཚང་སྒྲིག་ལམ་འཇོག་རྒྱུ་དེ་ཡིན་རྒྱུ་རེད་བསམ་གི། ཅིག་དེ་ཡིན། དྲི་བ་དང་པོ་མོ་ཆོས་གོས་གི་ཐད་རེད། དེ་ནས་ཕོ་མོ་མཉམ་གནས་གི་སྐོར་ཁྱེད་ཀྱིས་གསུང་གོ། ད་ཕྱི་རིགས་ཀྱི་ཆ་ནས་ང་འདིའི་ཐད་ན་ཅིག་ཉམས་མྱོང་དང་རིག་གཞུང་གི་འདི་མོ་གི་ཅིག་མེད་གི། དེ་ནི་ད་མཉམ་གནས་བརྫིས་ན་མ་བརྫིས་ན་གང་ལྟར་ཀྱང་ཆི་མོ་ཟིག་རེད་ཟེར། སུ་ཡིན་ན་རིག་གནས་སྦྱང་དགོས་གི་ཟེར། རིག་གནས་སྦྱང་དགོས་གི། དེ་ཕོ་བོ་ཡིན་ནའང་སྦྱང་དགོས་གི། མོ་ཡིན་ནའང་སྦྱང་དགོས་གི་ཟེར། མྱི་ཟེར་ནས་བཟུང་སྟེ་གི་མྱི་རིག་གནས་དགོས་གི། རིག་གནས་སྦྱང་ནི་དེ་ཕོ་ཟེར་འདུག་གི་སྦྱང་དགོས་ཀྱི་ཟེར། ད་ནི་མོ་ཟེར་ན་སྦྱང་མི་ཉན་གི། ཅང་པོ་འདིའི་སྟེང་ན་འདྲ་མཉམ་མ་ཡིན་པ་ཧ་ཅང་གི་ཆེ་བོ་ཟིག་བྱུང་འདུག་གི་ཟེར། ད་དེ་མ་གཏོགས་ཟིག་མིན་ན་ཅིག་འདྲ་མཉམ་ཟེར་ཡོང་ན་ཅིག་ཐད་ཀར་གི་ཆི་མོ་ཟིག་ཁོ་ནི་ན་ཧ་མི་གོ་གི། ད་ནི་གང་ལྟར་ཀྱང་མིའི་རིགས་ཀྱི་རང་ཉིད་ལ་ཁེ་དབང་ཡོད་ནོ་གི་འཇོན་ཐང་ཆེས་གལ་ཆེ་ནོ་ཞིག་ཟེར་ན་མི་ཟེར་ན་རིག་གནས་ཟིག་དགོས་གི། ད་འུ་ཆོ་གི་ཁོར་ཡུག་ན་ཅིག་ད་བུད་མེད་ཟིག་ཡིན་དང་དུས་དེ་ནི་རིག་གནས་ཟིག་སྦྱང་རྒྱུ་དེ་ཅིག་མཐོང་ཆུང་འདྲ་ཟིག་ཡེད་ཀྱི་རུང་དེ་མོ་ཟིག་ཡིན་ནི་རེད། འདི་ནོར་བ་ཆེ་བོ་ཟིག་རེད་ཟེར། འོ་ཡ། རང་གི་ལྟ་ཚུལ་རེད་ཟེར་ན། གཅིག་གི་ཆ་ནས་རེད་ཟེར་ན། ད་དེའི་ཆ་ནས་ངེས་པར་ན་དེ་མཉམ་གནས་དགོས་རྒྱུ་རེད། ད་དེ་མ་ཡིན་པའི་ཅིག་དེ་གི་དེ་ད་གང་ཅིའི་ཐད་གི་འདྲ་ཟེར་ན། ད་ཆོས་ལུགས་ཟིག་སྦྱང་རྒྱུ་འདྲ། ད་ཆོས་གི་ཆ་ནས་ད་འུ་ཆོ་ག་ཅང་དེ་བུད་མེད་ཟིག་ཡིན་ནི་གི་ཆོས་ཉམས་སུ་ལེན་ཉན་ནི་མ་རེད་ཟེར་རྒྱུ་མེད་གི་ན། ད་ཕལ་ཆེར་རིག་གནས་སྦྱང་རྒྱུ་དེ་ཡང་དེ་མོ་ཟིག་ཡིན་དགོས་རྒྱུ་རེད་གོ་བསམ་རྒྱུ་དེ་ཡོད། ཕྱི་རིགས་གི་ཆ་ནས་དེ་གི་ཅིག་མཉམ་གནས་མི་གནས་ལ་སོགས་པ་ད་ཆི་ཟིག་འདུག་ཕོ་མོ་མཉམ་གནས་གི་སྐོར་རང་བསམ་ཚུལ་ཆེ་བོ་མེད། ད་རིག་གནས་གི་ཐད་དུ་ཡིན་ན་དེ་ཡིན། ཆོས་ལུགས་གི་ཆ་ནས་གཙོ་བོ་དེ་རེད། ཆོས་ལུགས་སློབ་གསོ་གི་ཆ་ནས་འདྲ་ཟེར་ཁ་ཅིག་ད་ནི་ངེས་པར་དུ་ཡིན་ན་དེ་གི་ཕོ་ཡིན་ན་ཆོས་སྒྲུབ་དགོས་གི། མོ་ཡིན་ན་ཆོས་སྒྲུབ་དགོས་གི། དགོས་རྒྱུ་དེ་ཡང་སྒེར་གཅོད་ལམ་ལུགས་མ་རེད། རང་རང་སོ་སོ་གི་ཆི་ཟེར་ཟེར་ན། འོ་ཡ། ཁོ་ངར་གི་སྒྲུབ་འདོད་གི་ཟེར་བ། ད་འདི་མོ་གི་དེ་གི་རང་མ་བསྐུལ་དང་བླངས་གི་སྒོ་ནས་དེ་གི་འདོད་པ་གཞིར་བཞག་གི་སྟེང་གི་ད་ཆོས་ལུགས་སྒྲུབ་རྒྱུ་དེ་ཕོ་མོ་གི་ཁྱད་པར་མེད་ཟེར། ད་ཕོ་མོ་མཉམ་གནས་གི་སྐོར་ཟེར་གོ་ན་ད་ཕྱོགས་མགོ་ཕྱོགས་མགོ་མདོ་ཙམ་རང་གི་ལྟ་ཚུལ་དེ་ཡིན་ལ། གང་ཡིན་ཟེར་ན་ཁོང་གི་དེ་རིང་མདོ་འཛིན་པའི་ཁྱིམ་ཚང་གི་སློབ་གསོ་སྐོར་ནས་གླེང་ཐལ། ཁྱིམ་ཚང་གི་སློབ་གསོ་དེ་ལ་སྤྱིར་སྒྲོམ་གཞི་ཁྱིམ་ཚང་གི་སློབ་གསོ་ཡིན་ནའི་ནང་ཚན་གྱི་ཁྱིམ་ཚང་གི་སྒྲིག་ལམ། ཁྱིམ་ཚང་གི་ཚོགས་འདུ། ཁྱིམ་ཚང་གི་ལས་ཁུངས། གང་ཅིའི་ཐད་ནས་བསམ་བློ་ཧ་ཅང་གི་གཏིང་ཟབ་མོ་བཏང་ནས་དེ་ཁོང་གི་གསུང་འདི་ཟེར་བ་དེ་ཐམས་ཅད་ཀྱི་རྗེས་བཟུང་གི་ཚུལ་གྱི་རང་བྱུང་གི་གཙོ་བོ་ནས་མདུན་གྱི་ཅན་གྱི་སྐད་ཆ་གསུངས་ཐལ། གསུངས་ཐལ། ད་ནི་དེའི་ཟུར་རེ་རེ་ནས་རང་ལ་ཡང་དེ་ཅུང་ཟད་ཅུང་ཟད་ཅིག་ཆི་ཟེར་དགོས་འདྲི་དགོས་དེ་ལྟ་ཚུལ་ཡོད་ས་ཟིག་ཡོད། གང་རེད་ཟེར་ནས་ན། ཁོང་གིས་ཟེར་ནས་ན་དེ་ཀྱི་དགོན་པ་སོ་སོ་གི་དགོན་ནང་ནས་དགོན་པ་གི་སློབ་གསོ་མྱོང་གི་མེད་ནས། སྤྱི་ཚོགས་གི་ནང་ནས་ད་ཅིག་བཞེངས་སྒྲུབ་འདྲ་དེ་ཚོ་མང་ཚོགས་ཀྱི་ཆོས་སྐལ་རེད། ཁོ་ཚོ་གྲྭ་བ་རེད་ཟེར་དེའི་གྲྭ་འགྲོ་གི་མེད་ནས། དེ་ཅན་པོ་དེ་བསམ་བློ་བཏང་ཡིན་དེ་སྤྱི་ཚོགས་ཀྱི་གྲྭ་བ་དང་དགོན་པ་གི་གྲྭ་བ་ལ་གཉིས་ཀ་ཁེལ་ནས། གཉིས་ཀ་ལ་ཁེལ་ནས། སློབ་གསོ་ལ་བསམ་བློ་གཏོང་དགོས་གི་ཟེར་རྒྱུ་དེའི་སྟེང་ན་རང་ལ་དེ་ཅུང་ཟད་མི་འཐད་པའི་ལྟ་ཚུལ་ཡོད་གི། དེ་ཆི་ག་ཡིན་ཟེར་བཞག་ནས་ན། འུ་ཆོས་དེ་རིང་འདི་ན་དར་ལག་རྫོང་གཅིག་གི་དགོན་ཁག་12་མཉམ་དུ་ཚོགས་བསྡད་འདུག། དགོན་ཁག་12་པོའི་མ་འོངས་པའི་དེ་དགོན་པ་གི་གྲྭ་བཙུན་ཚོ་ཆི་མོ་བདག་སྐྱོང་ཡེད་ཀྱིན་དེའི་ཕྱོགས་ནས་དེ་གླེང་གི་ཡོད་གི། དེའི་ཕྱོགས་ནས་གླེང་དུས་ངས་བསམ་ནི་ཡིན་ན། དེ་མ་འོངས་པ་ན་སྤྱི་ཚོགས་ཀྱི་གྲྭ་བ་ཟེར་གྱི་ཡོད་ཀྱི་གཞིར་བཞག་ཡིས་ད་གཟོད་དེ་སློབ་གསོ་ཆི་རྒྱབ་དགོས་གི་ཟེར་ཡོད་ཀྱི་སྐད་ཆ་བཤད་བསམ་བློ་བཏང་ནས་ན། གང་ལྟར་ད་རུང་མུ་མཐུད་དུ་སྤྱི་ཚོགས་ཀྱི་གྲྭ་བ་ཟེར་གྱི་དགོན་པ་གི་གྲྭ་ན་མ་མཐུན་ནས་དེ་ཕྱོགས་གཅིག་ན་ཕུང་གསུམ་པ་ཟིག་འཇོག་རྒྱུའི་བསམ་བློ་དེ་རེད། དེ་ན་འུ་ཆོས་དེ་ནས་བསམ་བློ་གཏོང་རྒྱུ་མ་རེད། གང་རེད་ཟེར་བཞག་ནས་ན། དེ་ངའི་ལྟ་ཚུལ་རེད། དེ་འགྲིག་ནི་ངེས་པ་མེད་གི། མི་འགྲིག་ནི་ངེས་པ་མེད་གི། ཁྱེད་རྣམ་པས་དེའི་ཕྱོགས་ནས་དེ་རང་རང་སོ་སོའི་བསམ་བློ་དང་རང་རང་སོ་སོའི་ཆི་ཟེར་དགོས་ལྟ་ཚུལ་གཏོང་དགོས་ནི་རེད། ངས་བསམ་ན། མ་འོངས་པ་ན་འུ་ཆོས་སྤྱི་ཚོགས་ཀྱི་གྲྭ་བ་ཟེར་རྒྱུ་ཟིག་དང་དགོན་པ་གཏོགས་པའི་གྲྭ་བ་ཟེར་རྒྱུ་གཉིས་མེད་གི་བསམ་གི། མང་གི་བརྗོད་སྟངས་གི་དབང་དུ་བྱས་ན། འུ་ཆོས་དགོན་པ་སོ་སོ་ལ་རང་རང་སོ་སོ་ལ་གཏོགས་པའི་ལྷ་སྡེ་ཟེར་བ་ཟིག། ད་ལྟ་ཀྱང་དགོན་པ་གི་སྡེ་བ་ཟེར། དགོན་པ་གི་འབངས་མི་སེར་ཟེར་ཡོང་ནས་ན། གནའ་ཁོ་ཆོ་བཀས་བཀོད་རྒྱུད་འཛིན་པའི་སྐད་ཆ་ཟིག་རེད། ད་ཡིན་ན་ཡང་དེ་དེ་རིང་སང་གི་བརྗོད་སྟངས་ད་རུང་འུ་ཅག་གི་འགྱུར་མེད་གི། དེ་ན་དགོན་པ་རང་སོ་སོ་ལ་གཏོགས་ནས་སྡེ་བ་དེའི་ནང་ན་ཁོ་གྲྭ་བཙུན་མི་ཡེད་ན་མི་ཡེད་ནི། ཁྱོད་གྲྭ་གོས་མི་གོན་ན་མི་གོན་ནི་མ་གཏོགས། ཁྱོད་གྲྭ་བཙུན་ཡིན་ཚར། ཁྱོད་གྲྭ་གོས་གོན་ཚར། མིང་དང་རྟགས་གཉིས་ཀ་བརྗེས་ཚར་ནས་བཟུང་སྟེ། ད་འུ་ཅག་གི་དགོན་པ་དེ་གི་དགོན་བདག་ཡིན་ནའང་ཆོག། དགོན་པ་དེ་གི་མཁན་པོ་ཡིན་ནའང་ཆོག། དགོན་པ་དེ་གི་ནང་གི་འགན་འཛིན་མི་སྣ་ཡིན་ནའང་ཆོག། ཆི་ཟིག་བསམ་བློ་གཏོང་དགོས་གི་ཟེར་ན། འོ་ད་དེ་ལྷ་སྡེ་དེའི་ནང་ན་གཏོགས་ནས་མིང་དང་རྟགས་གཉིས་ཀ་བརྗེས་བཞག་ནས། བརྗེ་བ་རྣམ་པ་གསུམ་གི་ནང་གི་གོང་མ་གསུམ་པོ་བརྗེས་བཞག་ནས། ད་རུང་བསམ་བློ་བརྗེ་མ་ཐུབ་ནི་རིགས་དེ་ཆ་ག་ཡིན་གཅིག་མིན་གཉིས་དགོན་པ་གི་ནང་ན་ཐབས་ཤེས་ནར་གི་འཐེན་ནས་ཚུར་འགུག་ཐུབ་རྒྱུ། དགོན་པ་གི་དེ་ད་ནང་ནས་ཁིར་དགོན་པ་གི་སློབ་གསོ་ངོ་མ་བོ་དེ་མྱོང་ཐུབ་ག་འཇུག་རྒྱུ་མ་གཏོགས་པ། ཁོ་སྤྱི་ཚོགས་གི་ས་བཞག་རེད། དེའི་སྤྱི་ཚོགས་གི་སློབ་གསོ་མ་མྱོང་ནི། དགོན་པའི་སློབ་གསོ་མ་མྱོང་ནི། དེ་སློབ་གསོ་ལོགས་སུ་བཀོད་སྒྲིག་ཡེད་དུས། ང་དེའི་ལྟ་ཚུལ་དེ་ཅུང་ཙམ་མི་འཐད་གི་ཟེར་ནོ། ད་ངས་བཤད་བསམ་ནོ་དེ་མ་གཏོགས་པ་ཅང་མེད། དེའི་སྟེང་ནས་གཞན་ལ་སོ་ལྟ་ཚུལ་གཞན་ཡང་ཡང་ཁོང་ན་དེ་དགོངས་ཚུལ་ལྷུག་པོར་བརྗོད་ན་དགའ་བསུ་ཡོད་ཟེར། ད་ང་ད་ཚར་ད་ཉུང་ཉུང་ཟིག་ད་སྤྱིར་བཏང་དུ་ལན་ཅང་མ་རེད། དེ་ཟེར་དགོས་ཀྱི་ངེས་པ་ར་ཅང་མེད་གི། ད་ནི་མཁན་པོ་ཚང་གི་ངའི་སྐད་ཆ་དེ་ངས་བཤད་ནི་ཡིན་ཁྱེད་རང་དེ་གི་མ་གོ་ནི་ནའང་ཐང་གི། གང་ལྟར་གོ་བ་གི་ཡིན་འཛུལ་སོང་ཟེར་སོང་། ངས་ཐམས་ཅད་ཟེར་ཟེར་ན། འུ་ཅག་འདི་མོ་གི་ཕུང་གསུམ་པ་ཟིག་ཡོད་གི། ཡོད་ན་གྲོང་གསེབ་གི་གྲྭ་བ་དེ་ཅིག་གཞུང་བཀའ་པོད་ལྔ་ལ་སོགས་པ་མང་ང་ཟིག་དེ་གི་ནི་མོ་ཡེད་བཏང་ན་ཅིག་ཤེས་མི་ཤེས་ཅི་རིགས་པ་ཡོད་ཀྱི་རེད། དེའི་ཆ་ནས་ཆི་ཟིག་རེད་དེ། དེ་ཡང་དགོན་པ་གི་ཁོངས་གཏོགས་ལོག་རྒྱུ། ད་སྤྱོད་འཇུག་ལ་སོགས་པ་འདི་མོ་གི་སློབ་སྦྱོང་ཡེད་བཏང་ན། གང་ལྟར་ཀྱང་འདི་མོ་དུ་མ་ར་ཁྲིད་བཏང་ན། འདི་ཡང་གང་ལྟར་ཀྱང་དེ་གི་ཕུང་གསུམ་པའི་མྱི་ཟིག་ག་མི་ལོག། དགོན་སྡེ་གི་ལས་རིགས་གི་ནང་གི་སློབ་གསོ་བ་ཟིག་དགོས་ན་སློབ་གཉེར་བ་ཟིག་ལོག་འགྱོ་གི། འོ་འདི་ཡིན་དུས་དེ་ནི་བན་དེ་ཟིག་ཡིན་དུས་གི་ངེས་པར་ནང་འདི་ད་ཆོས་ལུགས་གི་སློབ་གསོ་གི་ནང་གི་ཆེས་རིམ་པ་མཐོ་ཤོས་བོ་དམའ་བ་ན་རིམ་པ་དམའ་ཤོས་ཟེར་དགོས་ནི་ར། འདི་མོ་ཟིག་མ་མཐའ་གི་ནང་དང་ལེན་ཐུབ་གི་ནི། དེའི་རྒྱུ་མཚན་གི་རྗེས་ཕྱོགས་ཆི་ཟིག་རེད་ཟེར་ན། དེ་གི་འོ་འདི་མོ་གི་ཕུང་གསུམ་པ་མེད་ཀྱི་ཅན་པོ་དགོན་སྡེ་གི་ཁོངས་གཏོགས་ཅན་པོ་ལོག་འགྱོ་རྒྱུ་སྐད་ཆ་དེ་མོ་རང་གི་ལྟ་ཚུལ་ཡིན་ན་དེ་ཡིན་ཡིན། ད་ནི་ད་གང་ལྟར་ཀྱང་བཤད་མ་ཤེས། ཁྱེད་རང་ཁྱེད་ད་དེ་གི་གོ་བ་མ་འཕྲོད་ནི་ཡིན་རྒྱུ་རེད། ད་དེ་ནས་མཚམས་འདི་ནས་རྫ་ཆུ་ཁ་བ་ནས་ཕེབས་པའི་དེ་གི་འཇམ་དཔལ་རྡོ་རྗེ་ཁོང་གི་མཉམ་འབྲེལ་གྱི་སྐོར་གྱི་དེ་ནས་གསུང་བཤད་ཟིག་གནང་གི་ཡོད་ཟེར་དུ་སོང་། དེ་ན་དེ་སྐར་མ་30་ཐམ་པ་སོང་། དེ་ནས་ད་མདོ་འཛིན་པའི་ཡ་ར་མ་ར་དེ་གི་ཅིག་བཤད་ཀྱི་འདྲ་བོ། ད་དེ་མོ་གི་སྐོར་ད་དེ་ནས་ཕལ་ཆེར་ཅིག་ཚེགས་ཀྱི་མ་རེད་ཟེར་ནས་ཀྱང་དེ་གི་དུས་ཚོད་གཏན་འཁེལ་ནས་གཏོང་དགོས་ད། ཡིན་ན་ཡང་ད་དེ་རིང་གི་དེ་གི་སྐབས་འདིར་ཕལ་ཆེར་དེའི་རྗེས་སུ་དེ་སྐར་མ་20་ཐམ་པ་ལྷག་འདུག། དེ་དེ་མཁས་དབང་རྣམ་པ་ལ་དེ་དེ་ད་ཁྱེད་རྣམ་པས་དེ་དེ་དྲི་བ་མང་དུ་ཀྱང་ཁོང་རྣམ་པས་ལན་སྐྱོན་གྱི་དེ་དེ་དམིགས་བསལ་ཅན་གྱི་དེ་དེ་དུས་ཚོད་ཡིན་ཟེར་ད། ད་ད་རེས་སྐབས་དང་པོ་དམངས་སེམས་མཐུན་སྒྲིལ་དང་ཤེས་རིག་ཡར་རྒྱས་མཉམ་འབྲེལ་ལྷན་ཚོགས་ཟེར་རྒྱུ་འདི། གང་ཅི་རང་ལྟ་བུ་མཚོན་ན། ཆི་ཟིག་གི་དོན་དག་ཡོང་ནི་རེད་ཅེས་བྱ་བ་ན། ང་ལྟ་བུ་མཚོན་ན་ས་ཆ་འདི་ནས་མ་ང་ཤང་དེ་ད་ཆི་ཁ་རེད། ཡིན་ན་དེ་ཅི་ཟེར་ནས་ཆུང་ཆུང་ཟིག་གི་རེ་བ་ཆེན་པོ་ཟིག་རེད། དེ་ཁྱེད་རང་དེ་འདིའི་རྩ་བ་འདྲ་བོ་ཆི་ཆི་ཟིག་བཏང་འཇོག་གོ་ནི། དེ་ཁྱེད་རང་ན་ད་ཚིག་འབྲུ་གཉིས་དང་དཔེར་ན་མཉམ་འབྲེལ་ཟེར་གྱི། རང་གི་དེ་དང་གི་ཅིག་གི་ཁ་ཕྱོགས་འགྲོ་བྱ་རྒྱུ་བོ་དེ་དུ་འདོག་གི། དེ་ཁྱེད་རང་དེ་ལྟར་ན་མཉམ་འབྲེལ་དེ་རང་གི་མཚོན་ན་སྤྱིར་བཏང་གི་ཡར་རྒྱས་ཀྱི་རྩ་བ་རེད་བསམ་གི། དེ་འཛམ་བུ་གླིང་གང་དང་གང་ཡིན་ན་ཡོད་ཁི་བོ་ཅིག་གི་འགྲོ་ཕྱོགས་དེ་དེ་མོ་ཟིག་རེད། དེ་རིང་ཁ་སང་སྤྱིར་ངེད་ཆོའི་བོད་མི་ས་ཡ་དྲུག་གི་ཅིག་གི་མིག་གིས་ལྟ་ས་དང་རྣ་བས་ཉན་ས་ཟེར་གོ། དེ་རིང་ཁ་སང་2011པའི་ལོ་ཟེར་གོ། ད་འདི་མོ་ནི་བཀའ་བློན་ཁྲི་པ་བློ་བཟང་སེང་གེ་གིས་ཆི་ཟིག་གསུང་གོ་ནི་ཟེར། ཁྱེད་རང་འདི་སྤྱིར་བཏང་གི་ཆོལ་ཁ་རིས་མེད་ཀྱི་མཉམ་འབྲེལ་ཡོད་ཀྱི། ཕོ་མོ་རིས་མེད་ཀྱི་མཉམ་འབྲེལ་ཡོད་ཀྱི། ཆོས་བརྒྱུད་རིས་མེད་ཀྱི་མཉམ་འབྲེལ་ཡོད་ཀྱི། ད་ལྟ་རྩ་བ་ཟིག་རེད་ཟེར། དེ་ཁྱེད་རང་འདི་ལྟར་ན་རང་གི་དེ་སྟེང་གི་ད་ཟུར་དུ་ཆི་ཟིག་འདོན་དགོས་ཟེར། ཁྱེད་རང་འདི་ལྟར་ན་འུ་ཆོ་སྤྱིར་བཏང་གི་རང་ལྟ་བུ་འདི་ཡོང་རྒྱུ་དེ་སྤྱིར་བཏང་གི་མཉམ་འབྲེལ་དེ་དགོས་གི་བསམ་གི། དེ་ཡིན་དུས་སྤྱིར་བཏང་གི་འུ་ཆོ་འདི་མོ་གི་ཚོགས་འདུ་སོགས་མཚོན་ན། ད་ཅི་ཁམས་བྲག་འགོ་ཕྱོགས་ནས་ཡོད་གི། པདྨ་གི་ཕྱོགས་ནས་ཡོད་གི། ངེད་ཅག་རྫ་ཆུ་ཁ་བའི་ཡང་ན་ཅིག་བསམ་བཟང་རེ་འབུལ་ཟེར་གྱི་དེ་མོ་ཟིག་ཚོགས་མྱོང་ནི་རེད་ད། ཡིན་ན་འུ་ཅག་ཅིག་ཆོལ་ཁ་རིས་མེད་ད་ཟེར་གོ། ད་དེ་མོ་གི་ཅིག་ཁམས་པ་ཨ་མདོ། དབུས་གཙང་གང་གི་ཡིན་ན་འུ་ཆོ་རིས་མེད་གི་སྟེང་གི་མཉམ་འབྲེལ་ཁྱེར་འོང་སྤྱིར་བཏང་འདི་ལས་ཀ་དེ་འགྲོ་དགོས་ཀྱི་ཟིག་རེད་བསམ། དེ་ཆི་ཟིག་རེད་ཟེར། ཁྱེར་འོང་དེ་ལྟ་ན་འུ་ཆོ་མ་འོངས་དམིགས་འདུན་གཅིག་པ་རེད། ད་ཆོས་དང་འཇིག་རྟེན་གང་ཡིན་ན་རང་རང་སོ་སོའི་ཅིག་དམིགས་འདུན་འགྲོ་གཅིག་པ་རེད། དེ་ཡིན་དུས་འུ་ཅག་ད་མི་རིགས་གཅིག་པ་རེད། རང་རང་སོ་སོའི་བྱ་བ་སྒྲུབ་ཕྱོགས་གཅིག་པ་རེད། དེ་ཁྱེར་འོང་དེ་ལྟ་ན་རང་རང་སོ་སོ་འདི་མཉམ་འབྲེལ་ཡོད་དགོས། དེ་མ་ད་ངེད་ཅག་ཅིག་གི་རྫ་ཆུ་ཁ་ཟིག་ཅིག་ཚོགས་གོ་འདྲ་མ་ཡིན་ཅིག་ཡོང་གོ་ནི་མ་ཡོང་ཉན་ནི་མ་རེད་ཀྱང་། འོ་མིན་ཨ་མདོ་ཟིག་ཅིག་ཚོགས་གོ་འདྲ་ད་མ་ཡིན་ཅིག་འབོད་ཉན་ནི་མ་རེད་ཀྱང་པོ། ད་ལྟ་ངེད་ཅག་དོན་དག་མེད་ཀྱང་པོ། དེ་མོ་ཡིན་ཁྱེར་འོང་ན་འུ་ཅག་ད་སྔ་མཚོན་ན་ཟེར་གོ། རང་གི་དྲང་མོ་བཤད་ན། འུ་ཅག་ཅིག་མཐུན་སྒྲིལ་དུ་ཡང་དག་པ་ཟིག་མ་ཡོང་པའི་ནད་ཀྱིས། ད་ཆོས་བརྒྱུད་གྲུབ་མཐའ་གང་ཡིན་ན་ཟེར་གོ། འོ་དེ་གི་ངེད་ཆོའི་སྡེ་བ་གང་དང་གང་ཡིན་ན་དེའི་སྟེང་གི་འུ་ཅག་མ་ཁ་འགྲོ་ས་འཇོག་རྒྱུ་དེ་མཐུན་སྒྲིལ་མེད་ནི་དེ་རེད་ད་ཡག་གི་བསམ། དེ་ཆི་ཟིག་ན་དྲི་ཁྱེར་འོང་ན་སྔ་མོ་མཚོན་མཁན་ན་ངེད་ཆོ་དཔེར་ན། དགོན་པ་ཟིག་ཡིན་ན་དེ་རེད། སྡེ་བ་ཟིག་ཡིན་ན་དེ་རེད། གཅིག་གིས་གཅིག་རོགས་ཡེད་རྒྱུ་འགྲོ་རྩ་བ་ཉིད་ནས་ཁུར་གི་གོམས་འདྲིས་འགྲོ་ཆགས་པ་ནི་མ་རེད། འོ་དཔེར་ན་རྫ་ཆུ་ཁ་ལྟ་བུ་ཟིག་ག་ཅིག་ཡག་པ་ཡོང་གི་འདུག་ན་དེ་འཕྲོ་དེ་མིན་ནི། ད་ངེད་ཆོ་ཅིག་མགོ་ལོག་ཕྱོགས་གི་ཅིག་རོགས་པ་གང་རྒྱག་དགོས་ན་དེ་ཅིག་མི་ཡེད་ཀྱི་ཅན་འགྲོ། ད་དུ་རོ་དེ་མོ་ཟིག་རེད་དོ་ཟེར། དུ་རོ་ཆང་ཡིན་ན་ཅན་པོ་ཁྱེར་འོང་སྐྱུར་འཇོག་གི་ཅན་འགྲོ། འུ་ཆོ་དེ་ཡིན་པའི་རྒྱུ་མཚན་གི་འུ་ཅག་དེ་རིང་ཁ་སང་གི་གནས་བབ་འདི་མོ་ཟིག་ག་ཅིག་སྐྱ་ཞིག་ངོ་ལྡོག་ཟིག་ག་ཐུག་སོང་རེད་ཟེར། དེ་ཡིན་དུས་ད་ན་འུ་ཆོ་འདི་གྲྭ་གྲོང་ཅིག་མེད་ཤི་ཟེར། སྒྲུབ་བརྒྱུད་ཤིང་རྟ་བརྒྱ་གཡུང་དྲུང་བོན་དང་བཅས་པའི་མདོར་ན་རང་སོ་སོའི་བོད་མི་ས་ཡ་དྲུག་གང་དང་གང་ན་འུ་ཆོ་སྤྱིར་བཏང་གི་མཉམ་འབྲེལ་དུ་ཡོད་དགོས་ཟེར། མཉམ་འབྲེལ་དུ་ཆི་རིགས་ཡེད་དགོས་ཟེར་ཁྱེར་འོང་ན་རང་ག་ཟིག་གི་འུ་ཆོ་ཅིག་གི་ད་ཆི་ཟེར་དགོས་འགྲོ་གོ། ཅིག་དགའ་བོ་ཆ་ཟིག་བསླབ་བྱ་ཆ་ཟིག་ད་ནི་རང་བན་རྒན་ཆ་ཟིག་ག་ཟིག་གི་ཅིག་འུ་ཆོ་ལས་ཀ་བསྡུར་དགོས། ངས་ཁྱོད་རོགས་སྐྱོར་རྒྱག་ཐང་ཅན་པོ་དེ་རྩ་བ་ཉིད་ནས་མཉམ་འབྲེལ་མ་རེད་བསམ། ངས་ལས་ན་ཆི་རྐང་བ་བཟང་གི་མཐུན་ན་ཅན་པོ་མཉམ་འབྲེལ་མ་རེད་དྲང་མོ་བཤད། ད་ན་མཉམ་འབྲེལ་ཆི་ཟིག་དགོས་འདྲི་ཟེར་ཁྱེར་འོང་ན། ད་ཁ་བ་གངས་ཅན་པའི་ཅིག་མ་དབང་བའི་ཆོས་སྲིད་ལུགས་གཉིས་གང་དང་གང་ཡིན་ན། དེ་མཉམ་འབྲེལ་ཁྱེར་འོང་ཡི་རྡོག་རྩ་གཅིག་གི་ཁྱེར་འོང་། དཔུང་བ་མཉམ་གཤིབ་ཁྱེར་འོང་། རང་རང་སོ་སོ་དེའི་ཕྱོགས་འགྱོ་དགོས་གི་ཟེར། གཅིག་གིས་ཡར་འཐེན་གཅིག་གིས་མར་འཐེན་ན་འུ་ཅག་ཡར་རྒྱས་ཡོང་རྒྱུ་ནི་མ་རེད། དྲང་མོ་བཤད་དང་ན། ད་སྔ་འུ་ཅག་ཅིག་ཡར་རྒྱས་མི་སོང་གི་རྩ་བ་ངོ་མ་བོ་དེ་ཆི་ཟེར་ན་འུ་ཅག་མཉམ་འབྲེལ་མེད་ནི། འོ་དེ་རྩ་བ་དེ་ཐུག་ད་ཡག་གི་བསམ་གྱི་ང་། དེ་ནམ་རྒྱུན་དུ་རང་གི་སེམས་ནང་ཚོར་བ་འགྲོ་དེ་མོ་ཟིག་ཡོང་གི་ཡོད། དེའི་ཁྱེར་འོང་དུས་ད་ན། རང་གི་ད་རེས་འུ་ཅག་འདི་ཁྱེད་རྣམ་པའི་ཚོགས་པ་འདི་དང་མཚོན་ན་ཟེར་གོ། འོ་མ་དབང་བའི་གང་དང་གང་ན་ཚོགས་པ་ཡིན་ན་གཅིག་གིས་གཅིག་ག་མཉམ་འབྲེལ་ཁྱེར། གཅིག་གིས་གཅིག་ག་རྒྱབ་སྐྱོར་ཁྱེར། རེད་ཨ། སྤྱིར་བཏང་གི་ཅི་ཟེར་གོ་གཅིག་གི་དུས་བསྟུན་མདུན་ཁྱེར་འགྲོ་ཡེད་དགོས་རྒྱུ་རེད། གང་དང་གང་ཡིན་ན་ཁོར་ཡུག་གང་དང་གང་ན་དེ་བསྟུན་དགོས་རྒྱུ་དེ་དགོས་རྒྱུ་དེ་རེད་ད། ད་རྩ་བ་དེ་མཉམ་འབྲེལ་ཟིག་རེད་ད་ཡག་གི་ཟེར། མཉམ་འབྲེལ་དེ་ཡང་ལ་ལ་གི་ཅིག་ངོ་མི་ཤེས་ཁྱེར་རང་མཉམ་འབྲེལ་དེ་ཨུ་ཚུགས་དེ་མོ་ཅན་པོ་རེད། ད་བྱ་བ་ངན་པ་གི་སྟེང་ན་མཉམ་འབྲེལ་ཡེད་དང་བཟོ་ད་ཅན་པོ་རྩ་བ་ཉིད་ནས་མི་ཉན་གི་བསམ་གི་ངས་ནམ་རྒྱུན། ངས་དེའི་སྟེང་གི་གླེང་འདོད་པ་ཟིག་ཆི་ཟིག་ཟེར་ཁྱེར་འོང་ན་དེ་རིང་ཁ་སང་ད་ནང་ད་འདི་རྣམ་པ་རབ་ཟིག་གླེང་སོང་། སྤྱིར་བཏང་གི་དགོན་སྡེ་གི་དཔལ་འབྱོར་གི་ཕྱོགས་ནས་རང་ཁ་རང་གསོ་ཟེར་གྱི་དང་དགོན་སྡེ་གི་དཔལ་འབྱོར་ཟེར་གྱི་དེ་ཆི་རིགས་ཡོང་དགོས་ཟེར་ཁྱེར་རང་། ད་ནང་དགེ་རྒན་འཇིགས་མེད་ཚང་གི་ཅིག་སྤྱིར་བཏང་གི་ཕལ་ཆེར་དེའི་སྟེང་གི་གླེང་ཐལ། དེ་གླེང་ཁྱེར་འོང་དེ་སྤྱིར་བཏང་གི་དགོན་པ་དེ་རང་རང་སོ་སོའི། ད་ནང་མཚོན་ན་ཅིག་གངས་ལྗོངས་འབྲུག་མོའི་གྲུ་ཆར་བཟོ་གྲྭ་ལྟ་བུ་དེ་མོ་མཚོན་ན་ངས་རྩ་བ་ཉིད་ནས་དེ་ཅིག་མི་ཉན་གི་བསམ་གི་མེད། དྲང་མོ་བཤད་ན་རང་སོ་སོའི་ལག་རྩལ་རེད། དེ་དགོས་ཀྱི་ཟིག་རེད་བསམ་གི། དེ་མིན་ནས་དེ་རིང་ཁ་སང་དགོན་པའི་དཔལ་འབྱོར་གི་ཐད་གི། ད་རྫོང་གང་ཡིན་ན་ཟེར་གོ། ཡུལ་ཚོ་གང་ཡིན་ན་དེ་ཅིག་རིམ་གྲོ་བྱེད་ས་ཟེར་གྱི་དེ་མོ་ཟིག་ཡོད་གི་བཙུགས་གི་འཇོག་གང་འདྲ་དྲང་མོ་བཤད་ན། དེ་དགོས་དང་མི་དགོས་གི་ངས་ཆི་དགོས་ཧ་གོ་གི་མེད། ད་ནི་ཁྱེད་རྣམ་པས་དེ་ད་སྔ་ཡིན་ན་གཅིག་གི་ཞང་གླང་གི་འདི་དེ་ཡེད་གོ་བསམ་གྱི་ཅི་མེད་གི། ད་ནི་ད་དགོན་པའི་ཅིག་རང་ཁ་རང་གསོའི་དཔལ་འབྱོར་ཁྱེར་འོང་དེ་ད་ནི་ཧ་ར་མང་ཚོགས་བཏང་བ་འགྱོ་རྒྱུ་ཙམ་ངས་དེ་བསམ་གི་ཡོད། རང་རང་སོ་སོའི་ད་རང་རང་སོ་སོའི་ལྷ་སྡེ་རེད། རང་རང་སོ་སོའི་དགོན་པ་རེད། འོ་འདྲ་དེ་ད་ཅང་པོ་ཆི་བྱེད་བསམ་ན་ཆོག་གི་རེད། ད་དེ་མིན་ནི་ཅིག་དགོན་པའི་རང་ཁ་རང་གསོ་ཟིག་དགོས་ཁྱེར་འོང་དེ་ད་ནི་ཧ་ར་མང་ཚོགས་ནང་རྒྱུག་ཁྱེར་འོང་ཡིན་ན་མིན་ནི་དེའི་བར་དེ་ཨུ་ལན་དེ་ཁྱེར་འོང་དེ་ངོ་མའི་དགོན་པ་ཁྱེར་ན་ངོ་མ་ནག་གི། དེ་གཅིག་ཐབས་ཁོ་བཟང་གི་འགྲོ་དེའི་ཁྱེར་རུང་ཡིན། དེའི་སྟེང་གི་གཅིག་དགོན་པ་ཟིག་ཡིན་ན་ངས་ད་ན་ཟེར་གྱི་དེ་རེད། གྲྭ་བ་50 60་བཟོ་ན་ད་ཕལ་ཆེར་15 20་རྩ་ཟིག་ཅིག་ལོ་རྒྱུས་ཆ་མ་བཞག་ཡང་ལོན་ནི་མ་རེད། དེ་མི་དེ་ཧར་བཞག་བཏང་དུས་ད་ན། ད་དགོན་པ་དཔལ་འབྱོར་ཟིག་ཡོང་ཐུབ་གི་ཡོད་ན་མི་ཤེས། ད་ནི་དགོན་པའི་དཔལ་འབྱོར་དེ་དམིགས་འདུན་ཆི་ཟིག་ཆེད་དུ་ཡོང་དྲི། དེའི་དགོན་པའི་དགོན་བདག་དེ། དགོན་པའི་ཅིག་དགེ་འདུན་པའི་འཚོ་བ་ཟེར་གོ། དེ་ད་ཅིག་དགེ་འདུན་པའི་བསླབ་གཞི་གང་རུང་གི་སྟེང་དེའི་འཚོ་བ་དེ་རྒྱག་རྒྱུའི་དམིགས་ཡུལ་དེ་རེད་ད་ནི། ད་ཁྱོད་དགོན་པ་དེ་ཅིག་ལོ་གང་མང་ཟིག་ག་ཟེར་གོ། བགྲང་བྱ་དུ་མ་ཟིག་ག་ཁྱོད་དེ་དཔལ་འབྱོར་དེ་རྩོལ་སྒྲུབ་ཁྱེར་རུང་ཡིན། དེ་གི་གྲྭ་བ་རབ་ཟིག་རིག་གནས་སྦྱང་ཐུབ་གོ་ནི་མ་རེད། དེ་གི་གྲྭ་བཙུན་ཚང་མ་དེ་དེའི་ཧར་ངག་ཁྱེར་རུང་། དེ་འཕྲོ་དཔལ་འབྱོར་དེ་དྲང་མོ་བཤད་ན་ད་ངས་དགོན་པའི་ཅིག་དབང་འཛིན་པ་དེའི་ལག་ག་རུག་རྒྱུ་ཆེན་པོ་ཁྱེར་རུང་། དེའི་ཁུར་གི་དམིགས་འདུན་དང་མཐུན་པའི་སྒོ་ནས་ཀྱང་ཆོས་དང་འཇིག་རྟེན་མཐུན་མི་མཐུན་ཧ་མི་གོ་གི། ད་རང་གི་ཅིག་ཆེད་ལས་བསམ་ན་བ་ད་དེ་དང་རྐྱང་པོ་གོ་གི་ཟེར་ཁྱེར་རུང་། དམིགས་འདུན་དེ་མོ་ཟིག་བཞག་གི། དྲང་མོ་བཤད་ན་ང་དེ་ཅིག་ཨ་ཙི་འཐད་པ་ཡོད་གི་མེད། ཆི་ཟིག་ཡེད་གོ་ཟེར་དུས་ད་དགོན་པ་ལ་ལ་དེ་ཆི་ཟིག་ཡོང་གོ་ཟེར་ན་ཡོད་གི། དེ་མིན་འགྱོ་མི་འདི་ཕྱོགས་མི་ཤེས། ངས་ཀྱི་ཁམས་སོ་དེ་མོ་ཟིག་རེད། འོ་ད་དགོན་པའི་ལོ་གཅིག་གི་ཡོང་སྒོ་ཆེ་བ་ན་ད་ཅང་པོ་ད་སྤྱིར་བཏང་གི་ལ་ལ་ཞིག་ད་ཧར་གྲྭ་བའི་ལག་ག་འགྱོ་དགོས་རེད། ཡིན་ན་འོ་ད་གནའ་སྔ་མོ་ཅིག་གྲྭ་བའི་གཟན་ཤམ་ཡིན་ན་ཅིག་ག་བ་རྒྱ་ཆེ་ཅན་ཟིག་ད། འོ་ད་གཟན་ཡིན་ན་དེ་མོ་ཅང་པོ་བཏང་ཙམ། དེ་རིང་ཁ་སང་ངི་ཅིག་ཁ་ས་སྒོར་ཐུག་གི་གྲྭ་བཙུན་ཚང་མའི་གོན་རྒྱུ་ཅང་པོ་དེ་མོ་མིན་ནི། འོ་ད་ནི་གོན་དུས་དུས་རྒྱུན་གི་མི་ལོ་ནི་ཟེར་གོ་ནི་ར། ད་དགོན་པ་ཁུར་གི་ཉི་མ་70་ཚོགས་རྒྱུ་ན་དེའི་ཉིན་པར་གོན་ནོ་ལོ་ལོ་མ་གཏོགས། དེ་ཙམ་རྩ་ཉིན་ནི་གོན་མི་ལོ་རྒྱུ་སུམ་ཉིན་བཞི་ཉིན་ཟེར་རྒྱུ་དེ་མོ་ཉང་འཛིན་རྒྱག་མི་ངར་ཀྱ། འོ་དེ་ཅང་པོ་བཏང་སྟེ་སྐོར་ཁྱེར་རུང་ད། འོ་དེ་ཅིག་ཁྲི་ངོ་མའི་50 60་བུད་སོང་རེད། དེ་ཅང་པོ་ད་སང་ཉིན་དེ་དགོས་རེད་ཟེར་ཁྱེར་རུང་། དེ་དགོན་པའི་དབང་འཛིན་པ་ཉིད་ཅིག་གི་སྒེར་ཆེད་ཁྱེར་རུང་། དེ་གྲྭ་བ་ཚང་མ་མར་བྱིན་ཁྱེར་རུང་། འུ་གི་ཡོང་སྒོ་དེའི་སྟེང་ད་སྐོར་སོང་རེད། དྲང་མོ་བཤད་ན། དེ་ཡི་ཁྱེར་རུང་ན་ད་འུ་ཅག་དེ་ཅིག་ཆོས་དང་འཇིག་རྟེན་ཟེར་གོ་གི། མིན་ན་ཅིག་ངོ་མའི་ཐུབ་པའི་བསྟན་པ་འདི་ཅིག་ཉམས་པ་སླར་གསོ་མི་ཉམས་གོང་འཕེལ་དོ་ཡག། འོ་དགོན་སྡེའི་ཁོར་ཡུག་ན་ཡོད་པའི་གྲྭ་བཙུན་ཚང་མས་ཅིག་ད་རང་རང་སོ་སོ་ཅིག་འཚོ་བ་དང་དེ་སོགས་དངོས་སུ་ཁེ་ཕན་ཡོད་ནི་བྱ་བ་སྒྲུབ་དོ་ཡག། ངས་དྲང་མོ་བཤད་ན་ཅིག་མེད་གི་བསམ་གི་ཡོད། འོ་དེ་ཅང་པོ་ཁྱེར་རུང་དེ་ད་ན་ངོ་མའི་ཅིག་དེ་ཅིག་བཅོམ་ལྡན་འདས་ཀྱི། སྟོན་པ་བཅོམ་ལྡན་འདས་ཀྱི་བསྟན་པ་དང་མཐུན་པའི་སྒོ་ནས་དམ་ཆོས་འདུལ་བ་དང་ཕྱག་བཞེས་ཁྱེར་རུང་དེའི་སྟེང་གི་ཅིག་ཤམ་ཐབས་ཡིན་ན་དེ་རེད། ཁུར་གི་གོན་རྒྱུ་གང་དང་གང་ནས་ཡོང་དུས་ད་དེ་ཅང་པོ་ཡེད་གོ་ནི་མ་རེད། ཅིག་ལས་གི་དགོས་ཟེར་གྱི་དེ་མོ་ཡོད་གོ་ནི་མ་རེད། ད་སུམ་ཉིན་བཞི་ཉིན་གི་དེ་མོ་ག་རྒྱ་ཆེ་དགོས་ཀྱི་ཅང་མང་བོ་ཟིག་ལ་རང་གིས་ཅིག་རང་ལྟ་བུ་མཚོན་ན་དེ་མོ་ཟིག་ཉིན་ཚིག་ག་ཅིག་གོན་ཆེ་ཐུབ་ད་ཆུ་ཚོད་གཅིག་ག་ཅང་རྒྱབ་བ་ལེན་དགོས་ན་ཅིག་རྒྱ་མ་50 60་ཅང་པོ་དེ་མོ་ཡོད་ཟིག་མི་ལེན་འདུག་གོ། ད་ད་གང་མ་ཤེས་དཀའ་མོ་ཟིག་རེད། འོ་དེ་ཅང་པོ་ཁྱེར་རུང་ན་འུ་ཅག་ད་ཅིག་ཆི་ཟེར་དགོས་འགྲོ། དགོན་པའི་དེ་ཅིག་མཚམས་འདི་མི་མཚམས་གི། གལ་སྲིད་དགོན་པའི་རིམ་གྲོ་བྱེད་ས་དེ་ངོ་མའི་འཇོན་དུ་དགོས་གི་ད་མི་དགོས། སྤྱིར་བཏང་གི་དྲང་མོ་བཤད་ན་རང་ཁ་རང་གསོ་རེ་དགོས་གི་ཡོད་ན་མི་ཤེས་ད། དེ་ཅང་པོ་དེ་ཅིག་ད་ངོ་མའི་དགོན་པ་ཟིག་ག་ངེད་ཅག་ཚོ་ནམ་རྒྱུན་དུ་ཤག་ལང་ཁ་ཆེ་ད། ད་དགོན་པའི་དབུ་འཛིན་རྣམ་པ་ཚོ་ཐུག་བ་ན་ཡ་ངོ་མའི་ཡོང་ཁ་རྒྱག་ས་ཆེ་ད་ལྟོ་བ་འགྲོ། མགོ་ལོག་ཟིག་ན་གྲུ་ཁུར་ན་ཡོད་གོ། དར་ལག་ན་ཡོད་ནི་རེད་གོ། གང་ན་འགྲོ་ཅག་ཡོང་དགོས་ཡ། ཆི་ཡེད་གོ་ཅང་པོ་ད་ཁྱོད་ཀྱི་བ་ཡང་གོ་ཡོད་བ། ད་དེ་འདི་འགྲིག་གོ་འདྲ། དེ་དེ་འགྲོ་ཉིན་ཚིག་ཤུར་གི་ཅིག་བསམ་གྱི་ཅང་པོ་ལས་དང་གོ་འདྲ་ཅང་པོ་དེ་རེད། དྲང་མོ་བཤད་ན་དེ་ཙམ་མི་ཆེ་ད་ངོ་མའི་དགོན་པ་དེ་གྲྭ་བ་དུ་ཡོད། གྲྭ་བ་སུ་གྲྭ་བཙུན་གི་ཀུན་སྤྱོད་ཆི་འདྲ། སྤྱིར་བཏང་ངེད་ཅག་ཁ་བ་གངས་ཅན་པའི་ཅིག་བསྟན་པ་ཆབ་སྲིད་གི་བསམ་བློ་བཏང་གི་ཨེ་ཡོད། མི་རིགས་ག་ཞབས་ཕྱི་བཏང་གི་ཨེ་ཡོད། འོ་དེ་ཚོ་ཅིག་ངོ་མའི་ནམ་རྒྱུན་དུ་རང་རང་སོ་སོའི་ཐོས་བསམ་སྒོམ་གསུམ་ཡེད་གི་ཡོད་ཟེར་གྱི་དེ་མོ་ནམ་རྒྱུན་དུ་བླང་རྒྱུ་མེད་གི། ཁྱེད་ད་ཆི་ཡོང་དགོས་ཡོད། ད་ལོ་བ་ཁྲི་ལ་རྒྱ་ཨེ་ཡོད། ད་ཡེ་ཁ་བ་སང་བ་དེ་ཅུང་གི་ངས་ད་ཧ་བོ་ད་ཅིག་ཨ་ཙམ་ཙམ་ད་ཁྱེད་ད་དེར་གི་ཅིག་འགོ་ཁྲིད་དེ་ཤེས་རྒྱུ་ཡོད། བླ་མ་རེ་ཤེས་རྒྱུ་ཡོད། ངས་དེ་མོ་ཟིག་ཅིག་འདི་དགོས་བསམ་གི་ཡོད། ད་ཅང་པོ་ཁྱེར་རུང་འོ་དེ་མོ་ཁྱེར་རུང་ན་ད། ངེད་ཅག་ཐུབ་པའི་བསྟན་པ་དེ་ཚོང་ལས་དཔལ་འབྱོར་གྱི་ལམ་མ་བུད་སོང་ནི་མ་གཏོགས་གི། འདི་ཅིག་ལུང་རྟོགས་ཀྱི་བསྟན་པ། གནའ་སྔ་མོ་ཟིག་ག་ཅིག་སློབ་དཔོན་དབྱིག་གཉེན་གྱི་སྡོམ་ཚིག་རྒྱག་པ་ཅང་པོ་སྟོན་པ་དམ་ཆོས་རྣམ་པ་གཉིས་ཅང་པོ་བཏང་རྒྱུ་ཅིག་འཇོག་གི་ཨེ་ཡག་གི་གོ། ལུང་དང་རྟོགས་པ་དེ་མི་དགོས་ཅང་པོ་ཁྱེར་རུང་དཔལ་འབྱོར་གྱི་ལམ་ཁ་སོང་། དཔལ་འབྱོར་ཅང་པོ་དེ་ད་དེ་མོ་ཟིག་ལམ་ཁ་སོང་ཁྱེར་རུང་དེ་སར་རྡོ་རིགས་དོ་ན་ཡང་ཟེར་གོ། གྲྭ་བ་རྣམ་པའི་དངོས་སུ་ཁེ་ཕན་དེ་དེ་མོ་ཅང་མཐུན་སྒྲིལ་དེ་ཁེ་ཕན་མེད་ནི། རང་རང་སོ་སོའི་སྒེར་གཅོད་ཀྱི་ལམ་ལུགས་དེ་མོ་བྱ་བ་ཟིག་བུད་སོང་ན། དེ་ཅིག་ཆི་བསམ་གོ་འདྲ། ཁྱེད་ཀྱིས་དར་ལག་རྫོང་དགོན་འདི་ཚོ་ན་ངེད་ཀྱི་རིམ་གྲོ་བྱེད་ས་རབ་དང་རིམ་པ་མང་བོ་ཡོད་གོ་རྒྱུ་རེད་བསམ་གི་ཡོད། དེ་རང་རང་སོ་སོ་ཅིག་གི་སྡེ་བའི་དཔོན་པོ་ཡིན་ན་དེ་རེད། འོ་མིན་ན་དགོན་བདག་བླ་མ་སུ་ངོས་ལེན་སོང་ནས་ན་མི་ཅང་ཡག་གི། སྤྱིར་བཏང་གི་ཁྱེད་རྣམ་པས་ཆི་ཟིག་དགོངས་གོ་མི་ཤེས། དེ་ཅང་པོ་ཅིག་སྤང་ལ་ཤ་མོ་རྡོལ་བ་ཅང་པོ་ཡ་རབ་དང་རིམ་པ་མང་བོ་སྤེལ་བ་ན་དེ་ཅང་པོ་ཡག་གོ་ན་དྲང་མོ་བཤད་ན་ཤེས་གོ་ནི་མ་རེད། མང་ཚོགས་ཡིན་ན་འོ་དེ་དགའ་གོ་ན་ཤེས་ནི་མ་རེད། ཅང་ངོ་མའི་དགོན་པ་20 30 40 50་རིམ་གྲོ་བྱེད་ས་མ་ཐུར་བསྒྲིགས་བཞག་ན་དེ་ཅང་པོ་དགའ་གི་ཡོད་དམ་མེད་ངས་ཅང་ཧ་གོ་གི་མེད་ད། དེ་ཅང་པོ་ཡིད་ཆེས་བཏང་ན་མ་འོངས་དགོན་པ་དེ་དེ་མོ་ཟིག་བུད་སོང་ན་དེ་ཅང་པོ་ཅང་མཉམ་འབྲེལ་སྒྲིག་ངེས་བསམ་གི་མེད། དྲང་མོ་བཤད་ན་མཉམ་འབྲེལ་ཅང་མ་རེད་བསམ་གི། ད་མཉམ་འབྲེལ་ཅང་དགོས་རྒྱུ་ཟིག་ཡིན་ད་མིན་ཁྱེད་རྣམ་པས་ཐུགས་བསམ་ཅིག་བཏང་དགོས་རྒྱུ་ཟིག་ཨེ་རེད་གོ་བསམ་གི། དེ་རིང་ཁ་སང་དགོན་པ་ཚང་མ་དེ་དེ་མོ་ཟིག་ལམ་ཁ་བུད་འགྱོ་གོ་འདྲ། ད་དཔལ་འབྱོར་རྐྱང་རྐྱང་མ་གཏོགས་གི་སྤྱིར་བཏང་གི་ཅིག་ཐུབ་པའི་བསྟན་པ་འདི་ལུང་རྟོགས་འཛིན་དགོས་རྒྱུ་ཟིག་ངས་ཡོད་གི། དྲང་མོ་བཤད་ན་ཡོད་ནི་མ་རེད་བསམ་གི། ཕྱི་དངོས་པོ་ཅིག་ཡ་ར་ཁྲ་ཁྲ་པག་པག་ཟིག་ལ་མ་སོང་ཁྱེར་རུང་རབ་ཟིག་རྒྱ་ཡར་ཐར་སོང་ཁྱེར་རུང་ཅིག་ཨེ་རག་མི་རག་དེ་ཤེས་ཁེ་ཤེས་ཟོག་ཏན་ཐར་བུད་འགྱོ་གོ་འདྲ། ད་དྲང་མོ་བཤད་ན་ཡོད་འདྲ་ན། འོ་དེ་ཅང་པོ་ཡ་ར་ངོ་མའི་ཅིག་གྲྭ་བ་རྣམ་པ་དང་དེ་རྣམ་པས་ཅིག་ཤེས་ཀ་མཐོང་གི་ཡོད་དམ་མེད་ཧ་མི་གོ་གི། ད་ཡར་ཤོད་ཁོང་རྣམ་པ་མདོར་ན་ལམ་ཁ་ཡག་པ་བསྐོར་རྒྱུ་རེད། དེ་ཉིད་ཅིག་ཁེ་ཕན་ཡག་པོ་རྒྱུ་རེད། དྲང་མོ་བཤད་ན་དེ་རེད། ཡིན་ན་དེ་ཅིག་རང་རང་སོ་སོ་ཅིག་ འཇོན་ཐང་ད་རང་རང་སོ་སོའི་ཤེས་རིག་གི་མགོ་ནས་སོང་ན་ཆོག་གི། ད་ནི་ད་ཁྱོད་མིན་ན་དེའི་ལྷ་སྡེ་དེ་ཀྱི་ངོ་མའི་སོ་དང་སྒར་གི་ཆ་སོགས་འོང་ཁོ། མིན་ན་ཀྱི་གྲྭ་བ་ཆ་ངོ་མའི་ཁ་དང་མྱིག་ཅེར་དོ་དེ་ཆ་ཏོག་གི་དོ་ངེད་ཀྱི་བཞིན་གོ་ཟེར་ཡོད། ཡིན་མིན་ན་ཀྱི་དགོན་པ་དེ་ད་ནི་ཅིག་བསྟན་པ་དེ་བཙོང་ངེད་འཇོག་གོ་ཅོ་རེ་དགོས་བསམ་གི་མ་གཏོགས། དེ་མིན་ནི་རང་གི་ཅིག་རྣམ་ཤེས་ཀྱི་རྩལ་ཐོན་ཁྱེར་རུང་དེའི་སྟེང་གི་གཏམ་རྒྱུད་དེ་མོ་ལོང་ནང་གི་ཡོད་ནི་ཡིན་མིན་ད་ཁྱེད་ནི་ཧ་མི་གོ་གི། ད་དེ་ཅང་པོ་ཡི་ཟིག་མཉམ་འབྲེལ་དང་དེ་ཅིག་མཉམ་འབྲེལ་ཡེད་གི་ཡོད་འདྲི། ད་དེ་མཉམ་འབྲེལ་དགོས་རྒྱུ་མི་དགོས་རྒྱུ་ད་རུང་ཅིག་ཧ་གོ་གི་མེད། ད་ནི་སྤྱིར་བཏང་མཉམ་འབྲེལ་དེ་དགོས་རྒྱུ་ཟིག་ད་མི་དགོས་རྒྱུ་རང་གི་དེ་ན་ད་ཟུར་གཉིས་ཀྱི་ཟིག་སྟེང་གི་ཤག་གི་ཡོད། དེ་ཁྱེད་རང་འདི་དེ་མོ་ཟིག་འུ་ཆ་འཇོག་རྒྱུ་ཟིག་སྤྱིར་བཏང་གི་དེ་མོ་ཟིག་རེད། དེ་ཅང་པོ་དགོས་ད་མི་དགོས་ཁྱེད་རྣམ་པའི་དོན་དག་གཞན་གཅིག་བྱུང་། གཉིས་ནི། ཅིག་མཉམ་འབྲེལ་དེ་ད་ངོ་བོ་ཟེར་གོ། རང་རང་སོ་སོ་མཉམ་འབྲེལ་ཆི་མོ་ཟིག་བཏང་འཇོག་དགོས་ཟེར་ན། རང་གི་བསམ་ཚུལ་ཆི་མོ་ཟིག་ནི་ངེད་ཅག་རྫ་ཆུ་ཁ་མཚོན་ན་དགོན་པ་46་གོ། དེ་ནང་གི་དགོན་པ་ངེད་ཅག་21་ཟིག་ཆི་ཟིག་ཡེད་གོ་ཟེར་ཁྱེར་རུང་ན། ད་དགོན་པ་གི་དེ་རིང་ཁ་སང་གྲྭ་ཆུང་སློབ་གྲྭ། འོ་དེ་ཅང་པོ་ཡོད་གོ་འདྲི། ད་དགོན་པ་ཆེ་ཤོས་ཅང་ཁོང་རྣམ་པ་དགོས་རྒྱུ་མ་རེད། གྲྭ་ཆུང་སློབ་གྲྭ་བ་ནི་ཅང་པོ་དེ་ཆ་ངེད་ཅག་མཉམ་འབྲེལ་ཟིག་ཡེད་གི་ཡོད། ངེད་ཅག་དེ་ཚོ་ན་ནིང་གི་འགོ་བཟུང་ཁྱེར་རུང་། དེ་ཅང་པོ་ཁྱེར་རུང་དེ་ལྟ་ན་ད་དེ་རིང་ཁ་སང་ངེད་ཅག་ཅིག་ཕལ་ཆེར་དགོན་སྡེ་གང་དང་གང་ཡིན་ན་གྲྭ་ཆུང་སློབ་གྲྭ་རེ་བཙུགས་གོ་འདྲི། ཕལ་ཆེར་བྲག་གསུམ་སློབ་གྲྭ་མིན་ཟིག་ཡོད་གོ་མ། དགོན་པ་གང་ན་དེ་ནང་གི་གྲྭ་ཆུང་སློབ་གྲྭ་ཅང་པོ་ཡིན་ན་ད་ཅིག་མཉམ་འབྲེལ་ཟིག་མ་ཡེད་དུས་ཟེར་གོ། ལ་ལ་དེ་ཅིག་དཔལ་འབྱོར་གི་མི་ཐང་རྒྱུ། ལ་ལ་དེ་ཅིག་རང་རང་སོ་སོའི་ངོ་མའི་དགོན་པའི་ནང་ནས་ཅིག་གྲྭ་བཙུན་ཆ་རེ་གི་ཟེར་གོ། ཅིག་ཤེས་རིག་ཡར་སྐུལ་གྱི་ཡིན་ཡིན་ས་མ་ཟེར་གོ། ཐམས་ཅད་འདི་ཟིག་གི་ཡང་ཁོང་གི་ཅིག་ལན་ཟིག་བཏང་བ་ཐ་ད་ནི། འོ་ད་ག་ཚོད་རིག་གནས་སྦྱང་ཁྱེར་བ་ན་དེར་སུམ་རྟགས་དག་གསུམ་སྦྱང་ཁོ་ན། འོ་ད་དེ་ཚོ་ད་ལོག་པ་ཡིན་གོ་དགོས་ནི་མ་རེད། ད་དེ་ཚོ་ཅི་ཟིག་ནི་གོ་རྟོགས་མཐོང་བ་རེད། རང་གི་འཇིག་དེ་མོ་བཤད་དང་དྲང་མོ་བཤད་ན། ད་དེ་ཅང་ཁམ་བུ་ཟིག་མ་ཟིག་མེད། ད་ལ་གོ་རྟོགས་མཐོང་བ་ནི་རེད་གོ། ཅིག་གུང་ཁྲན་ཏང་ཟེར་ལུགས་མ་ནི་རིག་གནས་སྦྱང་གོ་སློབ་གྲྭ་དགོས་འདྲི་ཟེར་རྒྱུ་དེ་ཚོ་རྩ་བ་ཉིད་ནས་གོ་འདུག་མི་ཉན། ད་ཡང་མི་ཉན་གོ་ཟེར་རྣམ་རྟོག་བཏང་ཅིག་དེ་མོའི་རྒྱུ་མཚན་ཡོད་ཁྱེར་རུང་ན། ད་དྲང་མོ་བཤད་ན་འུ་ཅག་ཅིག་ན་གཞོན་ཚང་མ་དེ་ཤེས་རིག་གི་ལམ་ཁ་ཁྲིད་དགོས་ན་ཧ་ལས་པའི་དཀའ་ངལ་ཆེན་པོ་ཡོད་གོ་འདྲི། དེ་མྱི་གཅིག་དང་གཉིས་ཀྱིས་ཁྲིད་དགོས་ན་ནུས་པ་དེ་ཙམ་ཐོན་གོ་མ་རེད། ཡིན་ན་དེ་ཚོ་བཏང་སྟེ། ཡུལ་ཤུལ་བུ་གྲྭ་གྲོང་གང་ཡིན་ན་ཟེར་གོ། མཉམ་འབྲེལ་བྱས་རུང་། ཡར་རྒྱས་ཕྱོགས་དེ་ཚོ་ཟེར་གོ། ངེད་ཅག་མཚོན་ན་དེ་མོ་ཟིག་འགོ་བཙུགས་ཡོད་ཟེར། དེ་ངེད་ཅག་རང་ཅིག་རྫ་ཆུ་ཁ་རྐྱང་བ་གི་མཉམ་འབྲེལ་མིན་ནི་ཟེར་གོ། ད་མདོ་དབུས་ཁམས་གསུམ་ཟེར་གོ། གང་དང་གང་དེའི་ལས་ཀ་དེ་ཞུགས་བསམ་ན། འོ་དེ་ཅིག་ལོ་གཅིག་གི་ནང་གི་བརྡ་སྤྲོད་གི་ཕྱོགས་ནས། ད་དྲི་བ་གང་དང་གང་ནས་ངེད་ཅག་ཕལ་ཆེར་མི་གཅིག་པ་ཅིག་མེད་གི། ཁྱོད་ཀྱི་གང་དང་ནི་དེ་ཅིག་ཁ་ཁ་ཟིག་མེད་ནི་རེད། དེ་མོ་གི་སྟེང་གི་མར་ཅིག་སྒྲིག་གཞི་རེད། མར་རྒྱམ་ཁྱེར་རུང་དེ་སྟེང་གི་སློབ་གཞི་རེད། ཡུལ་ཤུལ་བུ་དེ་སྟེང་གི་བྱང་། དུས་ཚོད་གཅིག་གི་སྟེང་གི་རྒྱུགས་རེ་བླངས་ཁྱེར་རུང་དེ་ནང་གི་དུས་ཚོད་གཅིག་གི་སྟེང་མར་དཔེ་དེབ་རེ་དག་དགོན་པ་ཆ་མཉམ་གི་དེ་མོ་འདྲ་ཟིག་ཅིག་ལས་ཀ་རེ་སྒྲུབ་ཁྱེར་རུང་དེ་ལྟ་ན་ནུས་པ་ག་ལ་གང་འཚམ་རེ་ཐོན་གི། དེ་དུས་འུ་ཅག་ཅིག་དགོན་པ་སུ་དང་སུ་ཡིན་ན་ཅིག་གྲྭ་ཆུང་སློབ་གྲྭ་བཙུགས་གོ་རྒྱུ་དེ་མྱི་གཅིག་གི་ཁེ་ཕན་གི་བཙུགས་གོ་ནི་མ་རེད། དགོན་པ་གཅིག་གི་ལ་རྒྱ་གི་སྟེང་ནས་བཙུགས་གོ་ནི་མ། དྲང་མོ་བཤད་ན་ཅིག་ཆི་ཟིག་རེད་ཟེར་ཁྱེར་རུང་ན། སྤྱིར་བཏང་གི་ཁ་བ་གངས་ཅན་པའི་ཅིག་ཐུབ་པའི་བསྟན་པ་འདི་མ་འོངས་པ་ན། ད་འགྲོ་བ་སེམས་ཅན་གི་ཅིག་སེམས་ནང་ཡོད་གི་འཇོག་ཐུབ་དགོས་ན། ད་གང་རེད་ཟེར་ན་ཤེས་པས་འཇོག་དགོས་གོ་འདྲི། དེ་ཤེས་པས་འཛིན་དགོས་གོ་འདྲི། དེ་ཤེས་པས་འཇོག་དགོས་གོ་ན་ངེད་ཅག་ཅིག་སངས་རྒྱས་བཅོམ་ལྡན་འདས་ཀྱི་བསྟན་པ་འདི་མུ་མཐུད་ཁྱེར་རུང་འཛམ་བུའི་གླིང་དེ་ཁྱབ་བརྡལ་འཇོག་དགོས་ན། ད་ལྟ་འུ་ཅག་ཅིག་དམངས་གཙོའི་ལམ་ལུགས་དང་ནི་ཟེར་གོ། འོ་དེ་འཕྲོ་ཆི་ཟིག་དགོས་ཟེར་ཁྱེར་རུང་ན། འདི་ཅིག་དམངས་ཚོགས་ཀྱི་ཞབས་འདེགས་ཡིན་པའི་ཆ་ནས་རང་རང་སོ་སོ་ཤེས་རིག་གི་འཇོན་ཐང་རེ་ཡོད་དགོས་མ་གཏོགས། རང་རང་སོ་སོ་འཇོན་ཐང་མེད་ན་འདི་རྩ་བ་ཉིད་ནས་རང་མེད་ད་དར་ཁྱབ་འགྱོ་ཐུབ་གོ་ནི་མ་རེད། དེ་མེད་ཁྱེར་རུང་དེ་རང་རང་སོ་སོའི་གྲྭ་ཆུང་སློབ་གྲྭ་བཙུགས་རྒྱུའི་དམིགས་འདུན་དེ་གང་ཡིན་ན། ད་ཙི་རུ་ཁ་བ་གངས་ཅན་པའི་མདོར་ན་སྒྲུབ་བྱེད་ཤིང་རྟ་བརྒྱད་པོ་ཟེར་གོ། མ་འོངས་པ་ན་འདི་ཅིག་མི་ཉམས་གོང་འཕེལ། ཉམས་པ་སླར་གསོའི་ཆེད་དུ་རང་རང་སོ་བཙུགས་འདྲི་མ་གཏོགས། མྱི་གཅིག་དང་གཉིས་ཀྱི་ཅིག་ལ་རྒྱ་འདྲ་བོ་དང་། དགོན་པ་གཅིག་དང་གཉིས་ཀྱི་རང་ཁེ་ཕན་དུ་ཅིག་ཁ་ར་རྐྱང་པོ་རྩ་ཉིད་ནས་ཡིན་ཁོ་མ་རེད། དེ་ཡིན་དུས་འུ་ཅག་དུ་ཅིག་མཉམ་འབྲེལ་ཡིན་ན་སྤྱིར་བཏང་ཧ་ལས་པའི་གལ་ཆེན་པོ་ཟིག་རེད་གོ་བསམ་རྒྱུ་གཅིག་དེ་དེ་ཡིན། གཉིས་ནས་དེ་རིང་ཁ་སང་འུ་ཅག་ད་ས་ཆ་གང་དང་གང་ཡིན་ན་དེ་མོ་ཚོགས་པ་རབ་དང་རིམ་པ་རེ་ཚོགས་དཔོན་རེ། དེ་ཁྱེར་རུང་དེ་འདི་ཚོ་འུ་ཅག་ཅིག་མཉམ་འབྲེལ་ཁྱེར་རུང་། ད་དེ་ཚོ་ཧ་ལས་པའི་ཡག་པོ་རེད་གོ་བསམ་རྒྱུ། རང་གི་མཚོན་ན་འདི་ཅིག་མཉམ་འབྲེལ་རྩ་མེད་དུས་དེ་ན་ཡར་རྒྱས་འགྱོ་ཐུབ་རྒྱུ་མ་རེད། ད་ལྟ་རོ་ཅིག་ཚོགས་པ་འདྲ་སེམས་ཡ་མི་ཤེས་ཡ་རྐྱང་པོ་ཁྱེར་རུང་དེ་ངོ་མི་ཅིག་མགོ་ལོག་གི་ཚོགས་འདྲ་ཟེར་གོ། ཡ་ད་དེ་ཚོ་དོན་དག་བྱ་མེད་དེ་མོ་ཡག་གི། ད་དུས་དེ་ན་རྩ་ཉིད་ནས་ངས་ཡར་རྒྱས་འགྲོ་ག་ཉན་ནི་མ་རེད་བསམ། དེ་དུས་འུ་ཅག་དེ་ཕལ་ཆེར་མདུན་ལམ་གཅིག་པ་ཡིན་དུས་དེ་ན་ད་རང་རང་སོ་སོ་ཡོད་གི་མཐུན་སྒྲིལ་ཡག་པ་ཟིག་ངང་ནས་ཡར་རྒྱས་གི་ངང་དེ་འགྱོ་དགོས་གི། ད་དགོས་རྒྱུ་དེ་འུ་ཅག་ཡོད་གི་མདུན་ལམ་གཅིག་པ་ཡིན་འདྲ་ནི་དེ་མཉམ་འབྲེལ་དུ་ཡོད་དགོས་འདྲ། རྩ་བ་ཡར་རྒྱས་གི་རྩ་བ་དེ་མཉམ་འབྲེལ་ཡིན་ཁོ་ནི་མ་གཏོགས། དེ་དཔེར་ན་སྡེ་བ་གཉིས་དང་གསུམ་མཉམ་འབྲེལ་ཡིན་ན་དེ་ལྟ་བུ་ནུས་པ་ཟིག། བཞི་དང་ལྔ་ཡིན་ན་དེ་ལྟ་བུ་ནུས་པ་ཟིག། འོ་ཡ། མགོ་ལོག་རྐྱང་བ་ཟེར་གོ་གི། དེ་མོ་ཟིག་དར་ལག་རྫོང་རྐྱང་བ་ཟིག་མཉམ་འབྲེལ་བཏང་ན་དེ་ག་ལ་གང་འཚམ་ཡོང་རྒྱུ་འདྲ། ད་དེ་མ་དགོས་ཅིག་ཁམས་ཨ་མདོ་ཡར་གང་ཡིན་ན་ངེད་ཅག་རེའུ་མིག་གི་སྟེང་ནས་མཉམ་འབྲེལ་ཁྱེར་འོང་ན་དེ་འདྲ་ནི་ཟིག་གི་ལབ་རྒྱུ་ཟིག་ཡོང་ཁོ་ནི་རེད་བསམ། དེ་ཁྱེར་འོང་དུས་འུ་ཅག་ཡར་རྒྱས་ཀྱི་རྩ་བ་ངོ་མ་དེ་མཉམ་འབྲེལ་དགོས་ཁོ་ནི་རེད་བསམ། མཉམ་འབྲེལ་དེ་ཡང་མཉམ་འབྲེལ་བཟང་ངན་མང་བོ་ཡོད། རང་ཡོད་ཁོས་འུ་ཅག་མཉམ་འབྲེལ་བསྡད་ན་ངོ་མའི་དོན་དག་མེད་ནི་འདྲ་རེད། ངེད་ཅག་ཕྱོགས་གཉིས་སོ་དེ་མོ་ཟིག་རེད། ཅིག་ཨ་ཁུ་ལ་ལ་དེ་ཅིག་ན་ནིང་ད་ལོ་མ་གོ་མ་གཏོགས་དེ་མོ་ཅིག་ཡོད་སྲིད་པོ། དེ་མགོ་ལོག་ཟ་རུ་སོང་དེ་ཨ་ཁུ་རག་གོ་ཡོད་ཁོ་འདྲ་རེད། དྲང་མོ་བཤད་ན་དེ་ཅིག་བསྟན་པ་དང་ནི་ངོ་མའི་ཅིག་སེམས་ཅན་གྱི་འགྲོ་སྟངས་ཤོད་འཇོག་ནི་ཆི་ཟིག་ན་ཧ་གོ་མེད། ད་ནི་དེ་མོ་ཟིག་ག་ར་སོང་ཐང་དེ་ང་རང་བསམ་བློ་བཏང་དེ་ཆི་ཟིག་ཡིན་ས་བོ། དེ་དེ་ཟིག་ག་ར་དེ་མོ་ཟིག་ཡོང་སྒོ་ཡོད་ཟིག་ད་ནི་དེ་ཆ་དེ་མོ་ཟིག་དེ་ར་འགྲིམ་ཟིག་བོ་དེ་རྩ་བ་ཆི་ཟིག་ཡིན་ས་བོ། དེ་ན་ཅིག་སངས་རྒྱས་ཀྱི་བསྟན་པ་ནི་ཡོད་རྒྱུ་རེད། དེ་ན་ཅིག་དགེ་བའི་བཤེས་གཉེན་རྣམ་པ་དང་མཁས་དབང་ནི་ཡོད་རྒྱུ་རེད། ད་ནི་ཅིག་དེ་ཅིག་མ་ཤེས་ཀྱི་ཟིག་འདི་ཅིག་ཤེས་བཏང་ནི་ཨེ་ཡིན། དེ་ཅིག་མ་འབྱུང་གི་ཟིག་འདི་ཅིག་འབྱུང་བཏང་ནི་ཨེ་ཡིན། ད་ནི་དེ་མོ་འདྲ་ཟིག་ཨ་ག་འགྲིམ་ས་ཐུག་སོང་བ་དེ་ད་ན་ཅིག་དགོན་པ་དེ་དེ་འདྲ་བ་ཟིག་གི་ཅིག་དྭངས་གཙང་ཟིག་ཡོང་ཐུབ་གི་མེད་ནི་ཨེ་ཡིན། ལྷ་སྡེ་དེ་དེ་འདྲ་བ་ཟིག་གི་ཡ་ར་གོ་གནས་ཡག་པ་ཟིག་སད་ཐུབ་གི་མེད་ནི་ཨེ་ཡིན། གོ་རྟོགས་ཡག་པ་ཟིག་ཅིག་འཇོན་ཐང་འགྲོ་སྟངས་ཡོང་ཐུབ་གི་མེད་ནི་ཨེ་ཡིན་བསམ་གྱི། རང་ལྟ་བུ་མཚོན་ན་སྤྱིར་བཏང་གི་ལྟ་ཚུལ་དེ་མོ་འདྲ་འདྲ་ཡོད་གི། འོ་དེ་ཁྱེད་རང་འདི་ལྟ་ན་སྤྱིར་ཕྱོགས་གང་ནས་འུ་ཆ་མཉམ་འབྲེལ་ཡག་པ་ཟིག་ཡོང་རྒྱུ། རང་ལྟ་བུ་མཚོན་ན་དེ་རང་འདི་ཞིག་རེ་བ་ཆེན་པོ་ཟིག་ཁུར་ཡོང་རྒྱུ་དེ་ཆི་ཟིག་ཡིན་དུས་ཆུང་མ་དབང་བ་མུ་མཐུད་དུ་ཟེར་གོ། ད་ཆོས་བརྒྱུད་གྲུབ་མཐའ་གང་དང་གང་ཡིན་ན་ཅང་རྙིང་མ་དགེ་ལུགས་ཟིག་འུ་ཆོའི་དོན་དག་མ་མཐུན་ཏེ། ད་དྲང་མོ་བཤད་ན་ནི་ད་བར་འུ་ཆོའི་ཁ་ན་ནི་བར་ཡོད་གི་བཤད་དུ་སོང་རེད། ད་ཅང་ལར་རྒྱ་འགྲོ་འུ་ཆོས་ཅང་ཟག་མ་ཤེས། དེ་རང་ཁ་སང་ནི་འདི་མོ་ཐུག་སོང་རེད། ད་ད་ཅང་པོ་ཡིན་དུས་འུ་ཆོའི་མདོར་ན་སྟོན་པ་བཅོམ་ལྡན་འདས་བསྟན་པ་གཅིག་རེད། དེ་ཅང་ཁྱད་པར་མེད་གི། འོ་དེ་ཅང་པོ་དེ་འུ་ཆོས་མཉམ་འབྲེལ་ཡེད་དགོ་གི། མང་ཚོགས་ཡིན་ན་དེ་དང་མཉམ་འབྲེལ་ཡེད་དགོ་གི། འོ་དེ་ན་ཅི་འགྲོ་གཞི་རིམ་གི་འགོ་ཁྲིད་ཡིན་ན། འོ་ད་གང་དང་གང་ཡིན་ན་འུ་ཆ་དེ་མཉམ་འབྲེལ་ཡེད་རྒྱུ་ད་ཧ་ལས་པའི་ངོ་མའི་གལ་ཆེན་པོ་ཟིག་རེད་ཙམ། ད་སྔ་མཚོན་ན་ཅིག་དགོན་པ་དགོན་པ་ཡིན། མང་ཚོགས་མང་ཚོགས་ཡིན། དེ་ཁག་གཉིས་དེ་ལྷུང་བསྡད། འོ་དེ་ཡང་དགེ་ལུགས་དགེ་ལུགས་ཀྱི་རྙིང་མ་རྙིང་མ་ས་སྐྱ་ཡི་ཁྱེད་རང་ཆོས་བརྒྱུད་ཀྱི་གྲུབ་མཐའ་གཅིག་ཏུ་ཤེས། འོ་དབུས་གཙང་དབུས་གཙང་། ཨ་མདོ་ཨ་མདོ། ཁམས་པ་ཁམས་པ་ཅན་པོ་དེ་མོ་གི་ལ་རྒྱ་གཅིག་རྩོད། འོ་ང་ཅག་ཡར་རྒྱས་གོང་འཕེལ་རྩ་བ་ཉིད་ནས་མི་འགྱོ་ཟིག་གནད་དོན་ངོ་མ་དེ་དེ་ཐུག་སོང་དུས་དེ་ན་ཆེ་ས་ཟིག་ངར་གྱིས་བཙལ་མི་ཤེས། ཆུང་ས་ཟིག་དེ་མོ་རྩ་ཁི་ད་དེ་འུ་ཅག་ད་ཅིག་ཆི་ཟིག་གོ་འགྲོ་ཡར་རྒྱས་གོང་འཕེལ་དོན་དེ་ཙམ་དེ་ཙམ་ཟིག་མི་འགྱོ་ཟིག་གནད་དོན་དེ་མོ་ཟིག་ཨེ་རེད་གོ་བསམ། དེ་ཁྱེད་རང་དུས་དེ་ན་འུ་ཅག་ཅིག་ད་གྲུབ་མཐའ་རིས་མེད་ད་ཆོས་བརྒྱུད་རིས་མེད་ད་ནི། ཕོ་མོ་རིས་མེད་ཟེར་གོ། རྒྱ་དེ་འདྲ་མཉམ་ཟེར་ན་ཆོག་གི། མདོར་ན་དེའི་སྟེང་གི་འུ་ཅག་ཡར་རྒྱས་གོང་འཕེལ་ད་འགྱོ་དགོས་ཡོད་འདྲི། ད་ཅང་པོ་དེ་མཉམ་འབྲེལ་དགོས་གོ་འདྲི། ད་ཅང་པོ་དེ་འུ་ཅག་དགོས་བསམ་གི། འུ་ཅག་དེ་གུ་དོག་མི་ཉན་གི་བསམ་གི། དྲང་མོ་བཤད་ན་ངས་ཆི་ཟིག་གི་མི་ཉན་ནི་འདྲི་དེ་ཁྱེད་རང་དེ་ལྟ་ན་གཅིག་སང་གི་གཅིག་ལས་ཧོ་དེ་ཅང་དེ་ད་ད་སོང་ང་འགྱོ་ནི་མིན་ཅང་པོ། འོ་ད་ཅང་པོ་ཁྱེད་རང་ན་འུ་ཅག་ཡར་རྒྱས་འགྱོ་འགྱོ་ནི་མ་རེད། རང་རང་སོ་སོ་གང་དང་གང་ཡིན་ན་ན་ལམ་ནས་གཅིག་གི་དགེ་བའི་བཤེས་གཉེན་དང་མཁས་དབང་མང་བོ་བྱོན་ས་ཟིག་འགྱོ་གི་ད་ན་རང་དེ་ཙམ་ཡར་རྒྱས་གོང་འཕེལ་ཡང་འགྱོ་འགྱོ་འདྲི། རང་གི་ཅིག་མི་ལོ་ས་ཡང་ཧ་གོ་འགྱོ་འདྲི། ལོ་ས་ཡང་ཧ་གོ་འགྱོ་འདྲི། ད་དེ་ཙམ་རང་རང་སོ་སོ་ཅིག་ལུང་བ་ཅི་ཞིབ་འདྲི་ཟིག་ནང་བསྡད་ཁྱེད་རང་སྒོ་དེ་བུ་གྲོགས་མེད། ད་རེད་དུ་ཡོད་ངས་ད་ཅང་སྒོ་ནི་མར་ཆོས་འཇིག་རྟེན་གང་ན་ན་ནི་ད་བར་ཟིག་ཁྱེད་རང་དེ་ཁྲི་རབས་གདན་རབས་དཔོན་རབས་རྩིས་དེ་ད་དེ་ད་ན་གཞན་གྱི་ག་མགོ་མི་སྒུར་ཅང་པོ་དེ་ད་ནི་འུ་ཅག་ཡར་རྒྱས་གོང་འཕེལ་རྩ་བ་ཉིད་ནས་འགྱོ་འགྱོ་ནི་མ་རེད། འོ་དེའི་ཆ་ནས་འུ་ཅག་ཅིག་དགོན་སྡེ་ཡར་རྒྱས་འགྱོ་དགོས་ན། འོ་མང་ཚོགས་ཡར་རྒྱས་འགྱོ་དགོས་ན་ཟེར་གོ། གྲྭ་གྲོང་གང་ཡར་རྒྱས་འགྱོ་དགོས་ཁོ་ན། ད་འུ་ཅག་མཉམ་འབྲེལ་ཟེར་ན་ཆོག་གི། མཐུན་སྒྲིལ་ཟེར་ན་ཆོག་གི། རྣམ་པའི་དེའི་སྟེང་ནས་ཡར་རྒྱས་གོང་འཕེལ་རྩ་འགྱོ་དགོས་གི་བསམ། འོ་དེ་ཅང་པོ་ཁྱེད་རང་ན་ཡང་ཡུ་ཁུ་ཅིག་ཁ་ཏད་ཡར་ཁྱེད་རང་མཉམ་འབྲེལ་དགོས་འདྲི་ཟེར། ཁྱེད་རང་ཨུ་ཚུགས་དེ་མོ་ཅང་པོ་ཁྱེད་རང་ངོ་མི་ངེད་གི་ཡོང་སྒོ་རྩ་དགོས་དེ་ན་ཁྱེད་གྲོགས་ན་ང་ཐོན་ལོང་དགོས་དེ་ན་ཁྱོད་ང་སྣེ་ལེན་ཐུ་མོ་ཅང་པོ་ཁྱེད་དང་དེ་ན་ད་དེ་རྩ་བ་ཉིད་ནས་ངའི་ཡར་རྒྱས་གི་མཉམ་འབྲེལ་ཅང་པོ་མ་རེད་བསམ་གི་ཡོད། ཡིན་ན་ངེད་ཅག་གི་ཁ་བ་གངས་ཅན་པའི་མ་འོངས་པའི་ཅིག་བསྟན་པ་སེམས་ཅན་གང་བསམ་བློ་བཏང་ཁྱེར་འོང་ན་དེའི་སྟེང་གི་དོན་གནས་ལུགས་ཀྱི་སྟེང་གི་ངོ་མའི་གནས་ལུགས་ཡག་པ་ཟིག་ད་ཁིར་གི་དེའི་སྟེང་གི་ཡོད་གདན་དྲངས་འགྲོ། དེ་ཅང་པོ་ཡོད་ཁོ་དེ་གནས་ལུགས་སྟེང་འགྱོ་དགོས་འདྲི། གནས་ལུགས་ཅང་པོ་ཡིན་དེ་འུ་ཅག་མཉམ་འབྲེལ་ཡག་པ་ཟིག་ཡོང་ཁྱེར་འོང་། དེའི་སྟེང་གི་འགྱོ་དགོས་ཁོ་འདྲི་ནི་དེ་དེ་ཅང་པོ་དེ་འུ་ཅག་ཅིག་ད་རུང་མཉམ་འབྲེལ་ད་ཡག་པ་ཟིག་ཡོང་ཐུབ་གི་ཨེ་ད་བསམ་གྱི། རང་ལྟ་བུ་མཚོན་ན་ལྟ་ཚུལ་དེ་མོ་ཟིག་འདོན་རྒྱུ་ཡོད་གི། ད་མོ་བཤད་གི་ད་ནི་མེད་དུ་མེད་གི། དྲི་བ་སེ་ཁྱེད་རྣམ་པའི་དོན་ལོང་སམ་རང་གི་ལན་ཀྱང་མི་ཧོག་གི། ད་འདི་རྣམ་པའི་སུས་ན་ལན་འདེབས་རྒྱུ་རེད། རང་ལྟ་བུ་མཚོན་ན་ཅིག་མྱི་ཆུང་ཆུང་ཟིག་ཟེར་གོ། མདོར་ན་ཆོས་འཇིག་རྟེན་ཟེར་གོ། གནའ་དང་གང་ཡིན་ན་ཟེར་གོ། ཐོབ་ཐང་གང་མེད་ནི་རང་གྲྭ་བཙུན་དཀྱུས་མ་ཟིག་ག་ཞབས་དབོན་ནང་དབོན་དུ་གཉོམ་ཆུང་དུད་འགྲོ་ལྟ་བུའི་དེ་མོ་ཟིག་ཡིན། ཡིན་ན་ཡང་ད་ས་ཆ་འདི་མོ་ཟིག་ག་འདི་མོ་ངོ་མའི་ཅིག་ད་དགེ་བའི་བཤེས་གཉེན་མང་བོ་བྱོན་ཁྱེར་འོང་ཡི་ཁྱེར་འོང་། ཁ་བ་གངས་ཅན་པའི་མ་འོངས་པའི་མདུན་ལམ་ཅིག་མདུན་ཆེད་དུ་བསམ་བློ་བཏང་ཁྱེར་འོང་ཡི་དེ་མོ་ཡེ་ཁོ་དེ་དེ་རང་གི་ཅིག་དགའ་སྤྲོའི་ངང་གི་ས་ཆ་འདི་མོ་འགྲོ་ཅིག་ཡོང་རྒྱུ་རེད་བ། དེ་མོའི་དོན་ཡོང་ནི་ཡིན། ད་ལྟ་ཅང་པོ་དེ་མོ་ཅིག་མེད་གི། དོན་གྱི་སྐབས་འདིར་ད་བར་སོང་གི་དེ་འདིའི་དྲི་བ་ཞིག་གི་སྐབས་འདི་ཟིན་ན། ང་ཅག་ཚོགས་པ་ཐུན་མོང་གི་དུག་དེ་བཀོད་བཞག་ནས། ད་དྲི་བ་དོན་ཚན་ཁག་མང་བོ་ཡོད་ནས་ནི་དྲི་བ་གཅིག་དེ་དུག་དེ། མཁན་པོ་ཁྱབ་བརྡལ་ལ་ཁོང་ལ་ངས་དུག་དེ་བཞག་གི་ཡིན། དེ་ནི་དེའི་དྲི་བ་དེ་ཆི་ཟིག་ཡིན་ཟེར་ན། དགོན་པ་ཞིག་ཡིན་ཕྱིན། མ་མཐའི་ཆ་རྐྱེན་གང་འདྲ་ཞིག་ཚང་དགོས་ས་རེད་ཟེར་གྱི་འདུག། དེ་མོ་ཟིག་ངེད་ཀྱི་དྲི་བ་ཡོད། དེའི་ནང་ནས་དེ་དོན་ཚན་གཅིག་ཏུ་ཁྱེད་ན་ཞུ་ནས་འདི་དེ་ཁྱེད་ཀྱི་བཀའ་ལན་གནང་རོགས་གནང་ཟེར། མ་ཤེས་ན་དྲག་གི། ཆེ་ཤེས་ཆུང་ཤེས་རེད་ཟེར་འཇོག་ད་གི། མ་ཤེས་ནོ་མ་ཤེས་ཅན་གྱི་ཆེ་ཞོག། དྲི་བ་དེའི་དོན་དག་ཞིག་རེད་ཟེར་དུས་དེ་དགོན་པ་ཟིག་ཡིན་ནས་བཟུང་སྟེ་མ་མཐའི་ཆ་རྐྱེན་ཆི་ཟིག་ལྡན་དགོས་རེད། དེ་རེད་ཨ། རེད། དགོན་པ་དེ་ལ་མ་མཐའི་ཆ་རྐྱེན་ཆི་ཟིག་ལྡན་དགོས་རེད་དེ། ཨོ་རེད། ད་དགོན་པ་ཟིག་ཡིན་ནས་བཟུང་སྟེ་མ་མཐའི་ཆ་རྐྱེན་ཆི་ཟིག་ལྡན་དགོས་ནི་ཡིན་ན། ད་མ་མཐའི་ཆ་རྐྱེན་ཆི་ཟིག་ལྡན་དགོ་གི་ཟེར་ནི་ན། ད་དགོན་པ་ཟིག་འདི་ངོ་མ། སྤྱི་ཁྱབ་གི་ཐམ་ངེས་བཟོས་བཟོས་ན་ད་བཅོམ་ལྡན་འདས་གི་དགོན་པ་ཟིག་ག་འཁོར་ལོ་གསུམ་གི་ལས་ཀ་མ་ཅང་བཞག་ནི་མ་རེད། དེ་འཁོར་ལོ་གསུམ་གི་ཚད་གི་སྟེང་ཚད་ཅིག་རབ་ཟིག་དང་འབྲིང་ཟིག་དང་ཐ་མ་ཟིག་ཡོད་རྒྱུ་རེད། དེ་དེ་འདིར་དགོན་པ་ཐ་མ་ཟིག་ག་འཁོར་ལོ་གསུམ་གི་མ་མཐའི་ཚད་ཟིག་ལྡན་ན་ཕལ་ཆེར་དེ་གི་ལ་ཆོག་རྒྱུ་རེད་བསམ་གོ། དེ་མང་མང་མང་མ་ཁ། ད་དགོན་པ་ཟིག་ག་བཅོམ་ལྡན་འདས་གི་དེ་གི་བྱ་བ་ཆི་ཟིག་འགན་བཞག་གི་ཟེར་དུས་ད་འཁོར་ལོ་གསུམ་གི་འགན་བཞག་རེད་ཡ། ལས་ཀ་འཁོར་ལོ་གསུམ་གི་འགན་བཞག་མང་མང་མང་མ། དེ་འདྲའི་དགོན་པ་རབ་ཟིག་ན་འཁོར་ལོ་གསུམ་གི་བྱ་བ་རབ་ཟིག་ཡིན་རྒྱུ་རེད། དགོན་པ་འབྲིང་ཟིག་ན་འཁོར་ལོ་གསུམ་གི་བྱ་བ་འབྲིང་ཟིག་ཡོད་དགོས་རྒྱུ་རེད། དགོན་པ་ཐ་མ་ཟིག་ན་འཁོར་ལོ་གསུམ་གི་བྱ་བ་ཁིར་ག་ཐ་མའི་ཚད་ཟིག་ཏུ་ལྡན་དགོས་རྒྱུ་རེད་བསམ། དེ་མི་མང་མང་མང་མ་ཁ། དེ་ལ་ཡིན་རྒྱུ་རེད་བསམ། ཨོ་ཡ། འདིའི་དེ་རིང་གི་ཉིན་གཉིས་པའི་ད་ཚོགས་འདུ་བགྲོ་གླེང་གི་ད་གསུང་བཤད་གནང་མཁན་གྱི་མཚན་ཐོ་རིམ་པ་དབང་དུ་བྱས་འོང་ན། དེ་ནས་འདི་གསུང་བཤད་གནང་མཁན་གྱི་ད་མཁན་པོ་པདྨ་བློ་གྲོས་ཚང་ཨང་རིམ་དང་པོ་ཅན་པོ་དེ་སྔ་དྲོ་དེ་གི་ཁོང་རུ་བྱོན་ཐུབ་མེད་གི། དེས་ན་གཉིས་པ་ཁྲ་གླིང་དགོན་པའི་སྤྲུལ་སྐུ་བསྟན་པའི་ཉི་མ་ལགས་ཀྱིས། ད་ཁོང་རུ་གི་གསུང་བཤད་འདྲ་ཡིན་ན་དེ་གི་ཚོགས་འདུ་འདིའི་དེ་གི་མ་འོངས་པ་ན་ཅིག་མདུན་ལམ་གི་སྐོར་གི། ད་ཚོགས་འདུ་འདི་ཆི་རུ་གི་འགྱོ་དགོ་གི། ཚོགས་འདུ་འདི་འཚོགས་ཨེ་དགོ་གི་མི་དགོ་གི། ཚོགས་འདུ་འདི་འཚོགས་ན་ཆི་རུ་གི་འཚོགས་དགོ་གི། གང་རུ་གི་འཚོགས་དགོ་གི། ཚོགས་འདུ་འདི་དགོས་པ་ཡོད་གི་ད་མེད་གི་ལ་སོགས་པའི་སྐོར་གི། གང་ལྟར་ཚོགས་འདུའི་མདུན་ལམ་གི་ཐད་གི་ཁོང་རུ་གི་དེ་གི་བཀའ་སློབ་ཟིག་དེ་རིང་གནང་རྒྱུ་རེད། དེ་ན་དེ་གི་ད་སྐར་མ་15་ཡར་མར་དེ་མོ་ཟིག་བཀའ་སློབ་གནང་རྒྱུ་རེད། རྣམ་པ་ཐམས་ཅད་གི། འདི་སོང་ཡིན། དེ་དེ་མོ་གི་དུས་སུ་རབ་སུ་དུ་འགྱངས་སོང་རེད། དེ་ནས་ཁུར་གེ་དེའི་བར་ནང་ཟིག་ནས་ཁུར་གེ་མཆོག་གསུམ་ཐུགས་རྗེ་བསླུ་བ་མེད་པའི་བཀའ་དྲིན་ལ་བརྟེན་ནས། དེ་དེ་རིང་ཁ་རྩང་ཁུར་གེ་ཚུ་གི་ཆོས་གྲགས་གཉིས་ལྡན་གི་བསྟན་པ་དེ་སུ་ར་དེ་སླར་ཡང་ཁུར་གེ་ཚུ་གི་ཉི་མ་དེ་གསར་དུ་ཤར་བའི་རྒྱུ་མཚན་དེ་མོ་ཡིན་ནས། དེ་པཎ་ཆེན་རིན་པོ་ཆེའི་གསུང་བཤད་འདྲ་ཡིན་ན་དང་པོ་ཁུར་གེ་འུ་ཅག་ཆོས་སུ་ཚ་ར་དར་ནས་དེ་བསྟན་པ་བར་དར་སོང་གོ། དེ་རྗེས་སུ་བསྟན་པ་དར་རྒྱུའི་ནང་ཡང་དར་སོང་གོ། ད་དེས་ན་ཡང་དར་བསྟན་པའི་སྣང་བ་གསལ་བྱེད་ཆེན་པོ་འདི་དེ་ད་ལྟ་འུ་ཅག་དེའི་དུས་ཐོག་དེ་ཐོན་ཡོང་རེད། ཡོད་ནི་ཡིན་ན་སྤྱིར་གི་དེ་རིང་ཁ་རྩང་མཚོན་སོང་ན་བོད་གངས་ཅན་གི་ལྗོངས་འདི་ན་ད་འུ་ཅག་གི་ཆོས་རིག་གི་ལོ་རྒྱུས་བཤད་ན། དེ་རྙིང་མ་བཀའ་གདམས་ལམ་འབྲས་བཀའ་བརྒྱུད་དེ་པ་ཤངས་པ་བཞི་བཞི་སྦྱོར་དྲུག་སྙན་བརྒྱུད་འབོག་སོང་། སྒྲུབ་བརྒྱུད་འཛིན་པའི་ཤིང་རྟ་ཆེན་པོ་བརྒྱད། དེ་བཞིན་དུ་ཆོས་བློན་ཐུན་མོང་བེེ་རོ་ཁ་ཕྱོགས་བཞེངས། གནུབས་ཆེན་རིན་བཟང་རྔོག་ལོ་ས་སྐྱ་པ། བུ་སྟོན་བཤད་རྒྱུན་འདེགས་པའི་ཀ་ཆེན་བཅུ་གསུངས། བཤད་རྒྱུན་འདེགས་པའི་ཀ་ཆེན་བཅུ་དེ། བཤད་སྒྲུབ་ཤིང་རྟ་18་ཀྱི་སྲོལ་འདི་བོད་གངས་ཅན་གྱི་ལྗོངས་པ་མ་ཉམས་པ་ཡོད་ནས། ཡོད་ན་དེའི་ནང་གི་ངེད་ཅག་འཇམ་མགོན་མི་ཕམ་རིན་པོ་ཆེ་གསུངས་པ་ལྟར་དུ་ན། མདོ་ཡི་བཀའ་བབས་དགེ་ལྡན་པ། སྔགས་ཀྱི་བཀའ་བབས་རྙིང་མ་པ། བཤད་པའི་བཀའ་བབས་ས་སྐྱ་པ། སྒྲུབ་པའི་བཀའ་བབས་བཀའ་བརྒྱུད་པ། ངོ་མཚར་ཆེ་བོ་བཀའ་བབས་བཞི་གསུངས། ད་བཀའ་བབས་ཆེན་པོ་བཞི་གཅིག་ཁུར་གེ་བོད་གངས་ཅན་གྱི་ལྗོངས་འདི་དེ་ཐོག་མ་ནས་བཟུང་སྟེ་རིམ་པར་དར་ནས། དར་ནས་ཡིན་ན་ད་ལྟ་འུ་ཅག་གི་བསྟན་པའི་ཁུར་གེ་ཡང་དར་གྱི་སྣང་བ་ཆེན་པོ་འདི་གསར་དུ་བཞད་དེ། ད་སངས་རྒྱས་ཀྱི་བསྟན་པ་དར། སེམས་ཅན་གྱི་བདེ་སྐྱིད་ཡང་འབྱུང་བའི་དེ་མོ་གི་དེ་རིང་ཁ་སང་བདེ་ཞིང་སྐྱིད་པའི་གནས་སྐབས་ལྟ་བུ་ཟིག་ཐོན་ཡོད་པ་དེ་མོ་ཟིག། དེ་ཡིན་ན་འུ་ཅག་ཀླུ་བཞིན་རྩྭ་བཞིན་ལྗོན་ཤིང་བཞིན་གསུངས། འཇིག་རྟེན་གྱི་བདེ་བ་ཐམས་ཅད་ཀྱི་འབྱུང་གནས་དེ་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་ལ་ཐུག། སངས་རྒྱས་ཀྱི་བསྟན་པ་ཡང་དག་པ་མེད་ན་བདེ་སྐྱིད་ཀྱི་གཞི་མ་ཡོད་ནི་མ་རེད་གསུངས། དེ་ནས་སངས་རྒྱས་ཀྱི་བསྟན་པ་འདི་ཡང་དག་པ་དར་དགོས་ན། བསྟན་པའི་གཞི་མ་དགེ་འདུན་རེད། བསྟན་པའི་རྩ་བ་སོ་ཐར་རེད། བསྟན་པའི་སྙིང་པོ་གསང་སྔགས་རེད། དེ་ཐམས་ཅད་པོ་ཡང་དག་པ་ཟིག་དར་ན་སངས་རྒྱས་ཀྱི་བསྟན་པ་འདི་དར་ནི་རེད་གསུངས། དེ་ནས་བཟུང་སྟེ་སྤྱིར་གི་ཁུར་གེ་ཚུ་གི་འུ་ཅག་གྲུབ་མཐའ་ཆེན་པོ་བཞི་དང་། བོད་གངས་ཅན་གྱི་བཤད་སྒྲུབ་ཤིང་རྟ་18་ཀྱི་བསྟན་པ་གང་དང་གང་ཡིན་ན། མདོར་སངས་རྒྱས་ཀྱི་བསྟན་པ་ཞིག་གོ་ཡིན་ནི། ངེད་ཀྱི་པཎ་ཆེན་བློ་བཟང་ཆོས་རྒྱན་གྱིས། དབུས་སམ་མངའ་རིས་བར་གྱི་གྲུབ་པའི་མཐའ། ཀུན་ཀྱང་རྒྱལ་བསྟན་ཁོ་ན་ཡིན་པས་ན། ཕྱོགས་ལྷུང་གདོན་གྱིས་སྡང་ཞུགས་མི་བྱེད་པར། དག་སྣང་ནོར་བུའི་འོད་ཀྱིས་ཁྱབ་ན་ལེགས་གསུངས། སྒྲུབ་བརྒྱུད་ཤིང་རྟ་ཆེན་པོ་18་འདི། ཁུར་གེ་བཤད་སྒྲུབ་ཤིང་རྟ་18་ཀྱི་བསྟན་པ་འདི་སངས་རྒྱས་ཀྱི་བསྟན་པ་ཡང་དག་པ་ཁུར་གེ་རྙིང་མ་གཅིག་གོ་འདི་ཡིན་ནི། དེ་ལ་ཁུར་གེ་དུག་མ་དག་པ་དང་དེ་མོ་གི་འདྲ་མི་འདྲ་ཡོད་ནི་མ་རེད་གསུངས། དེ་སངས་རྒྱས་ཀྱི་བསྟན་པ་གཅིག་ཡིན། སངས་རྒྱས་ཀྱི་བསྟན་པ་གཅིག་ཡིན་པའི་སྒྲུབ་བྱེད་དེ་གི་བསྟན་འཛིན་གྱི་སྐྱེས་བུ་རྣམ་པ་ཁོང་རྣམ་པ་མཁས་པའི་དབང་པོ་གྲུབ་པའི་ཁྱུ་མཆོག་མང་དུ་བྱོན་པ་འདི་བསྟན་པ་དེ་ཉམས་སུ་བླངས། དེའི་འབྲས་བུ་དེ་དེ་ཐོབ་ནས། དེའི་འབྲས་བུ་ཡང་དག་པ་ཡོད་རྒྱུ་དེ་བསྟན་པ་ཚད་མ་ཡིན་ནི་རེད། བསྟན་པ་ཚད་མ་ལ་བརྟེན་ནས་ཁུར་གེ་ཁོང་རྣམ་པ་མཁས་གྲུབ་མི་འགྱུར་དུ་བྱུང་རྒྱུ་འདི་སྟོན་པ་ཚད་མ་ཡང་དག་པ་འདི་གྲུབ་འོང་ནི་རེད། དེ་ནས་བཟུང་སྟེ་སངས་རྒྱས་ཀྱི་བསྟན་པ་འདི་ཡང་དག་པ་ཡིན་ཏེ་གསུངས། དེས་ན་ད་ལྟ་འདི་མོ་གི་སངས་རྒྱས་ཀྱི་བསྟན་པ་འདི་དར་ཡོད་ན། འདི་ཁིར་གི་ཞུ་དག་དང་ཁིར་གི་འདི་མོ་གི་དག་ཐེར་དེ་དགོས་རྒྱུ་རེད། འདི་རྒྱུ་མཚན་ཅིའི་ཕྱིར་ཟེར་ན། དེ་ཁིར་གི་ཚུ་གི་སངས་རྒྱས་བཅོམ་ལྡན་འདས་ཀྱིས་ཁིར་གི་ཚུ་གི་སྟོན་པའི་བསྟན་པ་འདི་ཁིར་གི་ཚུ་གི་དེ་མོ་གི་དེ་ཡང་དག་པ་ཁིར་གི་ཚུ་གི་དེ་མོ་གི་དགོས་རྒྱུ་བོ། དེ་སངས་རྒྱས་བཅོམ་ལྡན་འདས་ཀྱིས་ཡང་དེ་མོ་ཁིར་གི་གསུངས་པ་འོང་། དེ་དེ་ཡིན་ནས་བཟུང་སྟེ་ད་བསྟན་པ་འདི་དག་ཐེར་དང་བསྟན་པ་འདི་ཞིབ་ཚགས་དང་བསྟན་པ་འདི་ཡང་དག་པ་འདི་ཁིར་གི་དེ་དགོས་རྒྱུ་བོ་འདི་ཡང་ནི་རེད་མ་གཏོགས་གི། བསྟན་པ་འདི་ལྷད་ཞུགས་ག་ཡང་མང་ནི་རེད། བསྟན་པ་འདི་ཁིར་གི་འདྲ་མི་འདྲ་གི་བྱ་བ་ལས་ཀྱི་ཡང་མང་ནི་རེད། དེ་དེ་རིང་ཁ་སང་གི་མི་ཐམས་ཅད་པོ་དང་སྔོན་ཆད་གི་ཁིར་གི་མི་ཐམས་ཅད་འདྲ་ནི་མ་རེད། སྔོན་ཆད་གི་མི་ཡིན་ན་ཁིར་གི་ཚུ་གི་བསམ་པ་གཅིག་མ་གཏོགས་ཡོད་ནི་མ་རེད། དེ་རིང་ཁ་སང་གི་དུས་སྐབས་འདི་བརྩིས་ན་མི་མང་གི་འཚོ་བ་ཇེ་བཟང་ཡིན་ནི་རེད། ཆ་རྐྱེན་ཇེ་བཟང་ཡིན་ནི་རེད། དེ་ཡིན་ན་ཐམས་ཅད་པོ་ཁིར་གི་དེ་རིག་རྒྱུ་ཡང་ཧ་ཅང་མང་ནི་རེད། མཐོང་རྒྱུ་ཡང་ཧ་ཅང་མང་ནི་རེད། ཐོས་པ་ཡང་ཧ་ཅང་མང་ནི་རེད། དེ་ཡིན་ན་ཁིར་གི་ཚུ་གི་དྲན་རྒྱུ་ཡང་མང་ནི་རེད། དེ་ཡིན་ན་སངས་རྒྱས་ཀྱི་བསྟན་པ་འདི་དག་ཐེར་ད་ཁིར་གི་འདི་མོ་ཟིག་དགོས་རྒྱུ་གི་རྒྱུ་མཚན་འདི་དེ་ཐུག་གི་རེད། དེ་ཡིན་ན་ངེད་ཀྱི་ཁིར་གི་དར་ལག་རྫོང་གི་དགོན་པ་ཐམས་ཅད་ཀྱི་ནང་འདིའི་སྟེང་དེ་རྟག་པར་རྒྱུན་དུ་ཁིར་གི་དགོན་པ་ཐམས་ཅད་ཀྱི་འདིའི་ནང་གི་ཐུགས་སྙོམས་ཞིག་ཡོང་རེད། དེ་ཁྱེད་རྣམ་པ་ཁིར་གི་ལོ་རྒྱུས་ཞུ་མི་དགོས་གི། སྤྱིར་ཁིར་གི་ནང་ན་མང་ཤོས་དེ་དར་ལག་རྫོང་གི། དེ་ལས་གཞན་པ་གི་ཁྱེད་རྣམ་པ་ཁིར་གི་བླ་བྲང་ཆོས་སྒར་ནས་བྱོན་པ་གི་ཁིར་གི་འདི་མོ་ཐམས་ཅད་པོ་ཁིར་གི་བཀའ་དྲིན་ཆེ་ནི་འདི་མོ་ཡིན་ནི་རེད། འདི་མོ་ཡིན་ནི་རེད། ད་ནི་དགེ་བཅུའི་ཁྲིམས་རེད། བྱ་བ་གང་ཐད་གི་སྟེང་གི་ང་ཤ་དར་ལག་རྫོང་གསུམ་སོང་སོང་ན་ད་མགོ་ལོག་དྲུག་གི་ཁ་དབང་ནས་མར་ཕལ་ཆེར་ཁིར་ཅིག་ཅུང་བཟང་བའི་གྲས་ནི་ལ་ཁིར་གི་འདི་མོ་ཡིན་ནི་རེད། ད་ལྟ་ཡི་གི་ཁིར་གི་ཚུ་གི་དེའི་ཁིར་གི་ཚུ་གི་འུ་ཅག་གི་ཁིར་གི་འཆར་གཞི་གི་ཁིར་གི་ཐམས་ཅད་པོ་ཁིར་གི་འཐབ་པ་ཡོང་སྟེ་འདི་ནང་གི་ཕལ་ཆེར་ཟིག་ཏུ་ཅིག་ལྡན་གྱི་འདྲ་འདྲ་ཅིག་འདི་མོ་གི་ཡང་ན་སྒྲུབ་དང་སྒྲུབ་བཞིན་པ་ཡིན་ནི་འདྲ་འདྲ། འདི་མོ་གི་རྒྱུ་མཚན་ཁིར་གི་འདི་མོ་ཡིན་ནི་རེད། འདི་ཁིར་གི་ཐམས་ཅད་པོ་ཤིན་ཏུ་གལ་ཆེ་ནི་རེད། འདི་ཁིར་གི་ཚུ་གི་སྤྱིར་གི་ང་ཞིག་དར་ལག་རྫོང་གི་དགོན་པ་རང་རང་ཡིན་ན་སྤྱིར་གི་ལྷན་དུ་མཉམ་དུ་འཚོགས་པའང་ཡོད། དཔེར་ན་ཁིར་གི་སྨོན་ལམ་དང་ནི་དེ་བཞིན་དུ་ང་ཞིག་ཁིར་གི་ཚུ་གི་ཚེས་10་ཆེན་མོ་ལ་སོགས་པ་འདི་མོ་གི་སྐབས་ན་མཉམ་དུ་འཚོགས་འདི་ནང་གི་གྲོས་བསྡུར་ཡེད་ནི་ཡོད། དེ་མ་ཡིན་ན་ཁིར་གི་འདི་མ་ཡིན་རུང་བ་ང་ཞིག་ཁིར་གི་ཐམས་ཅད་གི་བསམ་པ་གཅིག་སྒྲིལ་རྡོག་རྩ་གཅིག་གནོན་གི་སྟེང་གི་འདི་ནང་གི་དགེ་བཅུའི་ཁྲིམས་ར་ན་འདི་མོ་ཐམས་ཅད་གི་སྟེང་སར་སྒྲིག་ལམ་དུ་འཇུག་དམ་པའི་ཁིར་གི་ཚུ་གི་དེ་མོ་གི་རྫོང་ཁག་གཞན་མ་མཚོན་ན་དེ་མོ་གི་རྒྱུ་མཚན་ཡིན་ནི་རེད། ཡིན་ན་འདི་ཐམས་ཅད་པོ་ད་རུང་འདི་སྟེང་དེ་ཁིར་གི་ཚུ་གི་དེ་ཁིར་གི་ཡང་དག་པ་ཡིན་ན་འདི་ཁིར་གི་ཚུ་གི་ཆེད་དོན་དང་འདི་ཡག་པ་ཟིག་ཡོང་རྒྱུ་རེད་བསམ་གྱི་འདི་ངོ་མ་ཁིར་གི་བྱིས་པའི་ལུས་ལ་གྲུབ་པའི་མདའ་འདི་ཡང་དག་པ་ཡོད་ནི་རེད། ཡོད་ནི་ཡིན་ན་སྤྱིར་སངས་རྒྱས་ཀྱི་བསྟན་པ་ཟེར་རྒྱུ་གང་ང་ཐུག་རེད་ཟེར་ན། སྟོན་པའི་དམ་ཆོས་རྣམ་གཉིས་ནི། ལུང་དང་རྟོགས་པའི་བདག་ཉིད་དེ། དེ་འཛིན་བྱེད་པ་སྨྲ་བྱེད་པ། སྒྲུབ་པར་བྱེད་པ་ཁོ་ན་གསུངས། དེ་ཁྱེད་རྣམ་པ་ཞུ་མ་དགོས་པ་ལྟ་བུ་རེད་མོ། སངས་རྒྱས་ཀྱི་བསྟན་པ་ཡིན་ནི་བཟུང་སྟེ། དེ་མདོར་ན་བཤད་སྒྲུབ་གཉིས་ཀྱི་བསྟན་པ་འདི་ཡང་དག་པ་ཡིན་དགོས། བཤད་སྒྲུབ་གཉིས་དེ་མེད་ནི་བཟུང་སྟེ་གི་ནི། དེར་གཞན་མི་གི་ཁིར་གི་ཅིག་འདོན་རྒྱུ་སྒྲུབ་རྒྱུ་ལ་སོགས་པ་ཡོད་རུང་འདི་ཡང་བསྟན་པ་ལོས་ཡིན། ད་ནི་དེ་བསྟན་པའི་ཁིར་གི་སྙིང་བོ་དང་བསྟན་པའི་རྩ་བ་ཤོར་འགྲོ་ནི་རེད། དེས་ན་དཔེར་ན་ཁིར་གི་ཚུ་གི་དེ་མོ་གི་ང་ཅིའི་རྩ་བ་བོར་ནས་ཡལ་ག་འཚོལ་བ་ལྟ་བུ་ལུང་རང་རེད། བསྟན་པའི་སྙིང་བོ་དེ་གང་རེད་ཟེར་ན། དེ་སངས་རྒྱས་ཀྱི་བསྟན་པ་འདི་རེད། དེ་དེ་བཞིན་དུ་ང་ཅིའི་ཁིར་གི་བླ་མ་གོང་མ་དང་ནི་ཁིར་གི་རྒྱལ་སྲས་བྱང་ཆུབ་སེམས་དཔའ་ཐམས་ཅད་ཀྱི་ཡང་། རྒྱལ་སྲས་རྣམས་ཀྱིས་མི་སློབ་གང་ཡང་མེད་གསུངས། རྒྱལ་སྲས་རྣམས་ཀྱི་རིགས་དང་ནི་གང་དང་གང་ཡིན་ན་ཁིར་གི་དེ་སློབ་པར་བྱེད་དགོས་ནི་རེད་གསུངས། དེ་ཁྱད་པར་དུ་ཁིར་གི་ཚུ་གི་བཅུ་ཕྲག་རིག་པའི་གནས་འདི་སོགས་ང་ཅི་བོད་གངས་ཅན་གྱི་ལྗོངས་ཀྱི་ནང་བ་སངས་རྒྱས་པའི་ཆོས་ལུགས་འདི་མཚོན་ན་སློབ་དགོས་ཀྱི་ཁིར་གི་ཚུ་གི་བསྟན་པ་ཡི་རྩ་བ་ཟིག་དང་འདི་ཡང་དག་པ། དེ་སྔོན་ཆད་ནས་བཟུང་སྟེ་གི་ནི་བོད་གངས་ཅན་གྱི་གསར་རྙིང་གི་མཁས་གྲུབ་དམ་པ་ཐམས་ཅད་ཀྱི་དེ་ཁིར་གི་ཐུགས་ཀྱི་བརྣག་བྱ་དེ་བཅུ་ཕྲག་རིག་པའི་གནས་དེ་ཡིན་ནི། དེའི་ནང་ནས་ཀྱང་ཁྱད་པར་དུ་ཁིར་གི་ཚུ་གི་འུ་ཅག་འདིའི་ནང་གི་ནང་བསྟན་གྱི་རིག་པའི་ཆོས་འདི་འདི་ཁིར་གི་ཚུ་གི་ནང་སྦྱང་དགོས་རྒྱུ་འདི། འུ་ཅག་རྒྱལ་སྲས་རྣམས་ཀྱིས་ཀུན་ལ་བསླབ་བྱ་སྟེ། གཙོ་བོ་ཕ་རོལ་ཕྱིན་པ་དྲུག་ལ་བསླབ་བོ་གསུངས། གཙོ་བོ་དེ་དག་བསླབ་དགོས་འདི་གསུངས། དེ་ཡིན་ན་འུ་ཅག་གི་མྱིང་འུ་ཅག་འདི་ནང་ཡོད་ནི་ཟིག་ཕལ་ཆེར་ཟིག་ཏུ་འུ་ཅག་ཁིར་གི་ཚུ་གི་ཤིང་སྔ་འགྱུར་བའི་ཁིར་གི་དེ་རིང་འདི་ན་བཞུགས་དགོས་པ་དེ་མང་ཤོས་དེ་དེ་ཡིན་ལ། དེ་གཞན་མ་ཁིར་གི་ཁར་ཁར་འོ་དེ་དང་མ་ཤེས། དེ་ཡིན་ན་འདིའི་ཁིར་གི་གསང་སྔ་འགྱུར་བའི་གྲུབ་མཐའ་དེ་ཆི་མོ་ཟེར་གྱི་ན། སྔ་འགྱུར་གཞུང་ཤིང་མདོ་རྒྱུད་སེམས་གསུམ་གྱི། སྒྲུབ་སྡེའི་ཟིལ་གྱིས་གསང་སྒོ་སྤྲོ་གི་འདུག། གངས་ཅན་བསྟན་པའི་ཤིང་རྟ་ཁྲི་སྲོང་རྗེ། ཐུགས་ལྕགས་ཞལ་གདམས་པའི་བཀའ་དྲིན་ལས། སངས་རྒྱས་གཉིས་པ་པདྨ་ཀ་ར་ཡིས། ཐུན་མོང་སྣང་བ་གཏམ་ཕྲེང་ཙམ་ཞིག་གསུངས། སྐལ་ལྡན་རྣམས་ལ་སྒྲུབ་པ་སྡེ་བརྒྱད་གསུངས། སྨིན་གྲོལ་གདམས་པ་བསམ་མི་ཁྱབ་པར་སྩལ་གསུངས། དེ་མདོ་རྒྱུད་སེམས་གསུམ་གྱི་བསྟན་པ་འདི་ཐུག་པ་ནི་རེད། དེ་འདི་ཁིར་གི་བསྟན་པའི་སྙིང་བོ་དེ་འདི་ནི་ངས་ཐམས་ཅད་པ་ལྟར་དུ་རེད། བསྟན་པའི་གཞི་མ་དགེ་འདུན་རེད། བསྟན་པའི་རྩ་བ་སོ་ཐར་རེད། བསྟན་པའི་སྙིང་བོ་གསང་སྔགས་རེད། གསང་སྔགས་གང་ཡང་བཙུན་ཡང་གསང་སྔགས་ཞེས་པ་དེ་མདོ་རྒྱུད་སེམས་གསུམ་གྱི་བསྟན་པ་འདི་ཐུག་པ་འདི། བསྟན་པའི་སྙིང་བོ་གི་བསྟན་པ་རྣལ་མ་དེ་དེ་ཐུག་པ་རེད། སྔ་འགྱུར་བའི། དེ་དེ་བཞིན་དུ་ང་ཅིའི་ཐུབ་དཀོན་གྱི་སོགས་ཁིར་གི་སོགས་དང་བོ་སྔ་འགྱུར་བ་ལ་མདོ་རྒྱུད་སེམས་གསུམ་གྱི་བསྟན་པ་ཡོད་ཟེར་གསུངས། ཆེ་བརྗོད་ཟེར། དེའི་སྔ་མ་དེ་ན་དེང་སང་རྙིང་མ་བ་ལ་ཁུར་གི་མདོ་རྒྱུད་སེམས་གསུམ་གི་མིང་ཙམ་ཡང་མི་འདུག་གསུངས། དེ་མ་ར་དེ་མོ་གསུངས་ལ། འུ་ཅག་བསྟན་པའི་རྩ་བ་དེ་མདོ་རྒྱུད་སེམས་གསུམ་གི་བསྟན་པ་དེ། འུ་ཅག་གསང་སྔ་འགྱུར་བའི་བསྟན་པའི་གཞི་མ་དེ། འུ་ཅག་རྩ་བ་དེ་གང་ཐུག་ནས། དེ་མདོ་རྒྱུད་སེམས་གསུམ་གི་བསྟན་པ་དེ་ཐུག་རེད། དེ་ཡིན་ན་དེ་རིང་ཁུར་གི་དུས་སྐབས་བཟང་བོ་རེད། དེ་ཡིན་ན་མདོ་རྒྱུད་སེམས་གསུམ་གི་བསྟན་པ་འདི་འུ་ཅག་དེ་རིང་ཁ་སང་འུ་ཅག་བལྟས་ན་ཅིག་ཉམས་འགྲོ་བ་ཨེ་རེད་གོ་བསམ། མདོ་རྒྱུད་སེམས་གསུམ་གི་བསྟན་པ་དེ་ཉམས་ནས་བཟུང་སྟེ་འུ་ཅག་བསྟན་པའི་རྩ་བ་དེ་ཁུར་གི་ཚུར་ཅིག་ཉམས་འགྲོ་བ་ཨེ་རེད་གོ། དེ་ལས་གཞན་གྱི་ཁུར་གི་ཆོས་ཐམས་ཅད་པོ་བུ་རམ་གོར་མོ་ལྟ་བུ་རེད། ཡང་དག་པ་ཡིན་པ་རེད་དགོས་ནི་རེད། མདོ་རྒྱུད་ཀྱི་ཁུར་གི་ཚུར་གི་མན་ངག་གི་ཁུར་གི་ཆོས་ཐམས་ཅད་པོ་དེ་སྤྱིར་ཁུར་གི་ཚུར་གི་ཐེག་པ་རིམ་པ་དགུ་ལ་སོགས་པ་དེ་རེད། དེའི་ནང་གི་དཔེར་ན་འདུས་པ་མདོ་གི་ཁུར་གི་ཚུར་ཀུན་འདུས་རིག་པའི་མདོ་གི་དབང་དུ་བྱས་ན། དེ་ངེད་ཀྱི་ཐེག་པ་རིམ་པ་དགུ་ལ་སོགས་པ་ཡོད། དེ་སྒྱུ་འཕྲུལ་གསང་བ་སྙིང་པོ་མཚོན་སོང་ན་ལེའུ་ 13 པའི་ནང་གི་མ་རྟོགས་པ་དང་ལོག་པར་རྟོག་གི་ཕྱོགས་དང་ཡང་དག་གི་ཁུར་གི་དེ་དེའི་ནང་དོན་དེ་དང་རེད། དེ་ཡིན་ན་མདོ་རྒྱུད་སེམས་གསུམ་གི་བསྟན་པ་དེ་ད་དེ་རིང་ཁ་སང་ཅིག་ཧ་ཅང་ཅིག་ཉམས་པ་འདྲ། འུ་ཅག་མདོ་རྒྱུད་སེམས་གསུམ་པོ་ཅང་ཁུར་གི་ཅིག་རྩ་བ་ཅང་ཡེད་གི་མེད་འདྲ། ད་གཙོ་བོ་ཁུར་གི་ཚུར་གི་ཅིག་ཁུར་གི་རིག་པའི་གནས་ཆུང་ལྔ་གི་དག་ཡིག་དང་སྙན་ངག་ལ་སོགས་པ་འདི་གཙོ་བོ་འདི་རེད། འདིའི་སྟེང་དེ་ཁུར་གི་ཚུར་གི་ཅིག་ཀ་ལི་ཟིག་ཁྱེར་ཡོང་དུས་དེ་ཅིག་ཕ་རུ་པ་རེ་ཟིག་གི་ཅིག་མགོ་སུམ་འདྲ་འདྲ་འདི་མོ་ཤོད་རྒྱུ་ལ་སོགས་པ་ཅིག་མང་བ་རེད། འདི་གི་ཁུར་གི་ལྷ་འགའ་ཀླུ་འགའ་ཡུལ་བ་འགའ་ཁུར་གི་རྣམ་པ་སྣ་ཚོགས་གི་འདིའི་ནང་དེ། ད་ཁུར་གི་གཞི་མི་རུང་གི་ཟེར་མི་འུ་ཅག་གི་བསྟན་བཅོས་འདི་དོན་མེད་དོན་ལོག་དོན་དང་ལྡན་ཐོས་བསམ་སྒྲུབ་པ་ལྷུར་ལེན་པ་ཟེར། ངན་པ་དྲུག་དང་ཁུར་གི་ལྟ་བུའི་བསྟན་བཅོས་དང་བཟང་བོ་གསུམ་དང་ལྡན་པའི་བསྟན་བཅོས་ལ་ཡིན་ནོ། དེ་ངན་པ་དྲུག་གི་བསྟན་བཅོས་སུ་གཞི་མི་རུང་ད་ནི། ད་འདིའི་ནང་དེ་ཁུར་གི་ཚུར་གི་སང་ཁུར་གི་དེ་རིང་ཁ་སང་གི་དེ་རིག་གནས་ཆུང་བ་ཙམ་སུ་སྦྱང་བ་ཙམ་དེ་ཐུགས་སུ་ཆུད་པ་ཙམ་གི་སྒོ་ནས། ད་ཁུར་གི་ཚུར་གི་ཅིག་ཁུར་གི་ཚུར་གི་ཅིག་བྲི་རྒྱུ་ལ་སོགས་པ་མང་བོ་གི་དེ་རྣམ་པ་སྣ་ཚོགས་པ་ཅིག་ད་ཁུར་གི་ལོག་ལྟ་སྐུར་འདེབས་ལ་སོགས་པའི་བགྱི་བ་འདི་མོ་ཧ་ཅང་མང་ནས། དེ་རིང་ཁ་སང་གི་དུས་སྐབས་དེ་དེ་མོ་ལོག་འགྲོ་བ་ན། འདི་ཚོ་ཅིག་ཚོད་འཛིན་ཟིག་དགོས་རྒྱུ་རེད་གོ། འདི་ཚོ་ཅིག་ཚོད་འཛིན་ཟིག་མ་ཡིན་ན། འདི་ཐམས་ཅད་པོ་ཁུར་གི་བསྟན་པ་རྣལ་མ་དེ་ཅིག་དཀྲུག་བཏང་ནས་ན་བསམ་གི་རྒྱུ་མཚན་འདི་མོ་རེད། འུ་ཅག་སློབ་དཔོན་ཆེན་པོ་དབྱིག་གཉེན་གྱིས། སྟོན་པ་འཇིག་རྟེན་མིག་ནི་ཟུམ་གྱུར་ཀྱང་། དཔང་གྱུར་སྐྱེ་བོ་ཕལ་ཆེར་ཟད་པ་ན། དེ་ཉིད་མ་རྟོགས་རང་དགར་གྱུར་རྣམས་ཀྱིས། ངན་རྟོག་རྣམས་ཀྱིས་བསྟན་པ་འདི་དཀྲུགས་སོ་གསུངས། དེ་དག་གསུངས་པ་ག། དག་གསུངས་པ་ན་དེ་རིང་ཁ་སང་འུ་ཅག་ལུང་བསྟན་འདི་ཀྱག་གི་ཐོན་འདུག་ག། དེ་ཡིན་ན་ཁུར་གི་འདི་མོ་ཐམས་ཅད་པོ་སོ་ཉམས་པར་མ་བཞག་ན། ད་ཁུར་གི་ཚུར་གི་ཀ་ལི་ཟིག་གི་ཁུར་གི་རིག་གནས་ཆུང་བ་ཙམ་ཅིག་ཡིན་རེད། ཀ་ལི་བཞེངས། ད་འགྲོས་ལྟར་དུ་ཐུབ་པའི་ཁུར་གི་ཚུར་གི་འདི་མོ་བྱས་པ་ལ་སོགས་སོ། ཅིག་འདྲ་མི་འདྲ་བརྩམས། ཁུར་གི་ཚུར་ག་རང་གང་བཀྲམ་གྱི་སྤེལ་གྱི་འདི་མོ་ཐམས་ཅད་མང་ན། འདི་གི་བསྟན་པ་འདི་ཁུར་གི་ཡ་གནོད་པ་ཟིག་མ་གཏོགས་གི་བསྟན་པ་འདི་ཕན་པ་ཅང་ཨེ་ཡོད་གོ་བསམ་གྱི་རྒྱུ་མཚན་དེ་ཚོ་རང་གི་ལྟ་ཚུལ་ཚུལ་ཞིག་སྟེ། དེ་ནས་བཟུང་སྟེ་མདོར་ན་ཞུ་རྒྱུ་ན་འུ་ཅག་ཁུར་གི་བོད་གངས་ཅན་གྱི་ལྗོངས་ཀྱི་ཁུར་གི་ཚུར་གི་ངེད་ཅག་གསང་སྔགས་སྔ་འགྱུར་བ་ཞེས་པ་དེ། དེ་འུ་ཅག་ཁུར་གི་ཚུར་གི་དེ་ཁུར་གི་ཚུར་གི་སྤྱིར་གི་ཁུར་གི་སངས་རྒྱས་ཀྱི་བསྟན་པ་འདི་འུ་ཅག་བཟང་བཟང་ནི་མ་རེད། ད་ནི་དེ་ཁུར་གི་ཚུར་གི་དང་པོ་ཁུར་གི་ཚུར་གི་རྒྱ་གར་གི་ཆོས་འདི་དང་པོ་བོད་དུ་འགྱུར་ནས་སྐབས་འདི་ན། དེ་ཁུར་གི་ཚུར་གི་ཆོས་རྒྱལ་མེས་དབོན་རྣམ་གསུམ་གི་རིང་གང་དང་པོ་ཚུར་གསང་སྔགས་ཀྱི་ཆོས་འདི་སྔ་མར་འགྱུར་ནི་གི་སྔ་འགྱུར་བ་གསུངས་ཏེ་དེ་གསུངས། དེ་ཁུར་གི་ཚུར་གི་ད་ག་ནས་ཕྱི་འགྱུར་གྱི་ལོ་ཙཱ་ཐམས་ཅད་པོ་དང་སྔ་འགྱུར་གྱི་ལོ་ཙཱ་ཐམས་ཅད་ཀྱི་བསམ་ཡས་ཀྱི་རྒྱ་དཔེ་ན་ཁུར་གི་ཡི་གེ་ཐམས་ཅད་པོ་བསྒྱུར་འོང་ནོ་དེ་དུས་དེ། ཕྱི་འགྱུར་གྱི་ལོ་ཙཱ་ཐམས་ཅད་ཀྱི་མདོ་སྡེ་རྒྱན་བསྒྱུར་དུས་དེ། དེ་དཔེར་ན་ཁུར་གི་བྱང་ཆུབ་སེམས་དཔའི་མ་ཆགས་མི་ཆགས་ཟེར་དུས་དེ་མ་ཆགས་མི་ཆགས་ཞེས་དེ་ཁུར་གི་དམར་པོ་ཁྲག་གི་དོན་ལ་བསྒྱུར་བ་མ་གཏོགས་གི་དོན་འགྱུར་གྱི་སྟེང་གི་བསྒྱུར་མ་ནུས་པ་རེད། དེའི་དུས་ནས་ཁུར་གི་ཚུར་གི་དོན་འགྱུར་གྱི་སྟེང་གི་སྔ་འགྱུར་གྱི་ལོ་ཙཱ་ཐམས་ཅད་པོ་ཁུར་གི་བསྒྱུར་ནོ་དེ་ཡོང་ན། དེ་བྱང་ཆུབ་སེམས་དཔའི་སྦྱིན་པ་ནི་མ་ཆགས་མི་ཆགས་ཆགས་པ་མེད། ཆགས་པ་ཉིད་ཀྱང་མ་ཡིན་ཏེ་ཞེས་དོན་འགྱུར་གྱི་བསྒྱུར་ནོ། དེའི་ཐ་ཚོ་ཁུར་གི་ཚུར་གི་དེ་ཁུར་གི་ཕྱི་འགྱུར་ལོ་ཙཱ་ཐམས་ཅད་སྔ་འགྱུར་ལོ་ཙཱ་ཐམས་ཅད་པོ་བསྟོད་པ་ཡིན་དུ་བྱུང་བ། དེ་ཁུར་གི་ཚུར་གི་དེ་བཻ་རོ་ཙ་ན་ནམ་མཁའི་མཐའ་དང་མཉམ། སྐ་ཅོག་ཞང་གསུམ་ཉི་ཟླ་སྐར་ཚོམ་འདྲ། ལོ་ཆེན་བཟང་པོ་ཐོ་རངས་སྐར་ཆེན་ཙམ། ཁོ་བོ་ཅག་ནི་སྲིན་བུ་མེ་ཁྱེར་ལ་གསུངས། དེ་རྒྱུ་མཚན་གི་ཕྱི་འགྱུར་གྱི་ལོ་ཙཱ་ཐམས་ཅད་སྔ་འགྱུར་ལོ་ཙཱ་ཐམས་ཅད་པོ་ཆིབས་བསྒྱུར་དགོས་ཀྱི་རྒྱུ་མཚན་དེ་དེ་ཐུག་རེད། དེ་ཡིན་ན་གསང་སྔགས་སྔ་འགྱུར་བ་ཆེ་བ་དྲུག་ལྡན་ཟེར་རྒྱུ་ཁུར་གི་འདི་ཐུག་རེད། ཆེ་བ་དྲུག་ལྡན་ས་དེ་གང་ཟེར་ན། ད་གཙོ་བོ་མདོ་རྒྱུད་སེམས་གསུམ་གྱི་བསྟན་པ་འདི་ཐུག་པ་འདི། དེ་ལས་གཞན་དུ་གྱུར་ནས་དེ་ཁུར་གི་ཚུར་གི་སྔར་བཞིན་མདོ་སྔགས་རིག་གནས་དང་བཅས་པ་ཁྱད་པར་དུ་ཁུར་གི་ནང་དོན་རིག་པ་འདི་ལོས་ཡིན། ད་ནི་ད་ཁྱད་པར་དུ་ཁུར་གི་ཚུར་གི་གསང་སྔགས་སྔ་འགྱུར་བའི་ད་ཆེ་བ་ཡོད་ས་དེ་གང་ཟེར་ན་མདོ་རྒྱུད་སེམས་གསུམ་གྱི་བསྟན་པ་འདི་ཐུག་པ་ན། དེ་ཁུར་གི་ཚུར་གི་རིག་འཛིན་འབུམ་གྱི་འཇའ་ལུས་ཞེས་པ་ཐམས་ཅད་པོ་འདི་མོ་ཡིན། དེ་ལྟར་མིན་དུ་ངུ་ཤེས་བཞིན་དུ་ཁུར་གི་གུ་རུ་རིན་པོ་ཆེ་དེ་ཟེར་མོ། སྒོམ་གྲྭ་གསུམ་སོགས་གྲུབ་ཐོབ་བགྲང་ཡས་འབྱུང་གསུངས་མོ། དེ་ཁུར་གི་ཚུར་གི་བསམ་ཡས་མཆིམས་ཕུ་ཁུར་གི་དེ་མཆིམས་ཕུའི་འདི་བྲག་ཡེར་པའི་གྲུབ་ཆེན་80་དང་ནི། དཔལ་ལྡན་ཆུ་བོ་རིའི་སྒོམ་ཆེན་108། དེ་ཡོངས་རྫོང་གི་སྔགས་པ་30། གུ་རུ་རིན་པོ་ཆེའི་ཐུགས་སྒོམ་ན་སྒོམ་གྲྭ་གསུམ་ཚུགས། དེ་རྗེ་འབངས་25་ལ་སོགས་པ་ཁུར་གི་དེ་གི་དེ་མོ་ཁུར་གི་གྲུབ་པའི་དབང་པོ་དུ་མ་མང་བ་བྱུང་ཟིན། འདི་ཐམས་ཅད་ཡང་མདོ་རྒྱུད་སེམས་ཙམ་གྱི་བསྟན་པ་འདི་ཐུག་ཀྱང་འདིའི་ཁུར་གི་འབྲས་བུ་གི་ཁུར་གི་ཚུལ་འདི་མོ་འབྱུང་ནི་རེད་གསུངས། དེ་དེ་མོ་ཡིན་ན་ང་ཅིའི་ཁུར་གི་ཀ་ཐོག་བར་ད་ཟེར་ན། དེ་དཔེར་ན་འཇའ་ལུས་པ་འབུམ་གི་ཁུར་གི་ཚུལ་གོ་དེ་གདན་ས་དེ་ཁུར་གི་མཉམ་མེད་རྒྱལ་བ་ཀ་ཐོག་པའི་གདན་ས་ཡིན་ཟེར་རེད་མོ། དེ་ཡིན་ན་དེའི་འཇའ་ལུས་པ་འབུམ་ལྟར་དག་གདན་ས་དེ་འགྲུབ་བྱེད་ཀྱི་དེའི་འབྲས་བུ་དེ་གང་དེ་ན། འུ་ཅག་གསང་བ་སྙིང་པོའི་ནུས་པ་འཕེལ་བས་ཀྱང་། རྒྱུ་འབྲས་ཀྱང་འགོག་སང་གསུངས། དེ་གསང་བ་སྙིང་པོའི་ནུས་པ་འཕེལ་ནོ་དེ་འཇའ་ལུས་འབུམ་ལྟར་ཟིག་གི་འབྲས་བུ་འབྱུང་རྒྱུ་དེ་ཡིན་གསུངས་མོ། དེ་དེ་ཡིན་ནས་བཟུང་སྟེ་མདོ་རྒྱུད་སེམས་གསུམ་གྱི་བསྟན་པ་འདི་ད་འུ་ཅག་དེ་རིང་ཁ་སང་ཅིག་ཉམས་འགྲོ་བ་ནི་རེད་གོ། འདི་ཅིག་ཁུར་གེ་ཚུ་ཐམས་ཅད་ཀྱི་ན་འདི་མང་ཙམ་ཡང་ཅིག་གི་ཁུར་གེ་ཚུ་དགོན་པ་ལ་ལ་ན་མདོ་རྒྱུད་སེམས་གསུམ་གྱི་མང་ཙམ་ཡང་ཅིག་ཨེ་ཡོད་གོ་བསམ་གྱི། རྒྱུ་མཚན་རང་རང་གི་དེའི་སྟེང་དེ་འཕང་སྟེར་འགྱོ་སུམ་འདྲ་འདྲ་དེ་དེའི་སྟེང་དེ་ཡོད། ངེད་ཀྱི་ཁྲག་མ་དགོན་འདྲ་ན་མདོ་རྒྱུད་སེམས་གསུམ་གྱི་བསྟན་པ་ཟེར་ཚུགས་ཨ་བསམ། ད་ཁུར་གེ་འདིའི་སྟེང་དེའི་ཁུར་གེ་ཚུ་མ་ས་ཚུགས་བ་ནི་རེད། གསང་བ་སྙིང་པོ་ཡིན་ན་ཁུར་གེ་ཚུ་རྫབ་རྫུབ་ཡིན་འདུག། ཁུར་གེ་འདིའི་ནང་གི་ཁུར་གེ་ཚུ་དེ་ཚོམ་ཚ་གྲུབ་ཡི་ཁུར་ཚོམ་ཁུར་གེ་ཚུ་ཚོམ་འདི་འདིའི་འདུག་ཀྱང་ཁུར་གེ་ཚུ་ཚད་དང་ལྡན་པ་ཚུ་བཞག་ཡོད་ནི་རེད། ད་འདུས་པ་མདོ་བཤད་པ་གི་ད་ཀུན་འདུས་རིག་པའི་མདོ་གི་སྟེང་དུ་བཤད་པ་འདི་ཁུར་གེ་དེ་འདུས་མདོ་བཤད་པ་ཟེར་ད་དེ་རིང་ཁ་སང་འུ་ཅག་བོད་གངས་ཅན་གྱི་ལྗོངས་ན་སོང་ཡོང་གི་ལ་འདུས་པ་མདོ་བཤད་པ་ཟེར་ད་མེད་ནི་རེད། འདི་ཁུར་གེ་རྩ་བ་དེ་ཉམས་སོང་ནི་རེད། དེ་འདི་ཚོ་འུ་ཅག་སླར་གསོ་ཟེར་རྒྱུ་འདི་ག་གི་ཆེད་དུ་སོ་ཅིག་ཨེ་ཡོད་གོ་བསམ་གྱི་རང་གི་ལྟ་སར་ལྟ་ཧ་གི། དེ་ང་ཅི་འདུས་པ་མདོ་ལ་ཀུན་འདུས་རིག་པའི་མདོ་ཁུར་གེ་ཚུ་ང་ཅི་མདོ་རྒྱུད་སེམས་གསུམ་གྱི་མདོ་དེ་ཀུན་འདུས་རིག་པའི་མདོ་དེ་ཁྱེད་རྣམ་པ་བཞེས་མ་དགོས་པ་ལྟ་བུ་རེད། དགོངས་བཞིན་པ་རེད། དེའི་མདོ་རྒྱུད་ཀྱི་སེམས་གསུམ་གྱི་ཀུན་འདུས་རིག་པའི་མདོ་དེའི་འགྲེལ་བ་དེ། འདི་ང་ཅི་གནུབས་ཆེན་སངས་རྒྱས་ཡེ་ཤེས་རིན་པོ་ཆེ་མདོ་འགྲེལ་མུན་པའི་གོ་ཆ་རེད། དེའི་ཡང་འགྲེལ་དེ་ང་ཅི་མཁན་པོ་ནེ་ལྡིང་གི་ཡང་འགྲེལ་ཉི་མའི་འོད་ཟེར་བོད་བཞི་བ་ཀྱང་མོ་དེ་རེད། དེའི་ཁུར་གེ་ཚུ་གི་ཕྱི་དོན་དེ་ད་ང་ཅི་ཁུར་གེ་ཚུ་གི་ང་ཅི་བཀའ་གདམས་པའི་དེའི་ཁུར་གེ་བཀའ་འགྲེལ་དང་ནི་མདོ་གླེང་གཞི་ཁོག་དབུབ་དང་ནི་དེ་བཞིན་དུ་ཁུར་གེ་ཚུ་གི་མདོ་འཆད་ཁུར་གེ་འཆད་ཐབས་ལ་སོགས་པ་དེ་མོ་ཁུར་གེ་རྣམ་པ་སྣ་ཚོགས་ཡོད་མོ། དེ་འདི་མོ་ཐམས་ཅད་པོ་སྟེང་གི་འུ་ཅག་དེ་རིང་ཁ་སང་གསང་སྔགས་སྔ་འགྱུར་བའི་བསྟན་པའི་སྙིང་པོ་དེ་ཤོར་འདུག་བསམ་གྱི་རང་གི་རྒྱུ་མཚན་འདི་མོ་རེད། ད་འདི་ཡིན་ན་འདི་ཞིག་གསོ་འདི་ཁུར་གེ་ཡ་ར་ཉམས་གསོ་དགོས་ཀྱི་འོ་དེ་གཙོ་བོ་འདི་དང་དེ་ཐུག་གོ། དེ་མ་རྩ་ཐམས་ཅད་པོ་དེ་རིང་ཁ་སང་ཁུར་གེ་ཚུ་གི་ཉམས་གསོ་ཡེད་དགོས། སྤྱིར་གི་ཁུར་གེ་བསྟན་པ་ཐམས་ཅད་པོ་གང་ནས་ཡིན་ན་ཁུར་གེ་ཚུ་གི་མི་ཉུང་ཁུར་གེ་འཇིག་གི། དེ་ཁྱད་པར་དུ་ང་ཅི་བླ་བྲང་ཆོས་སྡེ་ཆེན་པོ་ཡིན་ན་དེ་རིང་ཁ་སང་འཛམ་གླིང་གི་སྟེང་དུ་ན་ང་ཅི་ལྟ་ས་ཉན་ས་ཟེར་ནོ་དེ་ཡིན། དེ་དེ་བཞིན་དུ་ང་ཅི་ཁུར་གེ་ཨ་རུ་ཆོས་སྡེ་འདྲ་ཟེར་ན་ཁུར་གེ་ཚུ་གོ་ཅིག་ང་ཅི་བླ་བྲང་ཆོས་སྡེ་འདི་ཚོ་འཆད་པའི་ཕྱོགས་ད་ཁུར་གེ་ཚུ་གོ་དེ་ང་ཅི་མདོ་འདི། ལུང་གི་ཁུར་གེ་ཚུ་གི་ལུང་གི་ཆོས་ཁུར་གེ་ཚུ་གི་འཆད་ཉན་ཡོད། དེ་ཨ་རུ་ཁུར་གེ་འདྲ་ཟེར་ན་རྟོགས་པའི་ཆོས་ཉམས་ལེན་གྱི་དེ་རྣམ་པ་གཉིས་སོ་ད་ཧ་ཅང་བསམ་གྱིས་མི་ཁྱབ་པ་རེད། དེའི་འདུང་བ་འུ་ཅག་ཁུར་གེ་མདོ་རྒྱུད་སེམས་གསུམ་གྱི་བསྟན་པ་འདི་ད་ཁུར་གེ་ཐམས་ཅད་པོ་དེ་འདི་དང་ཙན་ཙའོ། དེ་ཁྱེད་རྣམ་པ་ཁུར་གེ་མཁས་པའི་དབང་པོ་གྲུབ་པའི་ཁུར་གེ་ཁྱུ་མཆོག་ཁུར་གེ་ལུང་དང་རིགས་པ་ལ་མཁས་པ། དེ་བཞིན་དུ་ཁུར་གེ་གསང་སྔགས་སྔ་འགྱུར་བ་ལ་ཐུགས་བསམ་དཀར་བ། འདི་མོ་གི་དེ་རིང་ཁུར་གེ་ཞི་དགོས་པ་ལྟ་བུ་དང་ཞི་དགའ་དགོས་པ་ཁུར་གེ་ལྟ་བུ་འདི་མོ་ཟིག་ན། འདི་དང་འདི་མང་བོ་ཟིག་ཁུར་གེ་ཚུ་གི་ཞི་རྒྱས་མེད། གྲ་སྒྲིག་ཡེ་ཅང་ཡེ་མེད། མེད་ད་ནི་ད་གྲ་སྒྲིག་ཅང་དགོས་མི་དགོས། ང་ཅག་ཁུར་གེ་ཚུ་གི་ང་ཅག་ཕྱི་མ་རེད་ནང་རེད་ཐམས་ཅད་པོ་ང་ཅག་འཕགས་པའི་དགེ་འདུན་པ་སངས་རྒྱས་ཀྱི་ད་སྔོན་དཔག་གཅིག་གི་ནང་དེའི་ནང་དུ་ཁྱེད་གསང་སྔགས་སྔ་འགྱུར་བའི་ཁུར་གེ་ཚུ་གི་དེ་ཁུར་གེ་འདི་མོ་གི་དེ་བགྲོ་གླེང་གི་ཚོགས་ན་འདི་མོ་ཚོགས་ན་སྤྱིར་གི་ཁུར་གེ་རིག་པའི་གནས་དང་ཁྱད་པར་དུ་བོད་གངས་ཅན་གྱི་ལྗོངས་ཀྱི་སྐད་རིགས་ལ་སོགས་པ་འདི་ཡང་དགོས་ནི་ཟེར། འུ་ཅག་བོད་ཀྱི་ཁུར་གེ་མི་རིགས་གང་དང་གང་ཡིན་ན་རྒྱལ་ཁབ་གང་དང་གང་ཡིན་ན་འཛམ་གླིང་གི་མི་རིགས་རང་རང་མི་རིགས་ཀྱི་སྐད་ཟིག་དང་མི་རིགས་ཀྱི་ཡི་གེ་ཟིག་དང་དེ་བ་ནི་རེད། དེའི་མི་རིགས་ཀྱི་ཡུལ་སྲོལ་ཟིག་ནི་རེད། འདི་ཉམས་སོང་ན་མི་རིགས་དེ་མེད་སོང་ནི་རེད། དེ་མི་རིགས་དེ་མེད་འགྲོ་རེད། དེ་མི་རིགས་དེ་ཁུར་གེ་ཡར་ཡོད་དགོས་ན་དེའི་ཁུར་གེ་མི་རིགས་ཀྱི་སྐད་དེ་དང་མི་རིགས་ཀྱི་ཁུར་གེ་ཚུ་གི་མི་རིགས་གང་ཡིན་ན་དེའི་ཡི་གེ་དང་དེའི་ཁུར་གེ་ཚུ་གི་ཡུལ་སྲོལ་གོམས་འདྲིས་དང་དེའི་ཁུར་གེ་ཆོས་ལུགས་དར་ས་ཟེར་ན་ཆོས་ལུགས་ཀྱི་སྲོལ་རྒྱུན་འདི་འདི་ཡིན་ན་མིན་ན་ཉམས་གསོ་དགོས་རྒྱུ་འདི་ཡིན་འདི་ཧ་ཅང་གལ་ཆེ་ནི་འདི་མོ་ཕུན་སུམ་ཚོགས་པ་ཡིན་ནི་རེད། ཡིན་ནི་རེད། ད་ནུབ་ཕྱིའི་བསྟན་པའི་སྙིང་པོ་ཁོ་འགྲོ་བ་ན་རྩ་བ་བོར་ནས་ཡལ་ག་འཚོལ་བ་ལྟ་བུ་ཟིག་ལོག་སོང་ན། དེ་ཡང་འུ་ཅག་ཁུར་གེ་ཧ་ཅང་ཕངས་སྟོན་འགྱོ་སུམ་ཆེ་ནི་རྒྱུ་མཚན་དེ་མོ་ཟིག་རེད། སྔོན་ཆད་ཁུར་གེ་ཆོས་རྒྱལ་མེས་དབོན་རྣམ་གསུམ་རེད། སྔོན་ཆད་ཁུར་གེ་མཁས་གྲུབ་གཉིས་ལྡན་གྱི་ཁུར་གེ་སྐྱེས་བུ་དམ་པ་ཐམས་ཅད་ཀྱི་བཞུགས་པའི་ཁུར་གེ་ཚུ་འུ་ཅག་ཁུར་གེ་ཚུ་འུ་ཅག་བཞུགས་ཀྱི་འདི་མདོ་རྒྱུད་སེམས་གསུམ་གྱི་བསྟན་པ་འདི་གཙོ་བོ་ཁུར་གེ་གསང་སྔགས་སྔ་འགྱུར་བའི་ཁྱད་ཆོས་ཡོད་ས་དེ་ལྟ་ན་བ་ནི་རེད། དེ་རྩ་བ་ཡོད་ས་དེ་ལྟ་ན་བ་ནི་རེད། དེ་དེ་མིན་པ་ཐམས་ཅད་པོ་དེ་ད་ཁུར་གེ་ཚུ་ཁུར་གེ་གཞུང་བཀའ་ལྔ་ལ་སོགས་པ་འདི་ཐམས་ཅད་པོ་དེ་གསར་རྙིང་གི་ཁུར་གེ་ཚུ་གི་གྲུབ་མཐའ་ཆེན་པོ་བཞི་དེ་སུ་ཡིན་ན་ཡོད་ནི་རེད། སུ་ཡིན་ན་ཨ་ན་མ་ན་རེད། འདི་ཁུར་གེ་ཚུ་གི་ཐམས་ཅད་པོ་ཁུར་གེ་མ་དགོས་པའི་ཐུན་མོང་ལྟ་བུ་ཡིན་ནི་རེད། ད་གསང་སྔགས་སྔ་འགྱུར་བ་ཐུན་མོང་མ་ཡིན་པ་ཟིག་ཡོད་ནོ་དེ་མདོ་རྒྱུད་སེམས་གསུམ་གྱི་བསྟན་པ་རེད། དེ་མདོ་རྒྱུད་སེམས་གསུམ་གྱི་བསྟན་པ་དེ་ཉམས་སོང་ན་ད་དེ་འདྲ་འུ་ཅག་ཁུར་གེ་རྩ་བ་བོར་ནས་ཡལ་ག་འཚོལ་བ་ལྟ་བུ་ཟིག་ལོག་འགྲོ་ནི་རེད་བོ་བསམ་གྱི་གི། དེ་ཟེར་ཡིན་ང་ཅིག་ཁུར་གེ་ཚུ་དགོན་ནང་དུ་སོགས་ཀི་ལི་རེད། འདི་རྩ་བ་ཐུག་བསམ་འདི་བཏང་དེ་ད་རུང་ཡིན་ན་ཁུར་གེ་ཚུ་གི་དེ་དགའ་རྒན་སོ་རེད། དང་འདི་བཏང་དེ་ཁུར་གེ་བསམ་པ་འདྲ་ཟིག་འདི་ཞོག་བསམ་གྱི་དེ་མོ་ཡོད། དེ་དེ་མོ་ཡིན་ན་ཁུར་གེ་མང་བོ་ཟིག་ཁྱེད་རྣམ་པ་དེ་རིང་གཞིས་བྱེས་མེད། ཁྱེད་རྣམ་པ་ཐམས་ཅད་ཀྱི་འདི་ནང་གི་ཡང་ གསུང་བཤད་དང་ནི་ཁུར་གི་འཆར་གཞི་རྣམ་པ་སྣ་ཚོགས་ཡོད་ནི་རེད། ཡོད་ནི་ཡིན་ད་ཁྱེད་རྣམ་པ་ཐམས་ཅད་པོ་འདི་མོ་ཚོགས་འདི་ཡོད། སྤྱིར་ན་ཁུར་གི་བཀའ་དྲིན་ཆེ་གི། དེ་ངོ་མ་ཅང་གི་བཀའ་དྲིན་ཆེ་གི། འདི་སྤྱིར་གི་ཁུར་གི་ཚུ་གི་སངས་རྒྱས་ཀྱི་བསྟན་པ་དར་བའི་ཐབས་དང་སེམས་ཅན་ལ་བདེ་སྐྱིད་འབྱུང་བའི་ཐབས་དེ་གཉིས་མ་གཏོགས་ཡོད་ནི་མ་རེད། འདི་ཁྱེད་རྣམ་པས་དེ་རིང་གསུང་གོ་རྒྱུ་ཐམས་ཅད་པོ་གཅིག་སངས་རྒྱས་ཀྱི་བསྟན་པ་རྒྱས་པའི་ཐབས། གཉིས་ན་སེམས་ཅན་གྱི་བདེ་སྐྱིད་འབྱུང་བའི་ཐབས། འདི་གཉིས་ལ་ཁུར་གི་བསྟན་པ་འདི་གཉིས་ལ་འཁྲུག་པའི་ཁུར་གི་བྱ་བ་ཏག་ཏག་མ་གཏོགས་གི་དེ་ལས་གཞན་པའི་བྱ་བ་ཡོད་ནི་མ་རེད། དེ་འདི་ཉིད་ང་ཅག་ཁུར་གི་དགོས་རྒྱུ་བོ་རེད་མོ། དེ་རིང་ཁ་སང་འུ་ཅག་ཁུར་གི་ཁུར་དུ་དགོས་པ་དང་དགོས་པ་ལྟ་བུ་ཟིག་ད་དཔེར་ན་མང་ཚོགས་འདྲ་ཟིག་ན་བསྟན་པ་ལ་ཞབས་ཕྱི་བྱེད་པ་མ་གཏོགས་ཡོད་ནི་མ་རེད། བསྟན་པ་དེ་འཛིན་དགོས་ན་སུས་འཛིན་དགོས་ན་འཕགས་པའི་དགེ་འདུན་པ་སྐྱེས་བུ་དམ་པ་ཐམས་ཅད་ཀྱིས་འཛིན་དགོས་རེད། བསྟན་པ་འཛིན་ན་དེ་ལྟ་བུའི་ཁུར་གི་འཛིན་སྐྱོང་སྤེལ་གསུམ་དགོས་རེད། དེ་ང་ཅག་སང་འདྲ་ཟིག་ན་འདིའི་ནང་གི་ཁུར་གི་ཁམས་སྤྲུལ་སྐུ་ངོ་རྒྱལ་མཚན་གྱི་བཀའ་དྲིན་གྱིས་དེ་དོང་སྤྲུགས་གསུམ་ལ་སོགས་པ་འདི་མོའི་སྐབས་དེ་ན་ང་ཅག་ཁུར་གི་ཁས་ལེན་འདིའི་ནང་གི་ཅང་མང་ཡེ་ནས་འདིའི་སྟེང་གི་དམ་འཛིན་ཡེ་ནས་ཡིན་ད། ཡིན་ནས་ན་ད་རུང་འདི་ལྷོད་མི་ཉན་གི་བསམ་གྱི་ཁུར་གི་ལྟ་ཚུལ་འདི་ངོ་མ་ད་ངུ་སོ་ལྟ་བུ་ཡིན་ན་ཁུར་གི་ཚུ་གི་ད་ཚེ་འདི་བུད་སོང་ད་ཕལ་ཆེར་ཙི་ཙི་ཚེ་མཇུག་ཁུར་གི་ཚུ་གི་ཅིག་འཕྲ་བའི་ཙམ་ཡོད་ནི་མ་རེད། ད་མེད་རུང་འདི་སྟེང་འདི་ད་རུང་ཡིན་ན་འདི་སྟེང་འདི་དེ་རིང་གི་ཐོབ་པ་མ་བོར་བར་དུ་འདི་ནང་བསམ་གཞིག་འོ་འདི་ངུ་ཞིག་དེའི་སྟེང་འདི་བསམ་པ་ཞིག་འདི་ཡིན། དེ་སྟེང་ནས་བཟུང་སྟེ་ཁྱེད་རྣམ་པ་ཐམས་ཅད་བཀའ་དྲིན་ཆེ་ཟེར་རྒྱུ་དེ་ཡིན། དེ་འདི་ད་ཁྱེད་རྣམ་པ་ཐམས་ཅད་ཀྱི་ཁུར་གི་ཚུ་གི་ཐུགས་བཞེད་འགྲུབ་ཅིང་། དེ་ཁུར་གི་ཚུ་གི་སྐུ་ཚེ་ཞབས་པད་བརྟན་པ། དེ་སངས་རྒྱས་ཀྱི་བསྟན་པ་དར་བ། བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་པ། འཇིག་རྟེན་གྱི་ཁམས་འདི་བདེ་ཞིང་སྐྱིད་པའི་ཁུར་གི་ཚུ་གི་རང་གི་རེ་བཅོལ་དང་སྨོན་འདུན་ཞུ་བ་ཡིན་ལགས། ཨང་རིམ་གཉིས་པ། ད་གཏམ་བཤད་གསུང་མཁན་གྱི་ཨང་རིམ་གཉིས་པ། དཔལ་བླ་བྲང་ལྔ་རིག་ནང་བསྟན་སློབ་གྲྭ་ཆེན་མོ་ནས་ཕེབས་པའི་མཁན་ཆོས་རྡོར་ལགས་ཀྱིས་གསུང་རྒྱུ་ཡིན། དེ་ཡིན་ན་ཁོང་གི་གསུང་བཤད་ཀྱི་ད་སྐོར་འདི་ཡིན་ན་དགེ་བཤེས་བློ་གྲོས་ཀྱི་སྐོར་རོ་ཡིན། དེ་རེད། སྐར་མ་30ཐམ་པ་ཡོད། ད་ལྟ་ནི་ཅིག་ཚོགས་འདུའི་དེ་རྣམ་པ་ཡིན་ནའང་རེད། དེ་ཚོགས་འདུ་འདིའི་ཅིག་ཁ་ཕྱོགས། འདིའི་ཕྱོགས་ནས་རང་གི་དེ་ལྟ་ཚུལ་ཟིག་ཏུ་ཅིག་དེ་གླེང་ན། གང་ཡིན་ན་ད་ཅིག་ཁ་རྩང་དེ་རིང་ས་ཆ་སྟོད་སྨད་གང་དང་གང་རེ་ཡིན་ནའང་རེད། དུས་ཚོད་སྔ་ཕྱི་ནམ་དང་ནམ་ཡིན་ནའང་རེད། འོ་དེ་འདི་དང་འདི་ཚོའི་ཐ་ཚོད་དེ། ད་ཚོགས་འདུ་འདི་དང་འདི་འདྲ་བ་དེ་རབ་དང་རིམ་པ་འདྲ་དང་མི་འདྲ་མང་བོ་ཟིག་ཏུ་དེ་ཚོགས་དང་ཚོགས་བཞིན་པ་རེད། འདི་ཚོ་ཚང་མ་བོ་ཡང་ཅིག་ད་ཕྱི་རིག་ནས་བཤད་ན་ཐམས་ཅད་པོ་དེ་དམིགས་ཡུལ་གཅིག་དང་དེ་ཁ་ཕྱོགས་གཅིག་སྟེང་ནས་དེ་འགྲོ་གི་ཡོད་ནི། དེ་མོ་ཟིག་རེད་བསམ། ད་རེས་གི་དེ་གི་ཚོགས་འདུ་འདི་འདྲ་ཟིག་དེ་ཡིན་ནའང་ཅིག་དེ་གི་ད་ཁ་རྩང་ཉིན་གང་བོ་དེ་དེ་གི་ཚོགས་འོང་དུས་ཕྱི་རིག་ནས་ད་རེས་གི་ཚོགས་འདུ་འདི་སྐབས་དང་བོ་རེད། སྐབས་དང་བོ་འདི་ཡིན་ན་གཅིག་ན་ཅིག་དེ་གི་ཚོགས་ལུགས་གི་དེ་གི་སྒྲིག་ཁྲིམས། དེ་འདྲ་དེ་གི་ཚོགས་སྟངས་གི་རྣམ་པ། དེ་འདྲ་དེ་གི་གོ་སྒྲིག་གང་ཅིའི་ཐད་ནས་ཡིན་ནའང་ཅིག་ད་ལྟོས་འཇོག་གི་སྟེང་ནས་བཤད་ན་ཅུང་ཟད་དེ་གི་ཡར་ཉམས་གི་བསམ་གྱི་རང་འདྲ་ཟིག་དེ་ན་དེ་རེད། ད་ཡིན་ན་ཡང་དེ་གི་ད་རུང་ཅིག་དེ་གི་ཚོགས་འདུ་འདི་ཅིག་མ་འདང་ས་ད་མ་རེད་ཚ་དེ་དེ་གི་100%རེད། དེ་གང་ལྟར་ཡིན་ནའང་དེ་འདུས་བྱས་གི་དངོས་པོ་ཕྱིར་ནའང་འགྱུར་ནས་འགྱོ་རྒྱུ་ཟིག་དང་རིམ་གྱིས་རིམ་གྱིས་དེ་གི་ཡར་རྒྱས་དང་དེ་གི་ཇེ་འཕེལ་ར་འགྱོ་རྒྱུ་འདི་དངོས་པོའི་ཆོས་ཉིད་ཅིག་ལ་རག་ལས་ཡོད་དུས་འདི་ཡང་དེ་གི་དེ་དང་མ་འདས་པ་ཟིག་ཡིན་དུས་དེ་ད་རུང་ཡང་མ་རེད་ཚ་དེ་གི་མང་འདྲི། ཡིན་ན་ང་རང་གི་བསམ་ན་ད་རུང་དཔེར་ན་ཚོགས་འདུ་འདི་འདྲ་ཟིག་དེ་ན་སྤྱིར་ན་ཅིག་དེ་གི་ཁ་རྩང་དེ་རིང་གོ་ཐོས་ལ་འཛམ་བུ་གླིང་གི་སྟེང་ནའང་ཚོགས་འདུ་འདྲ་དང་མི་འདྲ་མང་བོ། ང་ཅག་གི་བོད་གངས་ཅན་འདི་ལ་མཚོན་ནའང་ཚོགས་འདུ་འདྲ་དང་མི་འདྲ་མང་བོ་ཟིག་ཡོད་དགོས་རྒྱུ། ད་ཅིག་ཆབ་སྲིད་ཀྱི་ཕྱོགས་ནས་ཡིན་ནའང་རེད། དམག་དོན་གྱི་ཕྱོགས་ནས་ཡིན་ནའང་རེད། དཔལ་འབྱོར་གྱི་ཕྱོགས་ནས་ཡིན་ནའང་རེད། ཚོགས་འདུ་མང་བོ་ཟིག་དེ་དགོས་པ་རེད། དེའི་དོན་དག་ཡང་ཚོགས་གི་ཡང་ཡོད་རེད། རེད། ད་ད་རེས་གི་ཚོགས་འདུ་འདི་འདྲ་ཟིག་ཡིན་ན། ད་ཅིག་དེ་བླ་མ་དཀོན་མཆོག་གསུམ་ལ་དེ་སྐྱབས་སུ་སོང་ནི། ལས་རྒྱུ་འབྲས་ལ་ཡིད་ཆེས་ཡོད་ཚ། འདི་མོ་ཟིག་གི་སྟེང་ནས་སངས་རྒྱས་ཀྱི་བསྟན་པ་དར་ཐབས་དང་སེམས་ཅན་ལ་བདེ་སྐྱིད་འབྱུང་ཐབས། འོ་འདིའི་དོན་དག་དེ་ཚོགས་འདུ་དེ་ཚོགས་ཡོང་ནོ། ད་ཚོགས་ཞུགས་མི་སྣ་གི་ངོས་ནས་བསམ་བློ་བཏང་ནའང་དེ་རེད། ཚོགས་ཞུགས་མི་སྣ་ལ་བསམ་བློ་བཏང་ན་གྲྭ་གྲོང་གཉིས་ཀྱི་ནང་ནས་ད་མང་ཆེ་བ་དེ་ཅིག་གྲྭ་བ། དགོན་པ། འོ་དེ་འདི་ཡིན་དུས་དེ། ད་འདིའི་ཚོགས་འདུའི་དེ་མགོ་རྔ་འདི་ཚོ་ལ་འདྲ་ཟིག་ཡིན་ན་ཅིག་ཐུན་མོང་གི་ཟིག་རིས་མེད་ཀྱི་དེ་ཁས་ལེན་གྱི་ད་མགོ་ན་འདྲ་ཟིག་ཡིན་ན་ཅིག་ང་ཅག་ག་ཅིག་བོད་གི་ཅིག་རྩོམ་ཟིག་བརྒྱབ་ན་མགོ་ན་མཆོད་པར་བརྗོད་པ་ཟིག་མཇུག་ན་དེ་མཇུག་རྩོམ་ཟིག་བསྔོ་བ་སྨོན་ལམ་ཟིག་འོ་འདི་ཚོ་ཟེར་འདྲ་ཟིག་གི་དེ་ད་ཉིན་རིམ་པ་བཞིན་དུ་དེ་ཚོགས་འདུ་ཟིག་ཏུ་འཚོགས་ནས་ཡིན་ན་ཐོག་དང་བོ་ཅིག་ད་ཚོགས་འདུ་འདི་ཡང་དག་པ་དང་ཕུན་སུམ་ཚོགས་པའི་ཕྱོགས་འགྱུར་གྱི་ད་བླ་མ་དཀོན་མཆོག་གསུམ་ལ་གསོལ་འདེབས་སྐྱབས་འགྲོ། བཀྲ་ཤིས་བརྒྱད་པ་འདི་ཚོ་ཡང་དེ་གི་མགོ་ན་ཟིག་ཡོད་ནི་ཟིག། ད་ཅིག་འདི་ན་རྒྱུན་ཆགས་གསུམ་པ་ཟེར་གྱི་ཟིག་ང་ཆ་འདོན་རྒྱུ་ཡོད་ད། འོ་འདི་ཅན་པོ་ཟིག་ཏུ་གཅིག་ཏུ་བརྒྱན་ནས་སོང་ནི་ཡིན་ན། ང་ཆ་གི་ཚོགས་འདུ་འདི་ལ་འདྲ་ཟིག་ཡིན་ན་ཅིག་ཆོས་གི་རོ་གི་བྲོ་བ་ཡོད་ཚ། དེ་མོ་ཟིག་ཏུ་རེད་བསམ། སྤྱིར་ན་འདི་དུ་རོ་གི་བྲོ་བ་ཡོད་མེད། ཆོས་གི་རོ་གི་བྲོ་བ་ད་ཆོས་དང་འགལ་མི་འགལ་ཟེར་གྱི་ད། མྱི་གཅིག་གི་སྐད་ཆ་ཟིག་ཁུ་ཆི་ཟིག་བཤད་སྟངས་ཟིག་རེད་མ་རེད། དེ་མོ་ཟིག་མ་རེད། སྤྱིར་ཚོགས་འདུའི་ཁ་ཕྱོགས་དང་སྤྱིར་ཚོགས་འདུའི་དམིགས་ཡུལ་ཟིག་གི་སྟེང་ནས་འཇོག་དགོས་དུས། ཁ་རྩང་ཉིན་གང་བོ་འདྲ་ཟིག་ཡིན་ནའང་ད་ཅིག་དམ་པའི་ཆོས་དང་མ་འགལ་ས་ཟིག་གི་སྟེང་ནས། དམ་པའི་ཆོས་གཞི་རྩ་ཟིག་གི་སྟེང་ནས་གསུང་ཚུལ་རབ་དང་རིམ་པ་ཏག་ཏག་དང་། དེ་རིང་གི་དུ་ད་ཐག་ཆོད་གི་མཇུག་འབྲས་ལ་བལྟས་ཡོང་ན་དུ་ཏག་ཏག་མ་གཏོགས་མི་དུ་འདི་མེད་དུས། དམ་པའི་ཆོས་གི་རོ་བྲོ་བ་དེའི་ཕྱོགས་ནས་ཡོད་ཚ་ཟིག་རེད་ད། ཡང་ཅིག་དུ་ཕྱི་སོའི་རྣམ་པ་གི་སྟེང་ནས་དུ་རྒྱལ་ཁབ་གི་ཚོགས་འདུ་རྐྱང་པ་འདྲ་ཟིག་གི་རྣམ་པ་འདྲ་ཟིག་མ་གཏོགས་གང་ཡང་མེད་ན། ཅིག་ཅུང་ཟད་ཅིག་དུ་རང་གི་སེམས་གི་སྟེང་ན་ཅིག་དུ་མ་རེད་པ་ཟེར་དགོས་ན། ཅུང་ཟད་ཅུང་ཟད་ཅིག་མ་འཚམ་པ་འདྲ་འདྲ་དེ་མོ་ཟིག་ཏུ་ཡོད་ནི་ཡིན་ན། རང་གི་རེ་བ་དང་རང་གི་བསམ་ལུགས་དུ་གང་ཡིན་ན། རྗེས་མ་ཚོ་ཅིག་དུ་ཚོགས་འདུ་འདི་ཚོགས་འོང་དུས་ཐག་ཚོད་ཡིན་ན། ད་ཅིག་གསར་རྙིང་གི་ཅིག་ཁྱད་པར་མེད་ནི། གྲུབ་མཐའ་གི་ཕྱོགས་རིས་མེད་ནི། དགོན་པ་ཆེ་ཆུང་གི་དབྱེ་བ་མེད་ནི། དེ་མོ་ཟིག་གི་སྟེང་ནས་བླ་མ་ཅིག་ཏུ་ཉི་ཚེ་བ་ཟིག་ཟེར་དགོས་ན་ཕྱོགས་རིས་པའི་དེ་མོའི་གསུང་མ་ཡིན་པའི། ཐམས་ཅད་ཀྱིས་ཐུན་མོང་དུ་ཁས་ལེན་གྱི་རྒྱས་འབྲིང་མཆོག་གཉིས། དུ་བཅོམ་ལྡན་འདས། དུ་ཁོང་རྣམ་པའི་དུ་གསུང་བྱིན་རླབས་ཅན་འདི་མོ་འདི་ཚོ་ཅིག་ད་ཕྱག་འཚལ་བ། མདོ་འདོན་པ། བསྔོ་བ། དུ་རྒྱུན་ཆགས་གསུམ་པ་གཞི་རྩ་ཡི་བསྡད་དེ་ཁྱེར་འོང་ནི་ཅིག་དུ་རིས་མེད་ཀྱི་དུ་འདོན་ཆ་ཟིག་ཏུ་བསྒྲིགས་ཡེ་ཁྱེར་འོང་ནི། དུ་ཚོ་ཅིག་དུ་ཐོག་མཐའ་བར་གསུམ་དུ་ཅིག་ཏུ་བཞག་ནི་ཡིན་ན། ཡིན་ན་ད་ཉིན་གང་བོ་ད་དུ་ཚོགས་འདུ་ཚོགས། གསུང་བཤད་ཡིས་ཐག་བཅད་དེ་ཡོང་ནི་ཡིན་ན། དུ་ཚོ་ཡིན་ནའང་རྗེས་མ་ཅིག་ཡང་དག་པ་ཟིག་མཐར་ཕྱིན་སྐྱིད། ཡང་དག་པའི་ཕྱོགས་སུ་འགྲོ་སྐྱིད། བླ་མ་དཀོན་མཆོག་གསུམ་ལ་བདེན་མཐུ་བརྡར་ནས་དེའི་སྟེང་ནས་ཅིག་དུ་སྨོན་ལམ་འདྲ་བརྒྱབ་ནི་ཡིན་ན། ད་དུ་གི་ཨ་ཙི་ཨ་ཙི་དུ་གི་གཏམ་བཤད་གི་སྟེང་ན་ཡང་དུ་གི་དུས་ཚོད་བཀག་འགོག་ཡང་ཡོང་རྒྱུ་མ་རེད། ཨ་ཙི་དུ་གི་འདོན་ཆ་འདི་མང་མ་སོང་ནི་ཡིན་ན། འོ་དེ་རིང་འདི་དུ་དེ་མོ་ཟིག་ཅིག་དུ་ཡོང་ན་བསམ་གྱི། ད་རུང་དུ་ཁ་གསབ་ཟེར་དགོས་ནི་ཡིན་ན་འདྲ་གི། ཚོགས་འདུ་དུ་དེ་མོ་ཟིག་དང་། དེའི་འཕྲོ་ནས་ཅིག་ཚོགས་འདུ་དུ་གི་འདི་ན་ད་ཅིག་གཏམ་བཤད་པ་དུ་གི་བཞུགས་ལུགས་བཞུགས་སྟངས་གི་སྟེང་ནས་བཤད་ནའང་། སྤྱིར་ན་ཅིག་དུ་ལྷན་ཅིག་ཏུ་མང་བོ་ཟིག་འཚོགས་ཡོང་ནི་ཡིན་ན། ད་འགའ་རེ་དུ་སློབ་གསོ་རྒྱག་ནི་དུ་གི་ས་གི་བཞུགས། འགའ་རེ་དུ་སློབ་གསོ་ཉན་ནི་ས་གི་བསྡད། དེ་མོ་ཡི་བསྡད་དེ་ཁྱེར་འོང་ནི་ཅིག་དུ་གི་བཀའ་སློབ་གི་རྣམ་པ། ཅིག་དུ་གསུང་བཤད་གི་རྣམ་པ་སློབ་གསོའི་ཕྱོགས་ནས་དུ་གི་བཤད་རྒྱུ་ཟིག་ཡང་ཡོད་གི། ད་ད་རེས་འདི་ཁ་བྱང་གི་སྟེང་ནས་བཤད་འོང་ནི་ན། འདི་ན་དུ་གི་དམངས་སེམས་མཐུན་སྒྲིལ་དང་ཤེས་རིག་ཡར་སྐུལ་མཉམ་འབྲེལ་ལྷན་ཚོགས་ཟེར་དུས། ད་མཉམ་འབྲེལ་གྱི་སྒོ་ནས་ལྷན་ཅིག་ཏུ་འཚོགས་ནས་ཐམས་ཅད་པོ་ཁ་ཐུག་གྲོས་བསྡུར་ཟིག་གི་ཚོགས་འདུ་རེད་མ་གཏོགས་མི། འདི་ཅིག་ཏུ་འགའ་ཞིག་ཀླད་གི་མར་ར་བསྡད། འགའ་ཞིག་འགབ་གི་ཡར་ར་བསྡད་དེ་དུ་ཉན་གྱི་དུས་ཚོད་ཟེར་གོ། ཉན་གྱི་ཁོར་ཡུག་དང་ནི་འདི་གླེང་བརྗོད་གི་ཅིག་སྟེགས་བུ་ཟིག་མ་རེད། དེར་ཡིན་དུས་དེ་རང་གི་བསམ་ནས་ནའང་། དཔེར་ན་ང་རང་ངོས་ནས་བསམ་བློ་བཏང་ན། ཁྱེད་རྣམ་པ་ལ་དུ་སེམས་གཏིང་ནས་ཡིན། ད་འདིའི་མཚམས་ཀྱི་ཁ་མ་ར་འཁོར་རེ་དུ་ཅིག་ཁྱེད་རྣམ་པ་ལ་ཞུ་དགོས་དུས། འགབ་ན་རང་གི་ངོ་ཤེས་གི་ཅིག་མཁན་པོ་ཡིན་ན་རེད། སྤྲུལ་སྐུ་ཡིན་ན་རེད། ཅིག་མང་བོ་ཟིག་ཏུ་ཆོས་དང་འཇིག་རྟེན་གང་ཅིའི་ཐད་ནས་ཡང་དུ་རང་དང་ཡོན་ཏན་གྱི་བསྡུར་ཚད་ཀྱི་སྟེང་ནས་བསམ་བློ་བཏང་བ་ན། ཅིག་བརྒྱ་འགྱུར་སྟོང་འགྱུར་ལས་ལྷག་པ་ནི་ཟིག་ཡིན་དུས། ཅིག་འདིའི་མཚམས་ཀྱི་འདུག་དགོས་ན་ཡང་། ཅིག་ཁ་རྩང་རེད། དེ་རིང་རེད། སེམས་གཏིང་ནས་ཅིག་ཅུང་ཟད་ཅིག་ཏུ་ངོ་གནོང་མོ་འདྲ་འདྲ་ཅིག་ཏུ་མ་འཚམ་པ་ཟིག་དང་མ་སྐྱིད་པ་འདྲ་འདྲ་ཏུ་སྣང་བ་ཟིག་ཏུ་ནམ་རྒྱུན་ཡོད་གི། དེ་ཡིན་ན་དུ་ཁོང་རྣམ་པའི་ངོས་ནས་བསམ་བློ་བཏང་ན། དུ་ད་སྟེགས་བུ་འདི་མི་མཐོ་ཟིག་དང་འདི་མི་ཆེ་ཟིག་གི་ས་གི་བཞུགས་ནི་ཡིན་ན་ཡང་། ཁོང་རྣམ་པ་ལ་དབུགས་ཡོད་ཀྱི་རེད། ད་ཡིན་ན་ཡང་ས་འདི་དང་ནི་ཅིག་ཏུ་ཁོང་རྣམ་པ་ཐམས་ཅད་པོ་ལ་ཆ་རྒྱུས། འཇིག་རྟེན་མྱི་ལུགས་ཡིན་ན་རེད། དམ་པའི་ཆོས་ལུགས་ཡིན་ན་ཐམས་ཅད་པོའི་སྟེང་ནས་ཅིག་ཨ་ཙི་ཅིག་ཆ་རྒྱུས་དང་། ཅིག་ཉམས་མྱོང་རྒྱུས་ལོན་ཡོད་ཚ་བོ་མ་རེད། དེར་ཡིན་ན་མི་ཤེས་གི། ད་ཡིན་ན་ཡང་ཁོང་རྣམ་པ་ཅིག་ངོ་མ་དོན་སྟེང་གི་སྟེང་ནས་དགེ་བའི་བཤེས་གཉེན་ཏག་ཏག་ཡིན་དུས། ཀླད་གི་མར་ར་བཞུགས་ན་དུ་འོས་འཚམ་ཡིན་གྱི་རེད། ད་མྱི་རང་འདྲ་ཟིག་ཡིན་ན་ཅིག་ཏུ་མྱི་རང་སྟེང་གི་སྟེང་ནས་བསམ་བློ་བཏང་ན་ཅུང་ཟད་མ་འཚམ་པ་ཟིག། ད་ཤེས་རིག་ནས་ཡོན་ཏན་ཇི་ལྟར་ཆེ་རུང་། ཁྱད་ཆོས་ཇི་ལྟར་ཡོད་རུང་། གང་ལྟར་ཡང་འདི་ཅིག་མཐོ་དམན་མེད་ནི་ཟིག་དང་འདྲ་མཉམ་མེད་ནི་ཟིག་གི་སྟེང་ནས་ཚོགས་འདུ་ཡིན་དུས། ད་འདི་ཅིག་ཏུ་འདིའི་ཏུ་ཚོགས་ས་འདི་ཡར་ཏུ་རང་བྱུང་གི་ཟེར་གི་ཐོག་དང་བོ་ལས་དེ་གི་འདི་མི་ཡར་སྟེགས་ཅུང་ཟད་མཐོ་སོ་ཟིག་ཡིན་ན། ཆེད་དུ་ད་རེས་འདི་ཡར་ཅིག་ཅུང་ཟད་མཐོ་བ་བཞུགས་ནི་ཡིན། དེ་འདི་ཅུང་ཟད་མཐོ་བ་བཞུགས་ནི་ཡིན་གྱི། ད་དེ་གི་འདིའི་མར་ཁ་འཁོར་ནི་དུ་ཚོ་ཅིག་ཀླད་ཙིག་ཡར་བཞག་ནི་ཅན་པོ་དང་། དེ་མ་ཡིན་པ་ཅན་པོ་འགབ་ཟིག་གི་མར་བཞུགས་ནི་ཅན་པོ་ཡིན་ན། ཅིག་ཏུ་རང་གི་ཅིག་སེམས་མ་ཅུང་ཟད་ཅིག་ཏུ་སེམས་ཁ་མ་གང་གང་ཟིག་ད་ཅུང་ཟད་མ་རེད་རེད་འདྲ་ཟིག་གི་སྣང་བ་ཡོད་གི། དེ་ཡིན་ན་རྗེས་མ་འདྲ་ཟིག་ཡིན་ན་དེ་གི་ཚོགས་འདུ་འདི་དང་འདི་ལྟ་བུའི་ཚོགས་འདུ་ཡིན་ན་ཟིག། དེ་མ་ཡིན་པའི་དཔེར་ན་དམ་པའི་ཆོས་ཟིག་གསུངས་ནི་ཡིན་ན། ད་ཅིག་ཁྲི་ཇི་ལྟར་མཐོ་རུང་། རྒྱུ་རྩ་ཇི་ལྟར་ཆེ་རུང་། དེའི་སྟེང་གི་དུ་བཞུགས་བསྡད་དེ་ཀྱང་གསུང་རྒྱུ་དེ་དམ་པའི་ཆོས་ཀྱི་ཆེ་བ་དང་། ཆོས་རྣ་བ་པོའི་གང་ཟག་གི་ཁྱད་ཆོས་མ་ཡིན་རུང་། དམ་པའི་ཆོས་ཀྱི་ཆེ་བའི་སྟེང་ནས་དུ་དེ་ལྟར་ཡིན་དགོས་གསུངས་ནས་བཅོམ་ལྡན་འདས་རྗེས་འབྲང་དང་བཅས་པའི་གསུང་གི་ཡོད་ན། དེ་ལ་བསྒྱུར་བཅོས་རྒྱག་དགོས་ཀྱི་ཡང་མ་རེད། ནོར་འཁྲུལ་ཡོང་གི་ཡང་མ་རེད། ད་ཁ་རྩང་དེ་རིང་འཛམ་གླིང་གི་དུ་འགྲོ་སྟངས་ལྟ་བུ་ཡིན་ནའང་རེད། མ་ཡིན་ནའང་འདིའི་སྟབས་ཀྱི་ཅིག་ཏུ་ཁོང་རྣམ་པས་འདིའི་སྒྲིག་འཛུགས་ཀྱི་སྟེང་ནས་ཡིན་ནའང་། ང་རང་གི་ལྟ་ཚུལ་ལ་ཅིག་སྤྱིར་བཏང་གི་འདིའི་ཁ་བྱང་གི་སྟེང་ནས་ཚོགས་འདུ་ ཅིག་ཚོགས་འདུའི་དེ་གི་ཁ་བྱང་གི་སྟེང་ནས་འདང་རྒྱག་ལུགས་དེ་དང་ནི། ད་རེས་གི་ཅིག་འདི་ན་ཅིག་ཚོགས་ལུགས་གོ་སྒྲིག་གི་དེ་གི་སྟེང་ནས་ཅིག་དེ་ཅིག་ལས་སྟངས་དེ་གཉིས་ཁི་ཅིག་དེ་གི་མ་འཚམ་པ་ཟིག་ད་ཅུང་ཟད་ཅུང་ཟད་ཅིག་དེ་གི་འགལ་ཡོད་ནི་ཟིག་ཨེ་རེད་བོ་བསམ་གྱི་འདྲ་ཟིག་དེ་ཡིན་ན་རྗེས་མ་འདྲ་ཟིག་ཡིན་ན་ད་གོར་གོར་གི་ཚོགས་འདུ། མཐོ་དམན་མེད་པའི་ཚོགས་འདུ་འདི་མོ་ཟིག་ཏུ་འཚོགས་ནི་ཡིན་ན། ད་ཅིག་འདི་ན་དགོན་བདག་མཁན་སྤྲུལ་དགེ་བའི་བཤེས་གཉེན་ཅིག་ཡོན་ཏན་ཅན་ཧ་ལས་པ་ཡོད་ཀྱི་རེད། ད་ཡིན་ན་ཡང་དེ་ཁོང་རྣམ་པའི་ངོས་ནས་ཡང་འདྲ་མཉམ་ཡིན་ན་དེ་ཐུགས་ལ་འབབ་ཀྱི་རེད་མ་གཏོགས། ཅིག་ཀླད་ཙིག་གི་འཇོག་རྒྱུ་ཟིག་ད་ཀྱ་ཟིག་གི་དེ་ཅིག་གཡས་གཡོན་གི་མཐོ་དམན་ཟིག་རྩ་བ་ནས་ཡོད་ཀྱི་མ་རེད། དེ་ཡིན་ན་ཉེ་རང་འདྲ་ཟིག་ཡིན་ན་སེམས་གཏིང་ནས་དགེ་འདུན་པ་འདི་ཡོད་ཚད་ཐམས་ཅད་པོ་རེད། འདིའི་བསམ་གི་དེ་བསྡད་ནི་དེ་དང་ནི། འགབ་ཀྱི་ཁ་ཡར་འཁོར་རེ་བྱུང་ན། ཅིག་རང་གི་བསམ་ཚུལ་ཟིག་དེ་གི་ཞུ་ག་བཞུགས་ནི་དགའ་ཟེར་ན། འགབ་གི་ཁ་ཡར་འཁོར་རེ་དེ་གི་རང་གི་བསམ་ཚུལ་ཟིག་ཞུ་བཏང་ནི་དགའ་ནི། དེ་ཡིན་ན་དེ་འདྲ་ཟིག་ཡིན་ན་ད་རུང་ཅིག་དེ་གི་ཚོགས་འདུ་འདིའི་ཕྱོགས་ནས་ཅུང་ཟད་ཅིག་དེ་གི་ཚོགས་འདུའི་གོ་སྒྲིག་ཡིན་ན་རེད། རྣམ་པ་ཡིན་ན་རེད། ཅིག་དེ་མ་རེད་ཚ་ཅུང་ཟད་ཅུང་ཟད་ཨེ་རེད་བོ་བསམ་གྱི་ནི་རེད། དེ་མོ་ཨ་ཁུ། དེ་ཡིན་ན་དེ་རང་གི་དེ་གི་བསམ་ཚུལ་ཡིན་མ་གཏོགས་དམ་ཆོས་དེ་དགོས་ཟེར་གྱི་ཅང་པོ། དེ་ནས་ཅིག་ད་རེས་གི་གཏམ་བཤད་འདི་འདྲ་ཟིག་ཡིན་ན་འདི་མོ་ཡེད་དགོས། དེ་མ་ཡིན་ན་མི་ཆོག་ཟེར་རྒྱུ། འདི་མོ་ཡིན་ནི་རེད་ཟེར་རྒྱུ་ཅང་པོ་ཐག་བཅད། དེ་གི་སློབ་གསོ་དང་བཀའ་གསུང་གི་རྣམ་པ་རྩ་བ་ནས་མིན། འོ་དེ་གི་རང་གི་དེ་གི་བསམ་ཚུལ་ཙམ་ཟིག་དེ་གི་ཞུས་ནི་འོ་དེ་ཡིན་ནི། དེ་འདི་ཐོག་དང་བོ་ཅིག་སྔོན་འགྲོ་ཟེར་དགོས་ནི་ཡིན་ནའང་འདྲ་གི། སྐད་ཆའི་དེ་གི་མཚམས་སྦྱོར་འདྲ་ཟིག་གི་སྟེང་ནས་དེ་གི་ཚོགས་འདུ་འདི་དང་དེ་གི་ཅིག་འབྲེལ་ཡོད་གི་སྐད་ཆ་བཤད་དགོས་དུས། ཚོགས་འདུ་འདིའི་ཅིག་དེ་གི་སྒྲིག་འཛུགས་རེད། ད་རུང་ཅིག་དེ་གི་ཚོགས་འདུ་འདི་ལ་འདྲ་ཟིག་ན་ད་ཅིག་སྤྱིར་བཏང་གི་ཕན་ཚུན་ཅིག་སྐད་ཆ་བཤད་མི་བཤད་རེད། ཁ་པར་ཟིག་ཉན་མི་ཉན་རེད། དུས་ཚོད་ཅིག་དམ་འཛིན་ཡེད་མི་ཡེད་ཐམས་ཅད་པོའི་སྟེང་ནས་ཡང་ཕྱི་རིགས་ནས་དེ་གི་ད་རེས་གི་དེ་གི་ཅིག་ཚོགས་འདུ་འདི་སྐབས་དང་བོ་ཡིན་པའི་ངོས་ནས་བསམ་བློ་བཏང་ན་ཅིག་ཅུང་ཟད་བཟང་གི། ད་ཡིན་ན་ཡང་ད་རུང་འདི་ཡར་རྒྱས་དེ་གི་ཕུན་སུམ་ཚོགས་པ་ཟིག་དེ་གི་འགྱུར་ནི་ཟིག་ཁྱེད་རྣམ་པ་འདི་ན་ཅིག་དེ་གི་ཚོགས་སྒྲུབ་མི་སྣ་ཐམས་ཅད་པོ་ལ་དེ་གི་རང་གི་རེ་བ་ཟིག་དེ་གི་ཐོག་དང་བོ་ཞུ་རྒྱུ་ཅང་པོའི་སྟེང་ནས་སྐད་ཆའི་གླེང་གཞི་དེ་དེ་གི། དེ་འཕྲོ་ད། དངོས་སུ་སྐབས་སུ་བབ་པ་དགེ་བཅུའི་ལུགས་སྲོལ་ཟེར་བ་གི། དེའི་སྟེང་ནས་སྐད་ཆ་ཟིག་དེ་དེ་གི་ཞུས་ནི་ཡིན་ན། ད་དགེ་བཅུ་ཁྲིམས་སྲོལ་ཁ་རྩང་དེ་གི་འདི་ན་རྭ་རྒྱའི་དགེ་རྒན་ཆི་མགོ་སྐོང་འཇིགས་མེད་རྒྱལ་མཚན་གི་དེ་གི་གསུང་བཤད་འདྲ་ཟིག་རེད། དེ་གི་སྒྲིག་ཁྲིམས། སྒྲིག་ལམ་ཟིག་ཁྱེར་འོང་དུས་དེ་ད་འདིའི་ནང་ན་ཞིབ་ཆ་ཟིག་མ་ཡིན་ན་ཅིག་དེ་གི་འགྲིག་མི་འགྲིག་དེ་གི་གཉིས་ཡོད་ནི་རེད། རང་གི་ཡང་དེ་གི་བསམ་གི། དེ་རིང་ན་དགེ་བཅུའི་ཁྲིམས་ཟེར་གྱི་འདུག་དགེ་བཅུའི་ཁྲིམས་ཀྱི་སྟེང་ནས་དེ་གི་བཤད་འོང་ནི་ཡིན་ན། ད་ཁྲིམས་འདི་རང་གི་བསམ་ནི་ཡིན་ན་ཆོག་རྒྱུའི་ཁྲིམས་ཟིག་ད་ཅིག་མི་ཆོག་རྒྱུའི་ཁྲིམས་ཟེར་གོ། དགེ་བཅུའི་ཁྲིམས་འདི་ཡིན་ན་ཅིག་ཆོག་རྒྱུ་ཟིག་ད་མི་ཆོག་རྒྱུ་དེ་གི་གཉིས་དེ་གི་སོང་ཡོད་གི་བསམ། མི་ཆོག་རྒྱུ་བོ་གང་རེད་ཟེར་ནི་ཡིན་ན། ད་ཅིག་ཁ་རྩང་དེ་རིང་དུས་རབས་དང་འཚམ་པ་ཟེར་གོ། འཛམ་གླིང་གི་འགྲོ་སྟངས་སུ་དང་ཡང་མི་བསྟུན་ནས་ཁྱེར་འོང་ནི་ཟེར་གོ། ད་ལུང་ཀྱོག་རེ་གི་ནང་གི་བསྡད་དེ། འདོད་ན་ཁྱོད་ལས་སྟོན་དགོས་ཀྱི་ཅང་པོ། མ་འདོད་ན་སྒྲུབ་སྟོན་དགོས་ཀྱི་ཅང་པོ། དེ་མོ་གི་སྒོ་ནས་ཅིག་དེ་བཀས་བཀོད་རྒྱུད་འཛིན་ཚོ་ཟེར་ནི་འདྲ་ཟིག་གི་མ་ར་ཅིག་དེ་བཀའ་གསུང་ནན་མོ་ཟིག་དེ་བཀའ་གནམ་ལྕགས་གི་རལ་གྲི་འདྲ་ཟིག་དེ་གཡུག་བསྡད་དེ་ཁྱོད་ནི་དེའི་སྟེང་ནས་ཅིག་འགལ་ཚར་ནས་བཟུང་སྟེ། ད་ཅང་ཁྲིམས་ཆད་པ་ཅིག་དཔལ་འབྱོར་གི་སྒོར་མོ་གི་རྒྱུ་ཆད་ཡིན་ན་རེད། དམ་པའི་ཆོས་གི་སྟེང་ནས་ཆོས་ལམ་བཅད་རྒྱུ་ཡིན་ན་རེད། འོ་དེ་ཚོའི་སྒོ་ནས་དེ་རིང་མ་ར་སྒྲིག་ལམ་འདི་བཞག་སོང་ནི་ཡིན་ན་མི་ཡག་གི་བསམ་གི། མི་ཡག་རྒྱུ་བོ་ཆི་རེད་ཟེར་ནི་ན། གཅིག་ཏུ་ཁ་རྩང་དེ་རིང་འཛམ་བུ་གླིང་གི་འགྲོ་ལུགས་དུས་རབས་གི་དེ་གི་འགྲོ་སྟངས་འདི་དང་ཡང་དེ་གི་མ་འཚམ་ནི་ཟིག་སྤྱིར་དགེ་བཅུའི་ཁྲིམས་འདི་དགོས་གི། ད་དགོས་ན་ཡང་དེ་གི་ཚུལ་དེ་འདྲ་བ་ཟིག་དང་རྣམ་པ་དེ་མོ་འདྲ་ཟིག་གི་སྒོ་ནས་དགེ་བཅུའི་ཁྲིམས་འདི་བཞག་ན་བཅོམ་ལྡན་འདས་ཀྱི་དགོངས་པ་ཡང་མ་རེད། འོ་དེ་གི་རྒྱུ་མཚན་དེའི་ཕྱིར་ན་དེའི་དེ་གི་ཁྲིམས་འདི་མི་འགྲིག་གི་ཟེར། དེར་ཡིན་ན་ད་མི་འགྲིག་རྒྱུ་དེ་གི་ཁྲིམས་འདི་དེ་རེད། འཇོག་རྒྱུ་བོ་འདི་ན་སྲོག་མི་གཅོད་རྒྱུ་བོ་རེད། རྐུ་མི་ཡེད་རྒྱུ་བོ་རེད། འོ་དེ་འདི་དང་འདི་འདྲ་བའི་དེ་གི་ཁྲིམས་འདི་ཡིན་ན་ད། ད་ཅིག་དེ་གི་རང་ང་ཅིག་དེ་གི་བླ་མ་གཅིག་གཉིས་ཟིག་དང་དགོན་པ་གཅིག་གཉིས་ཟིག་གི་དབང་ཆ་ཐག་གཅོད་གི་སྒོ་ནས་མ་ར་ཐག་བཅད་བཏང་ནས་ན། བཅོམ་ལྡན་འདས་གི་དེ་གི་སྲོག་གཅོད་གོང་ན་སྡིག་གཞན་མེད་ཟེར་བཞག་གི། སྲོག་གཅོད་མི་ཆོག་སྲོག་བཅད་ནས་བཟུང་སྟེ་ཁྱོད་གཅིག་མི་ཉན་མིག་མི་ཉན་ཟེར་གྱི་ཅང་པོའི་སྟེང་གི་མ་ར་ཐག་བཅད་དེ་བུད་སོང་ནི་ཡིན་ན། འོ་དེ་ཅིག་བཅོམ་ལྡན་འདས་ཀྱི་དགོངས་པ་དང་དེ་གི་གཏུག་དགོས་ནི་ཡིན་ན། ཅིག་ཁ་རྩང་དེ་རིང་རྒྱལ་ཁབ་ཀྱི་རྩ་ཁྲིམས་དང་གཏུག་དགོས་ན། ཆོས་དེ་རང་མོས་ཟེར་རྒྱུ། ཆོས་སྒྲུབ་ན་རང་དབང་ཡིན། མ་སྒྲུབ་ན་རང་དབང་ཡིན་ཟེར་གྱི་ཅང་པོ། འདི་ད་གང་དང་གང་དང་གཏུག་ནི་ཡིན་ན་དེ་གི་ཡ་ཧ་ནུག་མོ་ཟིག་གི་ལོག་མ་གི། བཅོམ་ལྡན་འདས་ཡང་ངས་ནི་ཁྱོད་ལ་ཐར་བའི་ཐབས་བསྟན་གྱི། ཐར་བ་རང་ལ་རག་ལས་ཤེས་པར་གྱིས་ཟེར་ཟིག་མ་གཏོགས། འདོད་ན་ལས་དགོས། མ་འདོད་ན་ལས་དགོས་ཅང་པོ་གནོན་ཤུགས་ཀྱི་སྒོ་ནས་གཏན་ནས་མི་འདོད་བཞིན་དུ། མི་དགོས་བཞིན་དུ་བཙན་གྱི་སྒོ་ནས་དེ་ལས་འོང་རྒྱུ་དེ་བཅོམ་ལྡན་འདས་ཀྱི་དགོངས་པ་ཡང་རེད་མ་གི་ནི། དེ་རིང་འདིའི་དུས་ཅིག་ནོར་འཁྲུལ་ཟེར་དགོས་ནི་ན་རེད། མ་རེད་ས་ཟིག་དང་མ་འདང་ས་ཟིག་དེའི་སྟེང་ནས་ཁྲིམས་འདི་བཞག་ན་དེ་མི་རེད་གི་བསམ་གི། དེ་དེ་རེད། ད་རེད་ཀྱི་ཁྲིམས་འདི་ད་ཉན་རྒྱུའི་ཁྲིམས་འདི་གང་རེད་ཟེར་ནི་ཡིན་ན། ད་དེ་གི་ཐོག་དང་བོ་དེ་གི་འདི་ན་འཇོག་རྒྱུའི་དགེ་བཅུའི་ཁྲིམས་གི་སྟེང་ནས་བསམ་བློ་བཏང་ནས་ན། ཅིག་ཁ་རྩང་དེ་རིང་དེ་གི་དགོན་པ་ད་ས་ཆ་འདི་ཕྱོགས་ད་ད་ཟེར་ནོ་རེད། གཅིག་ན་དགོན་པའི་དགོན་བདག་ལའང་ཆ་རྒྱུས་མ་གི། དགོན་པ་ལའང་ཆ་རྒྱུས་མ། དགོན་པའི་གྲྭ་བའི་སྤུས་ཀ་ཚུན་ཆོད་པོ་ལ་འདྲ་ཟིག་ན། ད་བླ་རུང་སྒར་ལ་བསམ་བློ་བཏང་ན། ཅིག་དེ་གི་མི་ཚེ་ཕྱེད་ཙིག་དེ་བླ་རུང་སྒར་གི་སྐྱ་རེ་བསྡད་ཙིག་མགོ་ལོག་ཕྱོགས་གི་གྲྭ་བ་ཡང་དེ་གི་མང་བོ་ཡོད་རེད། ཕན་ཚུན་ཅིག་དེ་གི་མཉམ་འབྲེལ་ཡང་ཡོད་རེད། ད་ཅིག་ཁྱེད་རང་མགོ་ལོག་ཕྱོགས་གི་ཆི་མོ་ཡིན་ཟེར་གྱི་ཅང་པོ། མགོ་ལོག་གི་གཞིས་དགོན་གི་དེ་ཅིག་དགོན་པའི་དགོན་བདག་ཡིན་ན་འདི་ཚོ་ཆི་མོ་རེད་ཟེར་གྱི་དེ་མོ་གི་སྟེང་ནས་ཉམས་མྱོང་རྒྱུས་ལོན་ཡེད་ཀྱི། དྲི་བ་དྲིས་ལན་ ནས་ཡེད་རྒྱུ་དེ་མོ་བྱེད་མ་མྱོང་། མ་མྱོང་ནས་བཟུང་སྟེ་དེ་གི་ས་ཆ་འདི་ཕྱོགས་གི་ཅིག་དེ་གི་ཆ་རྒྱུས་འདི་ཚོ་གང་ཡང་མེད་གི། རེད། ད་ནི་དེ་གི་ས་ཆ་གཞན་དང་གཞན་ལ་དེ་གི་བསམ་བློ་བཏང་ངེ་སོང་ནས་ཡིན་ན། ད་དགོན་པ་འགའ་དང་གི་ཅིག་དབྱར་རྩྭ་དགུན་འབུ་ཡིན་ན་རེད། ད་དེ་མ་ཡིན་པའི་སྨན་ལྡུམ་གི་རིགས། འོ་འདི་ཚོ་བརྐོས་བཏང་ནས་ན་དགེ་བཅུའི་ཁྲིམས་དང་འགལ་ནི་ཡིན། ད་ཕན་ཆོད་ནས་བཟུང་སྟེ་འདོན་ན་མི་འགྱོ་ཟེར་གྱི་འདྲ་འདྲ། ཅིག་ཏུ་ད་འདི་ན་རྩྭ་གི་དོན་དག་ཟེར་གོ། ལྕགས་ར་རྒྱག་རྒྱག་ག། ལྕགས་ར་དེ་བསྐོར་མི་ཉན་ཟེར་མི། ཀ་ཞིག་ལྕགས་ར་ཟིག་བསྐོར་བཏང་དུས་དེ་དགེ་བཅུའི་ཁྲིམས་དང་འགལ་ནི་ཡིན་ནི། དེ་ཅང་འདོན་ན་འགྱོ་རྒྱུ་མིན་ཟེར་གྱི་འདྲ་འདྲ། ད་དེ་མོ་གི་སྒོ་ནས་དོན་གི་དགེ་བཅུའི་ཁྲིམས་ཟེར་རུང་དེ 20 ཐམ་པ་30 ཐམ་པ་དེ་མོ་རེ་ཡར་རྩིས་སྟོན་རྒྱུ་དེ་མོ་རེ་བཞག་ད་དེ་ཁྱེར་འོང་ན། ད་དེ་གི་ཅིག་མང་ཚོགས་གི་ཡང་དེ་སྲུང་མ་ཐུབ་ཡི་ཁྱེར་འོང་ན་ཅིག་ད་ཅིག་ཕོ་གསར་ལོ་ཉུང་དགའ་བོ་འདི་ཚོ་འདྲ་ཟིག་ན་20 30་དེ་དང་འགའ་རེ་ཁྱེར་འོང་ན་ཅིག་ཅིག་ལས་ཀྱི་མ་ལག་གི་དགོན་པ་གི་ཧ་ཟེར་དེ་བ་དེ་ལོ་གཉིས་ཙམ་རེ་རང་རང་སོ་སོའི་དེ་ལས་ཀ་འདྲ་དང་མི་འདྲ་ལས་བ་ལང་རྐུ་ཡི་དེ་ཇག་རྒྱབ། དེ་མོ་གི་སྟེང་ནས་ཅིག་མྱི་ནག་གི་ས་གི་བསྡད་དེ་ཁྱེར་འོང་ན་དེ་འཇོག་འཇོག་གི་མ་གཏོགས་བཀོད་པ་མེད་ཀྱི་འདྲ་འདྲ། ཅིག་ད་ཁྱིམ་ཚང་མང་ཟིག་ཏུ་དགོན་པའི་སྒྲིག་ཁྲིམས་དང་འགལ་རེ། དགོན་པ་དུ་ཚང་གི་ཅིག་ཏུ་སྐྱབས་འོག་ནས་བུད་ཀྱི་ཅན་པོ། དུ་ཚང་གི་ཅིག་ཏུ་ཤི་ན་འདི་ལྟུང་བཤགས་ཚར་ཟིག་ཅན་པོ། གསོན་ན་སྐྱབས་འགྲོ་ཚར་ཟིག་མི་འདོན་གྱི་ཅན་པོ། དེ་མོ་ཁྱེར་འོང་དུས་མང་ཚོགས་སྡེ་བ་དང་ནི་དགོན་པ་གཉིས་ཀའི་བར་ཡང་དེ་འགལ་བ་མང་མང་བུད་གཏོང་གི་འདྲ་འདྲ། དེ་མོ་གི་གནད་དོན་ཡོད་དུས་དེ་འཇོག་རྒྱུའི་དགེ་བཅུའི་དེ་གི་ཁྲིམས་འདིའི་སྟེང་ན། འཇོག་རྒྱུ་འདིའི་སྟེང་ན་ཡིན་ནའང་དེ་གི་ཐམས་ཅད་ཀྱིས་ཐུགས་བསམ་ཟིག་བཏང་ནས་ཐབས་སྒྱུར་ཟིག་ཡེད་དགོས་མ་གཏོགས། ད་དགོན་པ་རང་རང་སོ་སོའི་སྣང་བ་གང་ཤར་བྲིས་ལས། དགོན་པ་རང་གི་སྒེར་དོན། དགོན་པའི་དགོན་བདག་གི་ཁེ་ཕན། འདི་མོ་ཟིག་གི་སྟེང་ནས་འདང་བརྒྱབ་པའི་ཁྱེར་འོང་ན་ཅིག་ད་ཁྲིམས་སྒྲིག་ལམ་ཟིག་བཞག་གི་སོང་ནས་ཡིན་ན། དེ་བཅོམ་ལྡན་འདས་ཀྱི་བཀའ་དང་སྒྲིག་དགོས་ནའང་མི་འགྲིག། དེང་རབས་ཀྱི་འགྲོ་སྟངས་དང་སྒྲིག་དགོས་ནའང་མི་འགྲིག། དེ་མོ་ཟིག་གི་དེ་ལོག་འགྱོ་ནས་ཡིན་ན། འཇོག་རྒྱུའི་སྟེང་དུ་ནའང་དེ་ཅིག་རེད་མ་རེད་མང་བོ་ཟིག་དེ་ཡག་གི་བསམ་གི་ནི། དེ་རིང་འདི་ཐམས་ཅད་པོ་དེའི་སྟེང་དེ་གཅིག་གྱུར་ཟིག་ཡོང་རྒྱུ། དེ་འཕྲོ་ད་འདི་ན། འཇོག་ལུགས་འཇོག་སྟངས་ཡང་དག་པ་དེ་ཆི་མོ་འདྲ་ཟིག་ཏུ་དགོས་གི་ཟེར་ནི་ཡིན་ན། ད་ཅིག་ཁ་རྩང་དེ་རིང་ལོ་ད་གཉིས་གསུམ་གསུམ་བཞི་རེད། དེ་རིང་ཡིན་ན་སྤྱིར་ན་དེ་གི་འདི་ད་རེས་རང་གི་སྐད་ཆ་དེ་འདྲ་ཟིག་ཡིན་ན། དགོན་པའི་ཅིག་དེ་གི་གྲྭ་བ་རེད། དགོན་པའི་ཅིག་དེ་གི་གཙོ་བོ་ཅིག་ཐོས་པ་སློབ་གཉེར་རེད། འདི་ཕྱོགས་ལ་ཁ་འཁོར་རེ་སྐད་ཆ་མ་གཏོགས་དེ་གི་མང་ཚོགས་ལ་ཁ་འཁོར་རེ་སྐད་ཆ་དེ་གི་ཉུང་བསྡུས་མ་གཏོགས་མེད། དེ་རིང་ཡིན་ན། ད་དགོན་པའི་ཅིག་དེ་གི་ད་སྔ་ད་བར་དུ་ཆི་མོ་འདྲ་ཟིག་དེ་གི་ཡོང་ཟིག་ཟེར་ནི་ཡིན་ན། ད་ཅིག་ཁ་རྩང་དེ་རིང་ཟེར་གོ། ཁ་རྩང་འདི་ན་དེ་གི་བ་འདི་ཟིག་ཚུ་དེ་གི་དྲི་བ་ཟིག་བཀོད་ཐལ། ཅིག་ད་ཅིག་དེང་རབས་ཀྱི་ཅིག་བསམ་བློ་གསར་བ་ཟེར་གི་ཟིག་ད། དེ་འཕྲོ་སྲོལ་རྒྱུན་གྱི་བསམ་བློ་རྙིང་བ་ཟེར་གི། ཅིག་འདི་མོ་གཉིས་ཀྱི་སྟེང་ནས་ཅིག་དེ་གི་འགལ་བ་ཟིག་དེ་གི་ད་ཡོང་དང་ཡོང་བཞིན་པ་རེད། དེ་ས་ཆ་གང་དང་གང་ན་ཡིན་ནའང་དེ་མོ་འདྲ་འདྲ་དེ་གི་ཡོང་གི་ཨ་གི། དེ་རིང་ཡིན་ན་དེའང་ཅིག་དེ་གི་དགོན་པའི་ཅིག་དེ་གི་ད་ཕྱོགས་ནས་མ་རེད་ནི་ཟིག་ཟེར་དགོས་གི། དེ་གི་མ་ཉན་ནི་ཟིག་འདེབས་རྒྱུ་བཅུ་རྒྱག་དགོས་ས་དེ་མོ་ཟིག་གི་ལོག་རེད། དེ་རིང་ཡིན་དུས་ད་དེ་གི་སྲོལ་རྒྱུན་གི་སྟེང་ནས་བསམ་བློ་བཏང་ན། ང་ཅག་གི་དེ་གི་བོད་འདི་ན་ཅིག་ངོ་མ་ཅིག་ད་ས་དགེ་བཀའ་རྙིང་གཡུང་དྲུང་བོན་དང་བཅས་པ་ལ་འདང་བརྒྱབ་པའི་ཁྱེར་འོང་ནས་ན་ཅིག་མཁས་པ་དང་གྲུབ་པ་ཧ་ལས་པ། ད་ཅིག་ང་ཅག་གི་བན་དེ་ཆ་གི་འདྲ་ཟིག་ཡིན་ན་ཅིག་གཙོ་བོ་ཅིག་མང་ཆེ་བ་དེ་སྔན་ཆད་ཅིག་གདན་ས་བོན་པོ་ཟེར་འདྲ། ད་བོན་པོའི་ཕྱོགས་ནས་འདྲ་ཟིག་ཡིན་ན་ཅིག་འཇའ་ལུས་པ་ཤར་རྫ་བཀྲ་ཤིས་རྒྱལ་མཚན་ཟེར་ནི་འདྲ་འདྲ། འདི་ཚོ་ཅིག་དེ་གི་གྲུབ་པ་ལ་བསམ་བློ་བཏང་གི་ཁྱེར་འོང་ནས་ན་ངོ་མ་ཅིག་ཧང་སང་དགོད་སྐྱེད་གི། དེ་མོ་གི་ཅིག་ཁོང་རྣམ་པས་དེ་གི་གྲུབ་པའི་རྟགས་མཚན་གི་སྟེང་ནས་འདང་བརྒྱབ་ནས་ན་རེད། དེ་གི་མཁས་པའི་སྟེང་ནས་འདང་བརྒྱབ་འོང་ནས་ན་ཧ་ལས་པའི་ཅིག་དེ་གི་བསམ་གྱིས་མི་ཁྱབ་པའི་མཁས་པ་མང་བོ་ཟིག་ཏུ་བྱོན། དེ་ནས་ཅིག་བསྟན་པ་དང་འགྲོ་བའི་དོན་ཡང་ནི་ཅིག་དེ་རབ་དང་རིམ་པ་འདྲ་དང་མི་འདྲ་མང་བོ་ཟིག་ཏུ་བསྒྲུབས་པའི་ཡོང་ཟིག། ད་ནི་ཅ་དུས་རབས་ཀྱི་དེ་གི་དཀྱོགས་མཚམས་རིམ་པ་བཞིན་དུ་རེ་རེ་བཞིན་དུ་སོང་བའི་སོང་དུས་དེ་ང་ཅག་གི་དེ་གི་བོད་ཀྱི་ཅིག་བསྟན་སྲིད་གཉིས་ཀྱི་སྟེང་ནས་དེ་གི་ཉམས་རྒུད་ཆག་སྒོ་འདི་ཅིག་ཏུ་འཕྲོ་རིམ་པ་བཞིན་དུ་གྱངས་ཁ་ཅན་ཟིག་ཡོང་བསྡད་དེ་བྱུང་ནི། ད་ཁ་རྩང་དེ་རིང་དུས་རབས་21གི་ས་ཚོད་འདས་ཐོན་འདྲ། ཡིན་ན་ད་དང་དེ་གི་བླ་མས་གསུངས་ནི་འདྲ་ཟིག་རེད། ཁ་རྩང་དེ་རིང་གི་དེ་གི་དཔེར་ན་རྟོགས་པའི་ཅིག་སྒོམ་སྒྲུབ་ཡིན་ན་རེད། དེ་འཕྲོ་ཅིག་ལུང་གི་འཆད་ཉན་ཡིན་ན་རེད། གང་ཅིའི་ཐད་ནས་ན་ཅིག་ཐུན་མོང་གི་ཕྱོགས་ལ་གཙོ་བོ་འགྱོ་རྒྱུ་མ་གཏོགས། ཅིག་སྔ་འགྱུར་རྙིང་མ་བའི་དེ་གི་མདོ་རྒྱུད་སེམས་གསུམ་གི་ནང་ནས་ཅིག་ཁོང་གིས་གསུངས་ནི་འདྲ་ཟིག་རེད། ཅིག་དེ་གི་ད་ཅིག་འདུས་པ་མདོ་འདི་ཚོ་ལ་ཅིག་དེ་གི་འཆད་ཉན་ཡིན་ནའང་རེད། སྒོམ་སྒྲུབ་དེ་གང་ཅིའི་ཐད་ནས་ཡང་ཅིག་ཧ་ཅང་དེ་གི་ཉམ་ཕྲ་བ་ཉག་མ་བ་ནི་མི་གི་དེ་གི་ས་ཚིགས་ད་ཐོན་ནས་བསྡད་ཡོད་ནི། ཕྱོགས་གཅིག་ནས་བསམ་བློ་བཏང་ན། ད་དེ་མ་ཡིན་པའི་ཟིག་དཔེར་ན་ཅིག་དེ་གི་དགོན་པའི་དེ་གི་དགོན་བདག་གི་ངོས་ནས་བསམ་བློ་བཏང་ན། དགོན་པའི་དགོན་བདག་ཐམས་ཅད་པོ་ང་རང་གི་ལྟ་ཚུལ་གང་ཡིན་ཟེར་ན། ཁ་རྩང་དེ་རིང་ཅིག་བསམ་བློ་བ་ཟེར་དགོས་ནའང་རེད། ཅིག་ང་རང་གི་ལྟ་ཚུལ་དུ་མང་ཆེ་བ་དེ་ངོ་མས་ཅིག་བོད་གི་བསྟན་པ་ལ་ཡིན་ན་རེད། བོད་གི་དེ་གི་ཆབ་སྲིད་ཀྱི་སྟེང་ནས་ཡིན་ན་རེད། བོད་བསྟན་སྲིད་གཉིས་ཆར་གྱི་སྟེང་ནས་ཁོང་རྣམ་པའི་སྐྱ་བོ་དང་གྲྭ་བ་ཐམས་ཅད་པོའི་བསམ་བློ་དེ་བཏུབ་བཏང་ད་དེ་ཅུང་ཟད་སེམས་ཀྱི་ན་ཟུག་གི་སྟེང་ནས་ཅིག་བོད་གི་ཅིག་མགོ་རྣ་ཟེར་དགོས་ནའང་རེད། བོད་གི་ལ་རྒྱ་འདི་ཕྱོགས་ལ་བསམ་བློ་བཏང་ཁྱེར་འོང་ནི་ཅིག་ཅུང་ཟད་སེམས་མ་ན་ཟུག་ཟིག་ཐོན་ནས་ཁྱེར་འོང་དུས། ད་ཅིག་ གོང་གི་བླ་མ་མན་ཆོད་ཐམས་ཅད་པོ་ཅིག་དེ་གི་མ་རེད་ཟིག་བསམ་རྒྱུ་ཅན་པོའི་སྟེང་ནས་སྐད་ཆ་ཡང་མང་བོ་ཟིག་དེ་བཤད་དང་ཟིག་མ་གཏོགས། ད་འདི་ཆ་གི་ཆེད་དུ་ཅིག་བླ་མ་ཟིག་དགག་པ་བརྗོད་འདོད་ད་དེའི་མི་གཤིས་གི་སྟེང་དམའ་འབེབས་ཏག་ཏག་གི་སྟེང་ནས་ད་གང་ཟག་རིམ་པ་བཞིན་དུ་མཛུབ་མོ་བཙུགས་འགྱོ་དགོས་ན་100%དེ་རེད་ཟེར་ན་མི་ཤེས། ད་སྤྱིར་ན་གྲྭ་བ་ཡིན་ན་རེད། གྲོང་བ་ཡིན་ན་རེད། ཐམས་ཅད་པོ་བོད་སྤྱི་ཁྱབ་ལ་འདང་བརྒྱབ་ས་བོའི་སྟེང་ནས་སྐད་ཆ་དེ་ཡིན་ན། དེའི་སྟེང་ནས་ཚང་མས་དེ་གུས་བཀུར་དང་དགའ་བསུ་དང་ལེན་དེ་ཅིག་དེ་ཡེད་རྒྱུ་དེ་འོས་རྒྱུ་ཟིག་ད་བབ་རྒྱུ་ཟིག་རེད་བསམ་གི་ཡོད། ང་རང་འདྲ་ཟིག་དེ་ཡིན་ན་དེ་ནམ་རྒྱུན་དུ་བསམ་གི་འདུག་གི། སྐད་ཆ་བཤད་དུས་ཐག་ཚོད་འདྲ་ཟེར་ན་ཕན་ཚུན་ཅིག་ཏུ་སྤྱིར་ན་ཡང་མྱི་གཤིས་བཙོག་པ་ཟིག་ཡིན་དུས་དེ་དེའི་ངོས་ནས་སྐད་ཆ་བཙོག་པ་ཁ་ནང་གི་ཚིག་རྩུབ་མོ་དེ་མོ་འབུད་ཀྱི་འགྱོ་རྒྱུ་ཟིག་རེད། ལྟ་ཚུལ་གི་སྟེང་ནས་ཡིན་ན་ལྟ་ཚུལ་100% མྱི་སུམ་ཅུ་བསམ་པ་སུམ་ཅུ་ཅན་པོ། མཛོ་སུམ་ཅུ་རྭ་ཅོ་60། བསམ་བློ་མི་གཅིག་སོ་སོ་སྐྱེ་ལུགས་མི་གཅིག་ཁ་ཁ་ཟིག་གི་ཟིག་བ། དེ་ཅན་པོའི་སྟེང་ནས་འདང་བརྒྱབ་འོང་དུས་ཐམས་ཅད་གཅིག་གྱུར་ཟིག་ཡོང་མི་ཐུབ་གི། ད་མ་ཐུབ་རུང་ད་ངོ་མས། ད་སྔ་ང་ཆ་གི་དེ་གི་ལས་ལུགས་འདྲ་ཟིག་ད་དེ་ཁྱེར་ཡོང་དང་གཅིག་ཡོང་ནས་བཟུང་སྟེ་ང་ཆ་འགལ་བ་ནས་འགལ་བ། ཉམས་པ་ནས་ཉམས་པ། རྒུད་པ་ནས་རྒུད་པ་མ་གཏོགས་བོད་གངས་ཅན་གི་བསྟན་སྲིད་འདི་ཡར་རྒྱས་འགྱོ་རྒྱུ་ཟིག་ད་བོད་གངས་ཅན་གི་མི་མང་འདི་དེ་གི་མཐུན་སྒྲིལ་ར་འགྱོ་རྒྱུ་དུས་ཚོད་ཟིག་དེ་མ་གི། དེ་རིང་འདི་དུས་ད་ནས་བཟུང་སྟེ་བསམ་པ་ཁ་ཚང་ངི་བསམ་རྒྱུ་དེ་ཁྱོད་བསམ་དོན་གོ་མ་བསམ་ན་མི་ཆོག་ཟེར་གྱི་དེ་ཁྲིམས་ཆད་པ་རྡོག་ཡི་ག་ཟིག་གི་སྟེང་ནས་འགྱོ་རྒྱུ་ཡོད་རྒྱུ་མ་རེད། ཁ་སང་དེ་རིང་འཛམ་གླིང་གི་འགྲོ་ལུགས་རེད། དེ་མོ་ཟིག་གི་སྟེང་ནས་ཨུ་ཚུགས་ཡེད་བསྡད་ནས་ན་ང་ཆ་གང་ལྟར་ཡང་འཛམ་གླིང་གི་དེ་ཡུལ་གྲུ་འདིའི་ཕྱོགས་གཅིག་ལ་ལུས་རྒྱུ་རེད་མ་གཏོགས་མི་འོ་དེ་འཛམ་གླིང་གི་མྱི་གྲལ་གི་སྟེང་ཅིག་དེ་འགྱོ་ཐུབ་ཀྱི་མ་རེད། དེ་ཡིན་དུས་སྲོལ་རྒྱུན་གི་དེ་ལྟ་བ་རྙིང་བ་རྒྱུན་འཛིན་ཡེད་ནོ་ཡིན་ན་རེད། དེང་རབས་ཀྱི་ལྟ་བ་གསར་བ་དེ་གསར་གཏོད་ཡེད་ནོ་ཡིན་ན་རེད། ཐམས་ཅད་པོ་མཐུན་སྒྲིལ་འདིའི་སྟེང་དུ་ན་དེ་གཟབ་གཟབ་ཟིག་དེ་མ་ཡེད་ན་དེ་ཅིག་དེ་རེད་གི་མ་གི། ཅིག་ཉན་གི་མ་གི། ཆི་ཟིག་རེད་ཟེར་ནས་ན་ད་དགོན་པའི་དགོན་བདག་གི་ངོས་ནས་འདྲ་ཟེར་ན་ངོ་མས་ཅིག་ཁོང་རྣམ་པ་ལྟ་བུའི་ཅིག་དེ་དགུང་ལོ་དེ་གི་ཅིག་ཚད་མཐོན་པོ་ཟིག་ཐོན་ཚར་ནི་ཡིན་ན་ཡང་ཅིག་དེ་བསྟན་པ་འདི་ལ་ཐུགས་སེམས་བཞེས་ནས་ད་རུང་བསྟན་པའི་དོན་དུ་འཇིག་རྟེན་གི་ཁམས་ལ་དེ་བཞུགས་ཡོད་ནོ། ཁོང་དང་ཁོང་ལྟ་བུ་ད་མང་བོ་ཟིག་དེ་ཕྱི་མ་ལ་གཤེགས་གི་སོང་ཚར་དྲི། ཡིན་ན་ང་ཅག་གི་ཅིག་དེ་དེའི་རྗེས་གི་དེ་ཡོང་ནི་དེ་མི་རབས་འདི་ཚོ་འདྲ་ཟིག་ཡིན་ན་ཆི་དགོས་ཟེར་ན། ཁ་རྩང་དེ་རིང་བླ་མ་དཀོན་མཆོག་གསུམ་གི་ཆོས་གྲྭ་ཟིག་བོད་གངས་ཅན་ན་ཡོད་ནོ། ཁ་རྩང་དེ་རིང་དེ་སངས་རྒྱས་གི་བསྟན་པའི་དེ་ཅིག་རོ་མ་ཅམ་ཟིག་ཡོད་རྒྱུ་ཁོང་རྣམ་པའི་བཀའ་དྲིན་གི་དེ་ཁ་རྩང་དེ་རིང་དེ་དར་ཡོང་ནི་ཟིག་ད་ཁ་རྩང་དེ་རིང་གནས་ཡོང་ནི་ཟིག་རེད་མ་གཏོགས། དེང་རབས་གི་མི་འདི་ཚོའི་བར་ན་དཔེར་ན་ཆུ་རྒྱུན་ཆད་ནི་འདྲ་ཟིག་ད་དེ་ཁོང་རྣམ་པའི་བཀའ་དྲིན་དག་ཅིག་བསྐྱངས་མ་གཏོགས་ན། ཁ་རྩང་དེ་རིང་དགོན་པའི་འདི་ན་ཅིག་ད་ཆུང་ས་ནས་ཟེར་དགོས་ན་འདྲ་གི། བཅའ་འབུད་རྡུང་གསུམ་གར་དབྱངས་ཐིག་གསུམ་འདི་ཙམ་གི་སྲོལ་ཡང་མེད། དེ་མ་ཡིན་པའི་འཆད་ཉན་གྱི་སྲོལ་ཡང་ཡོངས་སུ་རྫོགས་པ་ཐམས་ཅད་པོ་རྟག་ཆད་ཆད་པའི་རྫིང་བུ་བཞིན་དུ་དེ་ཆད་དེ་བསྡད་ཡོད་རྒྱུ་མིག་མཐོང་ལག་ཟིན་ཡིན་ན། ཁོང་དང་ཁོང་ལྟ་བུ་འདི་གི་རྣམ་པ་ཚང་མ་ཐམས་ཅད་པོ་ལ་སེམས་སྙིང་ཁོང་རུས་པའི་གཏིང་ནས་ཚང་མ་བོ་དེ་ཅིག་སེམས་གཏིང་ནས་དེ་བཀའ་དྲིན་ཆེ་ཞུ་ས་ཟིག་དེ་རེད་བསམ་གི། ཆི་ཟིག་རེད་ཟེར་ན། ང་ཅག་གི་བོད་བརྒྱུད་ནང་བསྟན་ཆོས་ལུགས་འདི་ཨ་ཕའི་ཁ་ཕོ་གཙང་བཞིན་ཟེར་གྱི་བཟོ་བ་དེ་ཅན་པོ་མ་ཡིན་པའི་སྟེང་ནས་ཁ་རྩང་དེ་རིང་འཛམ་གླིང་གི་མང་བོ་ཟིག་གི་ཆོས་གཞུང་རང་གི་སྟེང་ནས་བཟླས་ནས། བོད་བརྒྱུད་ནང་བསྟན་ཆོས་ལུགས་རང་གི་ངོ་གདོང་གི་སྟེང་ནས་བསམ་བློ་བཏང་ན་ད་ཅིག་གང་རེད་དེ། བོད་གི་ཅིག་སྐྱབས་མགོན་རྒྱལ་བ་མན་ཆོད་ཐམས་ཅད་པོ་འཛམ་གླིང་གི་ཅིག་ཞི་བདེ་གི་རྟགས་མ་རབ་དང་རིམ་པ་འདྲ་དང་མི་འདྲ་མང་བོ་ཟིག་ཐོབ་གི་འདུག་རྒྱུ་འདི་སུའི་ཁྱད་ཆོས་རེད་དེ། གཙོ་བོ་བོད་བརྒྱུད་ནང་བསྟན་ཆོས་ལུགས་འདིའི་གཟི་བརྗིད། འདིའི་འཕྲིན་ལས་འདི་འཛམ་གླིང་གོ་ལ་ཟླུམ་པོའི་སྟེང་དུ་འཕྲིན་ལས་ཀྱི་ཉི་འོད་དུ་དེ་ཁྱབ་སོང་ནས་ན་གི། དེ་འཛིན་སྐྱོང་བྱེད་ནི་གང་ཟག་དེ་ལ་དགའ་བསུ་དང་། དེ་འཛིན་སྐྱོང་བྱེད་ནི་གང་ཟག་ལ་དེ་ཅིག་བཟང་རྟགས་འདི་ཚོ་དེ་འབུལ་གི་བསྡད་ནི་རེད་མ་གཏོགས། དེ་མ་ཡིན་པའི་བོད་བརྒྱུད་ནང་བསྟན་ཆོས་ལུགས་ཀྱི་གཟི་བརྗིད་མ་ཡིན་པའི་གང་ཟག་སྒེར་ན་ཧ་ཟེར་ད་ན་ཁྱད་ཆོས་ཟེར་གྱི་ཟིག་སུ་ཡིན་རུང་ད་དེ་ཡོད་ཀྱི་མ་རེད་ནི། དེ་ཡིན་དུས་བོད་བརྒྱུད་ནང་བསྟན་ཆོས་ལུགས་འདི་དེ་ང་ཅག་ག་ཅིག་དེ་ཡིད་བཞིན་གྱི་ནོར་བུ་ལྟ་བུ་འདི་ཅིག་བོར་མི་ཉན་གྱི་ཟིག་ད་ནི་འདི་དེ་འདི་ན་གཞན་ལག་ཤོར་མི་ཉན་གྱི། འོ་དེ་མོ་ཟིག་དེ་ཡིན་དུས་དེ་འདི་ཅིག་ད་རུང་ཅུང་ཟད་ཅིག་དེ་མེ་རོ་ཙམ་ཟིག་ད་རུང་ཅིག་དེ་མ་ཤི་ནས་ཅིག་དེ་སྲོག་རྩ་མ་ཆད་ཙམ་ཟིག་ཡོད་རྒྱུ་ཁོང་རྣམ་པའི་དེ་བཀའ་དྲིན་ཡིན་ན། ཁོང་རྣམ་པ་ལ་སེམས་བསམ་པའི་སྟེང་ནས་ཅིག་དེ་ངོ་མ་ཅིག་དེ་དགའ་བསུ་དང་བཀའ་དྲིན་ཆེ་ཞུ་དགོས་ས་ཟིག་དེ་རེད་བསམ་གི། དེ་དེ་གཅིག་རེད། རེད། ད་ནི་ཅིག་དགོན་བདག་རྣམ་པའི་ངོས་ནས་བསམ་བློ་བཏང་ནས་ཡིན་ན་ཅིག་དེ་མ་རེད་ས་ཟིག་ད་དེ་མ་འདང་ས་ཟིག་མང་བོ་ཟིག་ཡོད་གོ། སྤྱིར་ན་ཡང་ང་རང་གི་བསམ་ན་ཚོགས་འདུ་འདིའི་སྟེང་གི་ཁ་ཕྱོགས་དེ་དང་ཚོགས་འདུ་འདིའི་སྟེང་གི་གླེང་རྒྱུ་དེ་ཅིག་ཁྱོད་དགའ་ང་དགའ། ཅིག་བསྟོད་དབྱངས་ཏག་ཏག་འཐེན་གི་འདུག་རྒྱུ། ཁྱོད་བཟང་ང་འཇིག་ཅན་པོ་དེ་མོ་ཏག་ཏག་མ་ཡིན་པས། ད་ང་ཅག་གི་དེ་རེད་དོ་ཚ། ང་ཅག་གི་དེ་བོད་གི་བསྟན་སྲིད་གཉིས་ཆར་གི་སྟེང་ནས་བོད་གི་ཅིག་དེ་འདི་ན་ང་ཅག་གི་ཅིག་ཕ་མེས་ཡང་མེས་ནས་བཟུང་སྟེ་ཅིག་དཔའ་ཡི་ཡོད་ནི། ཅིག་དེ་དོན་ཐོན་ཡོད་ནི་ཡོད་རེད། ད་ཅི་ད་རེད། དེ་ངོ་མས་བཤད་ནས་ན་དེ་ང་ཅག་ག་གཅིག་གི་གཅིག་ག་དེ་ང་ཅག་ག་ཐུན་མོང་ཟིག་ཡིན་ཙིག་ཟེར་གི་འདུག་རྒྱུ་ཟིག་མ་རེད། ཅིག་བུ་བཟང་ངན་ཟིག་ཡིན། བུ་བཟང་ངན་སྡེ་བའི་ཁ་ཅན་པོ། འབབ་ཆེ་ཆུང་ད་ལེན་སྐབས་ཅན་པོ། དེ་མོ་གི་སྟེང་ནས་རྒྱ་མ་གཞན་གི་ཚ་གྱི་རེད་མ་གཏོགས། ང་ཅག་ག་ང་ཅག་རྒྱ་མ་ཚ་དེ་ང་ཅག་ག་མཐོན་པོ་ཟིག་ཡིན་ཟེར་ད་ནི་མི་ཡོང་གི། དེ་རིང་འདིའི་ཚོགས་འདུ་འདིའི་སྟེང་ནས་ར་ཟིག་གཙོ་བོ་ང་ཅག་གི་སྐྱོན་ཆ་གང་ན་ཡོད། དེ་རང་གཞན་ཚང་མས་སྐྱོན་ཆ་འདི་སྔོག་འདོན་ཐེར་འདོན་ཟིག་དེ་ཡེད་ད་ན། སྐྱོན་ལ་སྐྱོན་འདི་ངོ་ཤེས་ནས་བཟུང་སྟེ་སྐྱོན་འདི་རིམ་གྱིས་སྤང་རྒྱུ་དངོས་པོའི་ཆོས་ཉིད་རེད་ཟེར། ལུགས་ཀྱི་གཏམ་རྒྱུད་འདི་ཚོའི་ནང་ན་གསུངས་པ་ལྟར་དུ་རེད། སྐྱོན་ལ་སྐྱོན་འདི་མ་ཤེས་ང་ཅག་ག་བཟང་བོ་ཟིག་རེད། ཅིག་གཞན་པ་ཟིག་གི་ད་ཅིག་དགོན་པའི་ཅིག་ཁི་ཅིག་ཉན་མ་གི། དགོན་བདག་གི་རེད་གི་མ་གི་ཟེར་ཁྱེར་འོང་དུས་དེ། ད་དེའི་སྟེང་ཅང་དེ་ཁྱོད་ཅང་དེ་ལྟ་ལོག་པ་རེད། དམ་ཉམས་རེད། ཅིག་རེད་མིག་རེད་ཟེར་ཅང་མི་ཤེས་གི་སྟེང་ཅང་གཏན་འབེབས་འདྲ་དང་མི་འདྲ་རབ་དང་རིམ་པ་མང་ཟིག་ཡེ་གི་འདུག་རྒྱུ་དེ། ཅིག་ངོ་མས་ཅིག་སྲོལ་རྒྱུན་དེ་འཛིན་ནོ་ཡིན་ན་རེད། དེ་ཅིག་དེ་རིགས་ཅིག་དེ་དམའ་འབེབས་ཡེ་དེ་གི་འདུག་ནི་ཅིག་དེ་ཚོའི་ཕྱོགས་གི་དེ་སྐྱོན་རེད། མྱི་རང་འདྲ་ཟིག་ན་དེའི་ཕྱོགས་དེ་ན་ཡོད། ཀླད་པ་རྙིང་ང་ཟིག་དེ་ཀླད་རྙིང་ཅང་དེ་ཀླད་པ་ལ་བསྒྱུར་བཅོས་བདེ་གི་ཡེད་མི་དོ་ནི། ཅིག་དེ་དེ་འཕྲོ་མྱི་གཤིས་བཙོག་ག་དེ་མོ་ཟིག་ཡིན་ད། ད་ཆི་བསམ་གི་ཡོད་ཟེར་ནི་ཡིན་ན། དེའི་ད་ནས་བཟུང་སྟེ་ད་ཅིག་དེ་རྒྱུད་ཚོད་ངོས་ཟིན་ཟེར་རྒྱུ་དེ་དཀའ་མོ་རེད། ད་གང་ལྟར་ང་ད་ལྟ་ཞུས་ནི་འདྲ་ཟིག་རེད། ཁོང་རྣམ་པས་ཡང་ཅིག་བོད་གི་བསྟན་སྲིད་ལ་འདང་བརྒྱབ་པའི་སྐད་ཆ་དེ་བརྒྱ་ཆ་100་གི་ནང་ནས་བརྒྱ་ཆ་99། དེ་མོ་ཟིག་དེ་ཁ་རྩང་དེ་རིང་ཅིག་འདི་ན་འདྲ་དང་མི་འདྲ་མང་བོ་བཤད་གི་འདུག་ནི་བོ་དེ་ཚོ་ཡང་དེ་གི་རེད་ནི། དེ་རིང་འདི་དེ་ཕྱོགས་ནས་དམའ་འབེབས་རྒྱུ་ལུགས་ཡེད་ཀྱི་མ་གི། དེ་རིང་ནི་ལྟ་ཚུལ་མ་འདྲ་བའི་སྟེང་ནས་རང་གི་ཅིག་དེ་གི་འཛིན་རྒྱུའི་གྲུབ་མཐའ་ཟེར་དགོས་ན། རང་གི་ལྟ་ཚུལ་གི་སྟེང་ན་སྒྲུབ་བྱེད་གི་ལུང་ཆི་ཟིག་ག་གི། རིགས་པ་ཆི་ཟིག་ག་གི། ཕ་རོལ་པོ་ཀླད་དེ་བཞག་གུས་བཀུར་ཡེད། འོ་དེ་ཕྱག་འཚལ་དགོས་ན་ངོ་མས་དེ་གི་འཚལ་ས། དེའི་སྟེང་ནས་རང་གི་དེ་གི་གྲུབ་མཐའ་དེ་ཟིན་ན་མ་ཟིན། རང་གི་ལྟ་ཚུལ་དེ་འཛིན་ན་མ་ཟིན་ན་དེའི་སྟེང་ནས་ཡེད་ཀྱི་མ་གཏོགས། ད་ཁ་རྩང་དེ་རིང་དེ་གི་འཛམ་གླིང་གི་འགྲོ་ཕྱོགས་དེ་གཅིག་གི་སྟེང་ནས་འགྱོ་བོ་དེ་ང་ཅག་གི་དམའ་འབེབས་རྒྱུ་ལུགས་ཏག་ཏག་ད་གཅིག་གི་གཅིག་གི་སྟེང་གཅིག་དམ་ཉམས་རེད་ཟེར། གཅིག་ཀླད་རྙིང་རེད་ཟེར། དེ་མོ་ཏག་ཏག་ཟེར་གི་བསྡད་ནི་གི་ང་ཅག་གི་དེ་གི་ཅིག་འདི་ན་མཐུན་སྒྲིལ་གི་སྟེང་ནས་འདྲ་ཟེར་ན་འགལ་བ་ཆེ་བོ་ཟིག་ཡོང་རྒྱུ་ཟིག་ད་བོད་གི་བསྟན་སྲིད་འདི་ཅིག་དེ་གི་ཉམས་གི་ད་མར་འགྱོ་རྒྱུ་ཟིག་མ་གཏོགས་ཡར་འགྱོ་རྒྱུ་ཟིག་མ་གི། དེ་རིགས་ཡིན་ན་དེ་གི་དགོན་པའི་དགོན་བདག་གི་བསམ་བློ་བཏང་ནས་ན་ཅིག་ངོ་མས་ཁ་རྩང་ཁོང་རྣམ་པས་ཅིག་གསུང་མཛད་ཡང་མང་བོ་ཡེད་ད། ད་སྐབས་འདང་བརྒྱབ་འོང་ན་དགོན་པ་རང་རང་སོ་སོའི་ས་དེ་ན་དགོན་པའི་ཅིག་གྲྭ་བའི་སྤུས་ཀ་དེ་ཆི་མོ་འདྲ་ཟིག་ཡིན། ཁོང་གིས་གསུངས་ནི་འདྲ་ཟིག་རེད། སངས་རྒྱས་ཀྱི་བསྟན་པ་ལ་གཉིས་མ་གཏོགས་མེད་གི། ལུང་གི་བསྟན་པ་དང་རྟོགས་པའི་བསྟན་པ། དེ་རིགས་ན་ཁྱེད་ཀྱི་དགོན་པའི་གྲྭ་བ་འདི་ཚོས་ལུང་གི་བསྟན་པ་འཛིན་གི་ཡོད་དེ་རྟོགས་པའི་བསྟན་པ་འཛིན་གི་ཡོད། འོ་ལུང་རྟོགས་ཀྱི་བསྟན་པ་འཛིན་ནི་ཟིག་དེ་མ་ཡིན་ནས་བཟུང་སྟེ། ད་གང་ལྟར་ཡང་མདོར་ན་འདི་ང་ཅག་གི་གོན་རྒྱུ་རྒྱལ་བ་གོན་རྒྱུ་དེ་བཅོམ་ལྡན་འདས་ཀྱི་ཅིག་རྗེས་འཇུག་གི་རྟགས་ཙམ་ཟིག་བཟུང་ནི་རེད། ད་རྟགས་ཙམ་འདི་འདིའི་བསྟན་པ་ཅན་པོ་དེ་འཛིན་གི་ཡོད་ནི་འདྲ་ཡིན་ན་མ་གཏོགས། དེ་ལས་གཞན་པའི་དེ་སངས་རྒྱས་ཀྱི་བསྟན་པ་འཛིན་ནི་ཟིག་མ་རེད། དེ་རིང་འདི་དེའི་ནོར་འཁྲུལ་ཟེར་དགོས་འདྲ། དེའི་ནག་ཉེས་དེ་ཧུག་དེ་ཚོ་ན་སུ་རེད་ཟེར་ནས་ན། འོ་དེ་དགོན་པའི་དགོན་བདག་རེད་ཟེར། ད་ལབ་ཞིག་གི་ཟེར་གི། ཁ་རྩང་དེ་རིང་ཅིག་དེ་གྲྭ་བ་ཆ་ག་སྤྱི་ཁྱབ་ལ་སྨད་པ་བརྒྱབ་པའི་ཁྱེར་འོང་དུས་དེ་ད་དེ་མི་ཉན་གི་ཟེར། དེ་ངོ་མས་ཕྱོགས་གཅིག་ནས་བསམ་བློ་བཏང་ན་དེ་གི་དེ་རིགས་སྨད་པ་རྒྱག་ནི་ཁུར་གི་ཡང་ནི་འཕགས་པའི་དགེ་འདུན་པ་སྤྱི་ལ་སྐུར་འདེབས་ཡེད་ན་ཧ་ལས་པའི་ཅིག་ཉེས་པ་ཚབས་ཆེན་ཡིན་རྒྱུ་རེད་བསམ་གི། རང་འདྲ་ཟིག་ན། ད་རེད། ད་ནི་ཅིག་ང་ཅག་གི་གྲྭ་བ་ཆ་གི་གྲྭ་བ་གཅིག་གི་ལས་ལུགས་གི་མ་ཉན། ཁྱེད་ཅག་གི་གྲྭ་བ་ཆ་གི་མ་ཉན་ཟིག་ཟེར་འོང་ན་ང་ཅག་གི་ཧྲོ་ཆུ་ཁུ་དེ་མེད་ནི་འདྲ་ཟིག་རེད་བསམ་གི། དྲང་མོ་བཤད་ན། ཆི་ཟིག་རེད་ཟེར་ན། ང་ཅག་གི་གྲྭ་བ་འདི་ན་ཁ་རྩང་ཁོང་རྣམ་པས་གསུངས་ནི་འདྲ་ཟིག་རེད། བརྗེ་བ་གསུམ་དེ་དེ་གི་བརྗེ་ཚར་ནི་ཏག་ཏག་རེད། ཁ་ཕྱོགས་གཅིག་དང་དམིགས་ཡུལ་གཅིག་གི་སྟེང་འགྱོ་ཡོད་ནི་ཏག་ཏག་རེད། དེ་རིགས་ན་དཔེར་ན་ཁྱིམ་ཚང་གཅིག་གི་ནང་གི་མྱི་གཅིག་གི་ནག་ཉེས་བཟོས་ཡོད་ན། ཁྱིམ་ཚང་གཅིག་པོ་དེ་དེ་ཕྱག་བཀོད་པ་ཡིས་ཁྱིམ་ཚང་གཅིག་པོའི་སྟེང་ནག་ཉེས་དེ་དེད་ཀྱི་རེད་མ་གཏོགས་མྱི་གཅིག་གི་སྟེང་དེད་ཀྱི་མ་རེད། ཚོ་བ་གཅིག་གི་ནང་གི་མྱི་ནག་ཉེས་ཅན་གཅིག་གི་ལས་ཀ་ཟིག་ལས་ན། ད་ཚོ་བའི་ནག་ཉེས་ཡིན་གྱི་ཅང་པོའི་སྟེང་ནས་དེ་ཚོ་བའི་མགོ་བླངས་ད་དེ་ཁྱོད་ནི་ཕྱག་བཀོད་པ་ཡེད་དགོས་རྒྱུ་དེ་འཇིག་རྟེན་གྱི་འགྲོ་ལུགས་ཟིག་རེད། དེ་རིང་ན་ང་ཅག་གི་དཔེར་ན་གསར་མ་ཡིན་ན་རེད། རྙིང་མ་ཡིན་ན་རེད། གྲྭ་བའི་ནང་གྲྭ་ཆས་ལས་གོན་ད་དེ་ཁྱེད་འོང་ནི་ཅིག་ལས་ཀ་འདྲ་དང་མི་འདྲ་རབ་དང་རིམ་པ་མང་ཟིག་དེ་ལས་གོ་དེ། དེ་རིང་འདི་དེ་ཁྱེད་རྣམ་པས་ཧ་གོ་དགོས། དེ་འདི་གང་ཟག་སྒེར་གྱི་སྟེང་ནས་འདིའི་ལས་ཀ་འདི་བཙོག་པ་ཟིག་རེད་ཟེར། གང་ཟག་མྱི་གཅིག་ལ་ཡང་མཛུབ་མོ་བཙུགས་དགོས་ན་མྱི་རང་འདྲ་ཟིག་དེ་ན་ཅིག་བཙུགས་མི་དོ་མི་ཕོད། དེ་ཆི་ག་རེད་ཟེར་ན། བཅོམ་ལྡན་འདས་ང་དང་ང་འདྲ་བ་མ་གཏོགས་གང་ཟག་གི་ཚོད་གང་ཟག་གིས་མི་ཟིན་ཟེར་གྱི་དེ་རེད། རེད། ད་ནི་ང་ཅག་གིས་བསྟན་པ་ཟིག་བསྐྱང་དགོས་ན་ཟེར། ད་ལྟ་ཁོང་གིས་གསུངས་འདྲ་ཟིག་བསྟན་པའི་གཞི་མ་དང་བསྟན་པའི་སྙིང་བོ། འོ་དེ་འདི་གཅིག་སྐྱོང་དགོས་ན་ནང་རྐྱེན་བསྟན་པའི་གཞི་མ། འོ་དེ་འདུལ་བ་རེད་དེ། བཅོམ་ལྡན་འདས་ཀྱིས་འདུལ་ལུང་གི་ནང་ན་ཆི་གསུངས་ཡོད་ནི་ནང་ཆ་རབ་ཏུ་བྱུང་བ་ཆ་གིས་དེ་ཡེད་དགོས། དེ་འཕྲོ་ད་འདི་ན་ཅིག་དེ་ཡུམ་ཆེན་ཆ་གི་འདྲ་ཟིག་ཡིན་ན་དེ་གོས་དཀར་ལྕང་ལོའི་སྡེ་ཟེར་གྱི་དེ་ཆི་མོ་ཟིག་རེད། ཚང་མས་ཐུགས་འདང་རྒྱག་དགོས་ཀྱི་ཟིག་རེད། ད་གི་ཆི་ཟིག་རེད་ཟེར་ན། ཁ་རྩང་དེ་རིང་ཅིག་རབ་ཏུ་བྱུང་བ་རེད་ཟེར་གོ་ན། ངུར་ཚོ་འདྲ་འདྲ་རྒྱུད་ན་ངེས་འབྱུང་གི་བསམ་པས་ཀུན་ནས་མ་བསླངས་པའི་ད་ཅིག་དེ་ཅིག་དེ་ངན་བརྗོད་དང་བཙོག་བརྗོད་ན་གཡག་སྡོམ་ཙམ་ཟིག་ཟེར། གཡག་སྡོམ་ཟེར་ན་ཆི་ཟེར་འགྲོ་ཟེར་ན། ད་འདི་ན་མང་ཚོགས་དེ་གྲོང་བའི་ཕྱོགས་ནས་འདྲ་ཟེར་ན་མི་གོ་ན། ད་དོན་གི་ངེས་འབྱུང་གི་བསམ་པས་ཀུན་ནས་མ་བསླངས་པའི་རང་ད་ཅིག་རྩ་བཞི་ཆ་ལྔ་སྲུང་བའི་བསྡད་ནི་ཙམ་ཟིག་རེད། རང་གི་རྒྱུད་ན་ཡོད་རྒྱུ་ཡིན་ན་ངོ་མ་བཤད་ན་གཡག་སྡོམ་ཙམ་ཟིག་ཡིན། ཁྱེད་རྣམ་པ་འཕགས་པའི་དགེ་འདུན་པ་ཐམས་ཅད་པོ་དབུ་སྐོར་རྫུན་ཞིག་དེ་བཤད་རུང་ནི་ཡང་མ་ཅི་ག་མེད། དེ་མོ་ཟིག་མ་གཏོགས། དེ་རིང་འདི་རང་འདྲ་འདྲའི་ཅིག་དེ་ཧར་ར་བལྟས་ན་ཅིག་རབ་ཏུ་བྱུང་བའི་ཅིག་ཚུགས་ཀ་འདྲ་ཟིག་ག་བཟུང་ཡོད་ནི། དོན་གི་སྟེང་ནས་ངེས་འབྱུང་གི་བསམ་པས་ཀུན་ནས་བསླངས་པའི་དེ་ཉེས་སྤྱོད་སྡོམ་པའི་ཚུལ་ཁྲིམས་རྒྱུད་ལ་མེད་ཚེ།